ཁྱོད་ལུ་རྒྱབ་སྐྱོར་ཕུལ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཡོངས་འབྲེལ་གྱི་ཐོག་ལས་རྩུབ་སྤྱོད་མྱོང་སྟེ་ཡོད་མི་གི་ད་ཨ་ལུ་འདི་ཚུ་ལུ་འབད་བ་ཅིན་ད་ཁྱོད་ར་རྐྱངམ་ཅིག་མེན། ཏེ་ཁྱོད་ར་གི་རང་གི་ཕམ་དང་གཅིག་ཁར་ལུ་ཏེ་ཁ་སླབ་ནི་འདི་ཁག་ཆེ། ཏེ་དེ་ལས་ད་གཞན་མི་ད་རང་གི་རྒས་ཤོས་འབད་རུང་རང་གི་བློ་གཏད་པའི་གི་མི་ལས་ཏེ་ཆ་རོགས་འཚོལ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཕམ་ལུ་འབད་བ་ཅིན་ད་རང་གི་ཨ་ལུ་འདི་ད་དུས་རྟག་པར་རྒྱུན་དུ་ཡོངས་འབྲེལ་གྱི་ཐོག་ལས་ག་ཅི་ར་བལྟ་དོ་ག་ག་ཅི་ར་འབད་དོ་ག་ཨ་ནི་ད་ལྟ་རྟོག་འབད་དགོཔ་འདི་ཧ་ཅང་གི་ར་གལ་ཆེ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་རིས་ནཱ་བྱོན་པ་མ་ཚད་ཏེ་དེ་དང་འབྲེལ་བའི་གི་གནད་དོན་ཚུ་ཏེ་མ་བཏུབ་བཏུབ་སྦེ་གསུངས་སྦེ་འབདཝ་ད་ལུ་ད་ང་བཅས་ར་ག་ར་གིས་གསན་གཟིགས་སྦེ་འབད་ཞིནམ་ད་ཏེ་ནཱ་ལས་ཕར་ད་ང་བཅས་ར་ཡོངས་འབྲེལ་གྱི་རྩུབ་སྤྱོད་འདི་ཏེ་རྩ་མེད་ར་བཏང་ཚུགས་པའི་གི་ཏེ་རེ་བ་འདི་ད་རིས་ལས་རིམ་ཕུལ་བའི་གི་ཤུལ་བཞག་ཅིག་སྦེ་མནོ་བསམ་དེ་སྦེ་བཏངམ་ཨིན་ཟེར་ཞུ་ནི། ལགས། ད་ང་བཅས་ར་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ཏེ་འབད་བ་ཤུལ་དགོ་པས། ཉན་པ་ལུ་སེམས་ཁར་བཞག་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ཡོངས་འབྲེལ་ལས་བརྟེན་པའི་གི་རྩུབ་སྤྱོད་འདི་བྱུང་དཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ག་དེ་སྦེ་འཚོལ་དགོཔ་ཨིན་ན་ཟེར་ཨ་ནི་འདི་ཐུགས་ཁར་ངེས་དགོཔ་འདི་ཁག་ཆེ་བའི་ཁར་ལུ་གལ་ཆེ་ཤོས་འདི་ར་འདི་ནང་མ་འཛུལ་བར་སྡོད་ནི་གི་དོན་ལུ་ང་ག་ཅི་འབད་དགོཔ་འདུག་ག་ཟེར། ང་ཟེར་བའི་སྒང་ལས་ཨ་ལུ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཕམ་ཟེརཝ་ད་ཕམ་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག། ཆ་རོགས་ཟེར་བ་ཅིན་ཆ་རོགས་ང་ར་ཁ་ཐུག་ལས་ག་ཅི་འབད་དགོཔ་འདུག་ག་ཟེར། ད་ཨ་ནི་འདི་ཡར་སོངམ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་ག་ཡང་མི་དགོ། རྩུབ་སྤྱོད་ལས་བརྟེན་པའི་དཀའ་ངལ་འདི་ག་ཡང་མི་དགོ། མ་དགོ་ཞིནམ་ལས་མ་དགོ་ཤེས་བཞིན་དུ་ཨ་ཕི་ནང་གི་ས་གོ་ནང་མ་འཛུལ། འཛུལ་ས་དེ་འབད་ས་ཅིག་རུང་དེ་ནང་ལས་ཐོན་ནི་གི་ཐབས་ལམ་འདི་ཚུ་སྒྲིག་འདྲཝ་ཅིག་འབད་བ་ཅིན་རང་གི་བུ་གཞི་འདི་རང་གི་སྡུག་བསྔལ་ཅིག་ལུ་མ་འགྱུར་བ་ཞིནམ་ལས་རང་གི་བུ་གཞི་འདི་རང་གི་ནོར་བུའི་ནང་ལས་གོ་ཆོད་པའི་གི་ནོར་བུ་ཅིག་སྦེ་ར་ལུས་ནི་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མནོ་བསམ་གཅིག་ཁར་བཏང་འབད་ཞིནམ་ད་ལུ་འཛམ་གླིང་ལག་པའི་པར་རིས་བུ་ཨིན་པས། དེ་འབདཝ་ད་སྡུག་བསྔལ་འདི་རང་གི་པར་རིས་བུ་ལུ་མ་བཟུང་བར་ཞིནམ་ད་ལུ་ཨ་ནི་འཛམ་གླིང་ལག་པའི་པར་རིས་བུ་ཚུད་མི་འདི་ནང་ལས་ལེགས་པའི་གི་ཆ་ཡོན་ཏན་འདི་ཚུ་ལེན་ཏེ་གིས་སྦེ་མཐའ་མཇུག་ང་བཅས་རའི་རྒྱལ་ཁབ་འདི་ཡོངས་འབྲེལ་དར་ཁྱབ་ཆེ་ཏོག་ཏོ་ཡོད། དེ་འབདཝ་ད་འདི་ལས་བརྟེན་པའི་གི་དཀའ་ངལ་མེད་ཟེར་གཞན་ལུ་ངོམ་བཏུབ་པའི་གི་རྒྱལ་ཁབ་ཅིག་དང་གཞན་ལུ་ཕན་ཐོགས་ཚུགས་པའི་གི་ན་གཞོན་ཅིག་སྦེ་བཟོ་གེ། ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལས་རིམ་གོང་འཕེལ་ལས་ཁུངས་ནང་ལུ་མདོ་ཆེན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་གློག་འཕྲིན་ཁ་བྱང་tsering.d@rspnbhutan.org ནང་ལུ་བཙུགས་གནང་ཟེར་ཨིན་མས། དེའི་སྐོར་ལས་ཁ་གསལ་དང་ཁ་གསལ་གན་ཡིག་ཚུ་ཡོངས་འབྲེལ་འཆར་སྒོ་www.rspnbhutan.org ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་322-0056དང་326-1300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐལ་སྐྱིད་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་མར་ཕབ་སྦེ་བཙོང་ནི་ཨིནམ་ལས་མཇལ་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཁྱེད་ནང་ དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་བསྒྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་བསྒྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ནའི་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་གྲུབ་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་སོ་ནམ་གྱི་ཐོན་སྐྱེད་གོང་འཕེལ་དང་ཚོང་འབྲེལ་ཡར་རྒྱས་གཏང་ཐབས་ཀྱི་དོན་ལུ་ཏེ་སོ་ནམ་ལྷན་ཁག་གི་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་རྒྱང་བསྒྲགས་ཞུ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་དེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀུ་ཝེཊ་གི་མི་དབང་སྐུ་འཁོར་ཚུ་དང་གཞུང་གི་འགོ་དཔོན་ཚུ་དང་ཕྱག་གནང་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་ཝིཌ་19འདི་གིས་ཏེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དམར་ལྗང་གི་སྨན་ཁབ་ལས་རིམ་གུ་ལུ་ཐོ་ཕོག་ཅི་ཟེར་ཨིན་མས། འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཡུ་རོབ་ལས་ཕར་གྱི་རྐང་རྩེད་སྡེ་ཚན་ཚུ་ནང་རྩེད་ནི་གི་ལཱ་ཁག་ཚུ་སྒྲིག་དོ་ཡོདཔ་སྦེ་བཤད་ཅི། གནས་ཚུལ་ཁ་གསལ་དེ་ཞུ་གེ། ད་ས་དྲོ་པ་ཀུ་ཝེཊ་གི་བློན་ཆེན་ཤེག་ཨ་མད་ནཱ་ཝཱཕ་ཨལ་ཨ་མད་ཨལ་ཇཱ་བིར་ཨལ་སཱ་བ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ནུག། མི་དབང་མངའ་བདག་རིན་པོ་ཆེ་ཀུ་ཝེཊ་ལུ་ཉིན་གྲངས་གསུམ་གྱི་གཟིགས་སྐོར་བྱོན་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ཕཱནཌ་གི་ཁྲི་འཛིན་ཡང་ཨིན་མི་ཏེ་ཀུ་ཝེཊ་གི་ཕྱི་འབྲེལ་བློན་པོ་ཤེག་སཱ་ལིམ་ཨབ་དུ་ལ་ཨལ་ཇཱ་བིར་ཨལ་སཱ་བ་ལུ་ཡང་ཏེ་མཇལ་འཕྲད་གནང་ནུག། དེ་ལས་ཉིན་མ་ཁམས་ཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་གི་བློན་ཆེན་བགྲེསཔ་ཤེག་ནཱ་སིར་མོ་ཧམ་མད་ཨལ་ཨ་མད་ཨལ་སཱ་བ་དང་ཕྱག་གནང་ནུག། ད་རུང་མི་དབང་མངའ་བདག་མཆོག་གིས་ཏེ་ཤེག་ཧུ་ས་སཱ་བ་ཨལ་སཱ་ལིམ་ཨལ་སཱ་བ་དང་ཞིང་གཤགས་ཤེག་ནཱ་སིར་སཱ་བ་ཨལ་ཨ་མད་ཨལ་ཇཱ་བིར་ཨལ་སཱ་བ་གི་སྐུ་འཁོར་ཚུ་དང་ཕྱག་གནང་ནུག། ཏེ་ཕྱི་རུ་ཁམས་ཅིག་ལས་མི་དབང་མཆོག་གིས་ཀུ་ཝེཊ་ལུ་ལཱ་འབད་མི་དང་དཔེ་ཆ་ལྟ་སྟེ་ཡོད་མི་འབྲུགཔ་ཚུ་དང་གཅིག་ཁར་ཕྱག་གནང་ནི་མས། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཏེ་ནད་ཡམས་ཀོ་ཝིཌ་19འདི་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དམར་ལྗང་གི་སྨན་ཁབ་ལས་རིམ་གུ་ལུ་ཐོ་ཕོག་ཅི་ཟེར་ཨིན་མས། ཏེ་ཨིན་རུང་གསོ་བའི་ལྷན་ཁག་གིས་འབད་བ་ཅིན་འབྲུག་ལུ་ཐོ་དེ་ཅིག་ར་མ་ཕོག་ཟེར་ཨིནམ་ད་དེ་ཡང་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་ཁག་མང་རབས་ཅིག་འབད་དེ་ཡོད་རུང་ཏེ་སྨན་ཁབ་ཀྱི་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྡོད་ནི་དེ་གིས་ཨིན་ཟེར་བཤད་ཅི། ཁ་ཙ་ཁ་ཉིནམ་ཅིག་ཁར་འཛམ་གླིང་གསོ་བའི་ཚོགས་པ་གིས་ལུང་ཕྱོགས་ནང་གི་རྒྱལ་ཁབ་ཚུ་ལུ་དམར་ལྗང་དཀའ་ངལ་སེལ་ནིའི་ཐབས་ཤེས་ཚུ་ག་དེ་མགྱོགས་མགྱོགས་སྟོན་དགོཔ་སྦེ་ཨུ་ཚུགས་བསྐྱེད་ནུག། ཏེ་ནད་ཡམས་འདི་གིས་འབདཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨ་ལུ་ས་ཡ་དགུ་མ་ལངམ་ཅིག་ལུ་དམར་ལྗང་གི་སྨན་ཁབ་ཚུ་ཐོབ་མ་ཚུགས་པས་ཟེར་ཨིན་མས། དམར་ལྗང་འདི་གཅིག་ལས་གཅིག་ལུ་འགྱུར་བ་སྦེ་འབུ་བའི་ནད་གཞི་ཅིག་ཨིནམ་ད་ནད་གཞི་འདི་བཀག་ནི་གི་དོན་ལུ་ཉེན་སྲུང་དང་ལྡན་པའི་སྨན་ཁབ་ཡོད་དེ་ར་འབད་རུང་འཛམ་གླིང་ནང་ལུ་ཨ་ལུ་ཚུ་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་ནད་གཞི་དམར་ལྗང་འདི་ཨིན་མས། འབྲུག་ལུ་འབད་བ་ཅིན་དམར་ལྗང་བཀག་ནིའི་སྨན་ཁབ་འདི་ཨ་ལུ་ཚུ་གི་སྨན་ཁབ་ལས་རིམ་དང་འབྲེལ་ཐེངས་གཉིས་སྦེ་རྐྱབ་དོ་ཡོདཔ་ཨིན། ལོག་ཌའུན་ཡོད་དེ་འབད་རུང་ང་བཅས་ཀྱིས་སྨོ་ལགས་ཏེ་ཁབ་འདི་རྐྱབ་རྐྱབ་ས་རང་དེ་ཅིག་ཟེར་ཞུ་ནི། ད་ག་དེ་སྦེ་རྐྱབ་ཅི་ཟེར་བ་ཅིན་ད་དུས་ཅི་གི་ད་ཟླཝ་ནང་ཁབ་རྐྱབ་དགོཔ་ཨིན་པ་ཅིན་ད་དུས་ཅི་ལྷོད་མ་ཚུགས་མི་འདི་ང་བཅས་ཀྱིས་ནེགསི་མནཐ་ནང་ལུ་ལགས་ད་ཀ་མིང་མནཐ་ནང་ལུ་ཏེ་ཁབ་རྐྱབ་ལས་རིམ་འདི་ཚུ་བཟོ། དེ་ལས་དེ་ཐོག་ཁ་ལུ་ང་བཅས་འབྲུག་རྒྱལ་ཁབ་ནང་ཨ་ལོ་ཡང་གནམ་མེད་ས་མེད་འགོར་ཆེ་ཏོག་ཏོ་སྦེ་མི་རློབས་སྦོམ་སྦེ་མེད་ནི་འདི་གིས་ཏེ་དེ་སྦེ་བདག་འཛིན་ཚུགས་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱིས་འབྲུག་གཞན་རྒྱལ་ཁབ་ནང་བཟུམ་འབད་བ་ཅིན་སྨན་ཁབ་མེད་མི་འདི་ཡང་ལཱ་ཁག་བཏང་ཡི། ང་བཅས་འབྲུག་རྒྱལ་ཁབ་འདི་ཡང་མ་བྱུང་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་ཀྱིས་ད་སྨན་ཁབ་འདི་ཚུ་ག་ར་ཀྲིག་ཀྲི་སྦེ་ཡོད། ལུང་ཕྱོགས་ནང་དམར་ལྗང་རྩ་མེད་བཏང་ཡོད་པའི་རྒྱལ་ཁབ་ལྔ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ཨིན་རུང་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ནད་གཞི་འདི་ལོག་སྟེ་ར་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། ཐོ་མ་ཕོག་ནི་གི་དོན་ལུ་ང་བཅས་ཀྱིས་ག་ཅི་ཅིག་འབད་དགོཔ་སྨོ་ཟེར་བ་ཅིན་ད་ནམ་དང་ནམ་ར་འབད་རུང་ང་བཅས་ཀྱིས་ཁབ་རྐྱབ་ནི་གི་བརྒྱ་ཆ་90ལས་མ་ཉུངམ་འདི་ཨིན་ཅི་མིན་ཅི་ར་རྐྱབ་དགོ་ཟེར་ཞུ། ཨ་ནི་འབདཝ་ད་གཅིག་ཨ་ནི་གིས། གཉིས་འབདཝ་ད་ང་བཅས་ཀྱིས་ད་མར་ང་བཅས་ཀྱི་ལྷོ་ཕྱོགས་ཀྱི་རྫོང་ཁག་ནང་ལས་ཕར་སྦོ་ལོགས་ཁ་ལས་ཕར་ཡོད་པ་ཅིན་ད་མར་ཕྱི་ཁ་ལུ་ང་བཅས་ཁྱིམ་ཚང་རྒྱལ་ཁབ་ནང་ལུ་ཨ་ཙི་རེ་ཨ་ནི་བཟུམ་ནད་གཞི་རེ་ཨ་ཙི་རེ་ཐོན་དོ་མས་ཟེར་བ་ཅིན་ང་བཅས་ཀྱིས་སེལཕ་ཨིམ་མིའུ་ནའི་ཟེ་ཤཱན་ཟེར་རྐྱབ་ནི་ཡོད་ལགས། ཁ་སྐོང་གིས་ང་བཅས་ཨ་ནི་ཨ་ལོ་བསད་སྦེ་ད་ཨ་ལོ་ལོ་ཨ་ནེམ་ཅིག་ཨ་ནེམ་ཅིག་ནང་ལུ་ཁབ་རྐྱབ་ནི་ཡོད། ཤར་ལྷོ་ཨེ་ཤི་ཡ་ལུ་འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་མདོག་ཆེན་ཌོག་ཊར་པུ་ནམ་ཁེ་ཏྲ་པཱལ་སིང་གིས་སླབ་མི་ནང་ནད་ཡམས་འདི་གིས་སྨན་ཁབ་ཀྱི་ཁྱབ་ཚད་མར་ཕབ་འགྱོ་མི་དང་བཞེས་མི་སྟབས་མ་བདེཝ་ཚུ་ལས་བརྟེན་ལུང་ཕྱོགས་ནང་ནད་གཞི་འདི་ལེ་ཤ་སྦེ་ཐོན་ནིའི་ཉེན་ཁ་ཡོད་ཟེར་ཨིན་མས། མོ་གིས་སླབ་མིའི་ནང་ནད་ཡམས་ཀྱིས་འབདཝ་ད་ལུང་ཕྱོགས་ཀྱིས་སྤྱི་ལོ་2023གྱི་ནང་འཁོད་དམར་ཤམ་དང་རུ་སྦལ་ལ་རྩ་མེད་བཏང་ནིའི་དམིགས་གཏད་བསྐྱེད་དེ་ཡོད་མི་འདི་ལུ་ཡང་ཐོ་ཕོག་ཅི་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གི་གནས་སྐབས་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ལུང་ཕྱོགས་ནང་དམར་ཤམ་ཐོབ་མི་20000ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། སྤྱི་ལོ་2010ཡི་ལོ་ནད་གཞི་འདི་ཐོབ་མི་7000མ་ལངམ་ཅིག་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་དོ་རུང་ར་ད་རེས་བཀྲ་ཤིས་གཡང་རྩེ་ལས་འདེམས་ངོ་གཅིག་གསལ་བསྒྲགས་འབད་ཡི། ཏེ་རྩ་གླིང་གཡུས་ཚན་ནང་ལས་སྐྱེས་ལོ་41ལང་མི་དབང་འདུས་ཀྱིས་ཏེ་བུམ་སྡེ་གླིང་འཇམ་མཁར་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཏེ་ཁོ་གིས་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐོ་རིམ་གོང་མའི་གི་ཤེས་ཚད་སྦྱངས་ནུག། ཏེ་ཚོགས་པ་གིས་གནས་ཚུལ་གསར་བཏོན་བཏང་མི་དང་འཁྲིལ་བ་ཅིན་དབང་འདུས་ཀྱིས་སྤྱི་ལོ་2011ལས་ཏེ་སློབ་དཔོན་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་མ་ཚད་ཁོ་གིས་རྒྱལ་ཁབ་ཀྱི་མཐའ་ཟུར་གྱི་ས་གནས་ལ་ཡ་དང་ལུ་ན་ན་དེ་ལས་སོས་ཀྱི་སློབ་གྲྭ་ཚུ་ནང་ལུ་སློབ་དཔོན་སྦེ་ཕྱག་ཞུ་ནི་སྦེ་ཁས་བླངས་འབད་ཡོདཔ་ཨིན་མས། ད་རུང་ཁོ་གིས་སྤྱི་ལོ་2017ལུ་བདེ་སྲུང་གི་སྦྱོང་བརྡར་འབད་ཡོདཔ་མ་ཚད་ནད་ཡམས་ཀྱི་དུས་ཚོད་ནང་ཡང་ཕྱག་ཞུ་ནུག། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་10གསལ་བསྒྲགས་འབད་ཚར་ཏེ་ཡོདཔ་ཨིན། པདྨ་དགའ་ཚལ་ངང་ལམ་ལུ་ཁེབ་ས་ཆེ་བའི་གི་མཉམ་ལས་ཚོགས་པ་ཅིག་སྦེ་ཆ་བཞག་མི་ཛམ་བྷ་ལ་མཉམ་ལས་ཚོགས་སྡེ་གི་ཚོང་ལཱ་འདི་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་སྡེ་ཚན་འདི་གིས་ཐོག་གཉིས་འབད་མི་ཏེ་ཨོམ་བཟོ་སྦྱོར་འཕྲུལ་ཁང་ཅིག་སྒོ་ཕྱེ་ནུག། འཕྲུལ་ཁང་གསརཔ་འདི་གིས་མཉམ་ལས་ཚོགས་པ་འདི་ལུ་ཏེ་ཡོ་གརཊ་དང་ཡོངས་གྲགས་ལུ་ཏེ་པ་ནིར་ཟེར་སླབ་མི་ཚུ་བཟོ་ཞིནམ་ལས་གནམ་བྱཱར་ཚོང་ལམ་མེད་པའི་གི་ཏེ་དཀའ་ངལ་སེལ་ནི་ནང་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ཛམ་བྷ་ལ་མཉམ་ལས་ཚོགས་པ་གིས་ད་ལས་ཕར་མར་དང་དར་ཚིལ་གྱིས་མ་དོ་བར་པ་ནིར་དང་ཡོ་གརཊ་ཚུ་ཡང་བཟོ་ནིའི་དོན་ལུ་འཕྲུལ་ཁང་གསརཔ་འདི་སྒོ་ཕྱེ་ནུག། ཨ་ནི་པ་ནིར་དང་ཡོ་གརཊ་བཟོ་ནིའི་འཕྲུལ་ཆས་གསརཔ་ཚུ་ཡང་དངུལ་ཀྲམ་འབུམ་བདུན་འགྲོ་སོང་བཏང་སྟེ་ཉོ་ཡོདཔ་ཨིན་མས། ཏེ་དེ་སྦེ་ཚོང་ལཱ་རྒྱ་སྐྱེད་བཏང་དགོ་མི་འདི་ཡང་གནམ་བྱཱར་མར་དང་དར་ཚིལ་སྒོ་སྡེ་བཀལ་མི་མར་ཕབ་འགྱོ་བའི་སྐབས་ཚོང་ལམ་གྱི་དཀའ་ངལ་སེལ་ཐབས་ལུ་དམིགས་ཏེ་ཨིན་མས། གནམ་དགུན་མར་དང་དར་ཚིལ་ཚུ་བཙོང་མ་ཚུགས་པའི་དཀའ་ངལ་མེད། ཨིན་རུང་གནམ་བྱཱར་ལེགས་ཤོམ་སྦེ་བཙོང་མི་ཚུགས་པས། ད་ལས་ཕར་པ་ནིར་དང་ཡོ་གརཊ་ཚུ་ཡང་བཟོ་ནི་ཨིནམ་ལས་ཚོང་ལམ་གྱི་དཀའ་ངལ་མི་ཐོན་འོང་ཟེར་མནོ་དོ། ཧེ་མ་མར་དང་དར་ཚིལ་བཟོ་བཟོཝ་ད་ཏེ་ད་ལྟོ་པ་ནིར་དང་ཡོ་གརཊ་བཟོ་སྦེ་སྦེ་ཏེ་ཚོང་འབྲེལ་སོ་སོ་སྦེ་ར་འཐབ་པའི་སྒང་ལས་ཏེ་ང་བཅས་ཀྱིས་ཏེ་ད་དུས་ཅི་ཏེ་འོང་འབབ་ཨ་ཙི་ཅིག་ཐེབས་ཅིག་སྦེ་ཏེ་བཟོ་ཚུགས་འོང་ནི་རེ་བ་ཡོད་ཟེར་ཞུ་ནི། སྤྱི་ལོ་2016ལུ་འགོ་བཙུགས་ཏེ་ཡོད་མི་མཉམ་ལས་ཚོགས་པ་འདི་ནང་ད་རེས་འཐུས་མི་70ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་ཡུ་རོབ་ལས་ཕར་གྱི་རྐང་རྩེད་སྡེ་ཚན་ཚུ་ནང་རྩེད་ནི་གི་ལཱ་འགོ་ཚུ་སྒྲིག་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་ལོག་སྟེ་ར་རྒྱ་གར་གྱི་ཨའི་ལིག་གི་འགྲན་བསྡུར་ནང་ལུ་ཏེ་རའུནཌ་གི་ལཱསི་པན་ཇབ་ཨེཕ་སི་གི་ཧོངས་ལས་སྦེ་རྩེད་ནི་འགོ་བཙུགས་ཡོདཔ་ཨིན། ད་རེས་བཙན་སྐྱོགས་ཀྱི་སྡེ་ཚན་གྱིས་སྲི་ནི་དྷི་ཌེ་ཀན་ཨེཕ་སི་དང་གཅིག་ཁར་རྩེད་པའི་གི་སྐབས་ལུ་གོལ་བཞི་དང་ཀླད་ཀོར་སྦེ་ཕམ་ཡོདཔ་ཨིན། ང་བཅས་ཀྱི་གནས་ཚུལ་བསྡུ་ལེན་པ་ཤེས་རབ་རྡོ་རྗེ་གིས་ཁོ་དང་གཅིག་ཁར་དྲི་ལན་འབད་མི་འདི་ཕུལ་གེ། ལགས་བཙན་སྐྱོགས་ང་བཅས་ལུ་དུས་ཚོད་བཏོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ཏེ་ད་དུས་ཚོད་རའུནཌ་གི་ལཱསི་པན་ཇབ་ཀྱིས་ཁོང་ར་གི་མི་སྡེ་བརྡ་བརྒྱུད་ནང་ལུ་ཁྱོད་མར་འཛུལ་ནི་ཨིན་མི་གི་གསལ་བསྒྲགས་འབད་འབདཝ་ད་ང་ར་ལས་འགོ་བཙུགས་ཏེ་ཁྱོད་ར་ལུ་རྒྱབ་སྐྱོར་འབད་མི་ག་ར་ཏེ་ཧ་ལམ་ཧ་ལས་སུ་ཅིག་ཡར་སོང་ནུག། ག་ཅི་ག་གིས་ག་ནི་མ་གོ་བར་འབདཝ་ད་ཏེ་དེ་ག་དེ་སྦེ་བྱུང་བྱུངམ་ཨིན་ན་ཨ་ནི་ཅིག་གསུང་གནང་ལགས། ལགས། དང་པ་ར་ཁོང་གིས་ཧེ་མ་ལས་ར་ཨ་ནི་ང་བཅས་ཀོན་ཊེཀཊ་ནང་སྡོད་ཡི་ལགས། ཧེ་མ་ལས་ར་ཀོན་ཊེཀཊ་ནང་སྡོད་དེ་སི་ཊཱར་ཊིང་ནང་ལས་ར་ཨ་ནི་སྦེ་ཁོང་གིས་ཨ་ནི་ཨོ་ཕར་འབད་སྦེ། ཏེ་ང་ར་ད་རུང་ང་ར་འཆར་གཞི་སོ་སོ་ཅིག་ཏེ་ད་རུང་ཡང་ཧེ་མ་གི་ནཱ་བྷུ་ཊཱན་གྱི་ལིག་ནང་ལུ་ཧེ་མ་ལས་སྤ་རོ་ཨེཕ་སི་ནང་རྩེད་དེ་བར་ན་ད་རུང་ཕྱེད་ཀ་ལས་ང་ནི་ཌོབ་ཐོན་ཡི་པ་ལགས། ཏེ་ད་རུང་ཧེ་མ་གི་ལཱ་དེ་རུང་ད་རུང་ཧེ་མ་གི་ལཱ་དེ་ཆེ་རུ་ཁོ་ར་སྦེ་བཞག་སྟེ་ད་རུང་ཨ་ཙི་ཅིག་ང་རའི་བསམ་པ་མ་རྫོགས་པར་ཏེ་ལིག་ཅིག་འདི་ང་བཅས་ར་བྷུ་ཊཱན་གྱི་སྤ་རོ་གི་ལིག་ཅིག་འདི་ཐེངས་མ་ཅིག་མཇུག་བསྡུ་གེ་ཟེར་སླབ་སྦེ་སྦེ་མནོ་བསམ་བཏང་སྦེ་སྦེ། ཏེ་ཨ་ནི་སྦེ་ཏེ་དུས་ཅི་འདི་ཡར་གྱི་མཇུག་བསྡུ་སྦེ། ཏེ་ཨ་ནི་སྦེ་ཁོང་གཅིག་ཁར་ནཱ་ཡར་གྱི་ཚར་བ་ཅིག་དེ་ལས་ཁོང་གཅིག་ཁར་ཧེ་མ་ལས་ར་སྡོད་པ་ལགས། ལགས་ལགས། ཏེ་ཁོང་གིས་ཁྱོད་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་འདི་རྩེད་པའི་སྒང་ར་ཁྱོད་གཅིག་ཁར་འབྲེལ་བ་འཐབ་འཐབ་འོང་ནི་མས་སྨོ་ཤིག། ཨིན་ཨིན་ལགས། ཏེ་དེ་ཧེ་མ་ལས་ར་སྡོད་ཡི་ལགས། ང་བཅས་ནི་སི་ཛན་འགོ་མ་བཙུགས་ཧེ་མ་ལས་ར་སྡོད་ཡི་པ་ལགས། ཏེ་དེ་འབདཝ་ད་ང་ར་གིས་ཆ་ཤས་ཅིག་སྦེ་སྦེ་ཏེ་ཨ་ནི་སྦེ་ཁོ་ནི་གི་སེ་ཀི་རི་ཕའིསི་སྦེ་སྦེ་བཞག་ཡི་པ་ལགས། ཏེ་ད་ནཱ་ལས་ཁྱོད་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་འདི་མཇུག་བསྡུ་ཅིན་མར་འགྱོ་མར་ལྷོདཔ་ཅིན་རོགས་ཨའི་ལིག་གི་སི་ཛན་འདི་བར་ཁམས་ཅིག་ལས་ཁྱོད་རྩེད་འབདཝ་ད་ཏེ་ཁྱོད་ར་གཟུགས་ཀྱིས་ག་དེ་སྦེ་འདྲེས་ཚུགས་པས་ག་ལགས། བར་ན་ལས་ད་ངལ་གསོ་ནི་གི་དུས་ཚོད་ཅིག་ག་དེ་སྦེ་ཐོབ་ཅི་ཨ་ནི་ཅིག། ལགས། ད་ཨ་ནི་ད་ང་ར་ཧིང་གིས་ལེགས་ཤོམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ད་རུང་ནཱ་གི་ལིག་གི་རུང་ད་ལྟོ་ཨོན་གོ་ཨིང་ར་འདུག་ལགས། ཏེ་རུང་ཨ་ནཱ་ལུ་ད་ལྟོ་ཁོང་ལིག་གི་ད་ལྟོ་ཊིམ་རུང་གནམ་མེད་ས་མེད་པར་ཕོརམ་འདི་ཚུ་ལེགས་ཤོམ་སྦེ་ར་འབད་དེ་འདུག་ལགས། ཏེ་དེ་ར་འབདཝ་ང་ར་གནམ་མེད་ས་ང་ར་མ་པ་ཡར་གྱི་ལིག་ཚརཝ་ཅིག་ཏེ་ཀ་སི་ཀེམ་ནང་ཏ་རིག་ཡར་གྱི་འདི་ཏ་རིག་5་ནང་ཚར་ཡི་ལགས། ཏེ་ཏ་རིག་10་ནང་ག་དེ་སྦེ་ར་ལྷོད་དགོཔ་སྦེ་ཏེ་ཨ་ནི་སྦེ་ཉིནམ་ལྔ་དེ་ཅིག་འདི་མ་པ་ང་བཅས་ངལ་གསོ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྱོད་ཧེ་མ་གནམ་ལོ་2020་ལུ་ཨའི་ལིག་ནང་ལུ་རང་ལུ་ལས་པ་རྐྱབ་གཅིག་ཁར་རྩེད་འགྲན་འབད། ཏེ་ད་རེས་ལོག་འགྱོ་འབདཝ་ད་ཧེ་མ་ཁྱོད་ར་དང་གཅིག་ཁར་རྩེད་འགྲན་འབད་མི་ཆ་རོགས་ཚུ་མང་ར་འདུག་ག་ལགས། ག་དེ་སྦེ་མཇལཝ་མས་ད་ལྟོ། ད་མང་ཤོས་ར་ད་ཧེ་མ་གི་དང་ད་རེས་མང་ཤོས་ར་སོར་ད་ནུག་ལགས། ད་ཧེ་མ་གི་ལགས་རེ་རེ་གཉིས་གཉིས་རེ་འདུག་ལགས། ད་ཨིན་ཌི་ཡན་པི་ལེ་ཡར་འབད་བ་ཅིན་གསུམ་བཞི་དེ་ཅིག་འདུག་ལགས། ཧེ་མ་གི་ང་བཅས་གཅིག་ཁར་རྐྱབ་མི། ཏེ་ང་བཅས་ཕོ་རེན་ནང་འབད་བ་ཅིན་ཏེ་ཀི་རན་ཅེམ་ཇོང་ཡོད་ལགས། ད་ལྟོ་ང་ར་གཅིག་ཁར་སྦེ་ཏེ་ནེ་པཱལ་གྱི་ཁོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁྱོད་མར་ལྷོད་སྦེ་སྦེ་ད་ཆ་རོགས་ཚུ་རྩེད་འགྲན་པ་ག་ར་ཧ་ལམ་སོ་སོ་སྦེ་འབདཝ་ད་ཏེ་དེ་ནང་ལུ་རྩེད་འགྲན་གྱི་ཐད་ཁར་ལྷོདཔ་ད་ཁོང་ཚུ་གཅིག་ཁར་འདྲན་འདྲ་འབད་ནི་གི་ཐད་ཁར་ལྷོདཔ་ད་ག་དེ་སྦེ་འགྱོ་དོ། སྦྱང་བ་འབད་ནི་གི་དུས་ཚོད་ཅིག་ག་དེ་སྦེ་ཐོབ་ཅི་ག་ཟེར། ལགས། ད་ཁ་སྐམ་ཨིན་ལགས། ད་ཐུགས་བདེན་ཞུ་ནི་མེན་ལགས། ཁ་སྐམ་ང་ར་ཏ་རིག་10་ནང་ལྷོད་སྦེ་ཏེ་ང་ཏ་རིག་10་ནང་ལྷོད་དེ་ཏ་རིག་11་ནང་ལུ་མེ་ཌི་ཀལ་ཊེསཊ་ཚུ་ག་ར་འབད་སྦེ་ཏེ་ཏ་རིག་12་དང་13་ནང་ཉིནམ་གཉིས་དེ་ཅིག་ཊིམ་ཅིག་ཊེ་ནིང་འབད་ཡི་ལགས། ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་མ་ཐོབ་ནི་མེན་ལགས། ཏེ་དེ་ར་འབད་རུང་ཏ་རིག་14་གི་མེཆ་ནང་ལུ་ཁ་སྐམ་ང་ར་འདི་རྐྱབ་ནི་མཐོང་ཟེར་རེ་བ་མ་བསྐྱེད་ཟེར་ཞུ་ནི་མེན་ལགས། འགོ་དང་པ་ལགས། ཏེ་ཀོཆ་གིས་རུང་གོ་སྐབས་ཅིག་ལགས་མཇུག་ལུ་ཨ་ཙི་བྱིན་ཟེར་ཞུ་ནི་མེན་ལགས། ད་ཊིམ་ཅིག་ཁར་ད་མཇལ་འབད་ནི་དོན་ལས་ལགས། གོ་སྐབས་ལགས་མཇུག་ལུ་གོ་སྐབས་བྱིན་ཟེར་ཞུ་ནི་མེན་ལགས། ཨའི་ལགས་ལགས། ཏེ་ད་ཁྱོད་མར་ལུ་རུང་རང་ལས་པ་རྐྱབ་གི་ད་ལྟོ་ཚུན་ཚོད་ཨའི་ལིག་ནང་རྩེད་འགྲན་10་རྩེད་ཚར་ནུག་སྨོ་ལགས། ཏེ་ད་ལས་ཕར་ཁྱོད་ར་མར་ལྷོད་སྦེ་སྦེ་རེ་བ་དང་རེ་འདོད་ཚུ་ག་དེ་སྦེ་བསྐྱེད་དོ། ལགས་ལགས། ད་ང་ར་གི་ཁ་ཐུག་ལས་འདི་ད་ང་ར་ཀ་ལབ་ལུ་ག་དེམ་ཅིག་ཆ་རོགས་འབད་ཚུགས་ཚུགསཔ་ཅིག་ང་ར་གི་ལྕོགས་གྲུབ་འདི་ག་དེམ་ཅིག་སྟོན་ཚུགས་ཚུགསཔ་ཅིག་ཨ་ནི་ཅིག་ཆ་རོགས་འབད་ནི་ཟེར་བའི་རེ་བ་ཡོད་ལགས། ད་ཕུཊ་བོལ་འདི་སླབ་ར་མི་ཤེས་པས་ལགས། ག་དེ་སྦེ་འགྱོ་འོང་ག། ད་ང་རའི་ཁ་ཐུག་ལས་འདི་བརྒྱ་ཆ་ལས་བརྒྱ་ཆ་ར་བྱིན་ནི་གི་ཨ་ནི་རེ་བ་ཡོད་ལགས། ཏེ་བཙན་སྐྱོགས་ཁྱོད་ཀྱིས་ད་ཅི་རང་ལས་པ་རྐྱབ་གི་ཁྱོད་ལུ་ད་ཁྱོད་གཅིག་ཁར་འབྲེལ་བ་འཐབ་སྟེ་ཧ་ལམ་ཅིག་ཡར་སོ་ཡི་ཟེར་སླབ་སྟེ་ཏེ་ད་རེས་ཀྱི་ད་མར་ལུ་རྩེད་ནི་གི་གནས་ཡུན་འདི་འབད་བ་ཅིན་རིང་ཐུང་ག་དེམ་ཅིག་ཟིན་ཟིན་ན་ཨ་ནི་ཅིག་ཁ་གསལ་སྦེ་ཅིག་གསུང་གནང་ལགས། ཨ་ནི་ཀོན་ཊེཀཊ་འདི་ཨ་ནི་གི་དོན་ལས་གནམ་མེད་ས་མེད་ཨ་ཙི་དུས་ཚོད་འགོར་ཡི་ཟེར་ཞུ་ནི་མེན་ལགས། ད་རུང་ང་ར་ད་གི་འཆར་གཞི་སོ་སོ་ཅིག་ཡོད་པས་འབད་ནི་གི། ཏེ་ད་ལྟོ་གི་ཨ་ནི་མཇུག་བསྡུ་བསྡུ་གི་ད་ལྟོ་ཟླཝ་གཉིས་ཏེ་ཅིག་ཡོད་ལགས་ཟླཝ་གཉིས། ཏེ་ཨ་ནི་མཇུག་བསྡུ་བསྡུ་གི་སོང་ཟེར་གི་ཀོན་ཊེཀཊ་འབད་ཡི་ཟེར་ཞུ་ནི་མེན་ལགས། ཁ་སྐམ་ཟླཝ་གཉིས་དང་དེ་ལས་ད་རུང་ཤུལ་མ་གི་སི་ཛན་གྱི་ཏེ་ཁོང་གིས་འབད་བ་ཅིན་ཨ་ནི་འབད་གེ་ཟེར་དོ་ཡོད་ལགས། ཏེ་ང་ར་ད་ལྟོ་འཆར་གཞི་སོ་སོ་ཅིག་ཏེ་ང་ར་ད་ལྟོ་ཟླཝ་གཉིས་ཀྱི་སྦེ་གནས་ཡི་ཟེར་ཞུ་ནི་ཨིན། ལགས་ཏེ་ཟླཝ་གཉིས་ཀྱི་རྒྱབ་ལས་ཁྱོད་ཁོང་དང་གཅིག་ཁར་ར་འཕྲོ་མཐུད་དེ་སྦེ་རྩེད་ནི་ཨིན་ན་ཡང་ཅིན་ད་ཁྱོད་རའི་འཆར་གཞི་ཟེར་སླབ་སྟེ་ཨ་ནི་འཕྲོ་མཐུད་འབད་ནི་ཨིན་ན་ག་དེ་སྦེ་ཨིན་ན་ལགས། ད་ཨ་ནི་ད་ལྟོ་སླབ་མི་ཤེས་པས་ལགས། ད་ལྟོ་ང་ར་གི་འཆར་གཞི་ང་ར་གི་མ་པ་འཆར་གཞི་སོ་སོ་ཅིག་ཡོད་པས་ལགས། ད་ཨ་ནི་མཇུག་བསྡུ་བ་ཅིན་ང་རའི་འཆར་གཞི་འདི་ར་འགྱོ་ནི་ཟེར་ཞུ་ནི་ཨིན་ལགས། ཏེ་ཕ་གི་ཏེ་ལེགས་ཤོམ་ཅིག་འགྱོ་མ་བཏུབ་པས་འབད་བ་ཅིན་ཏེ་ནཱ་གི་རུང་ཁོང་གི་ལེགས་ཤོམ་ཨོ་ཕར་འདི་ཚུ་ལེགས་ཤོམ་ཡོད་པ་ཅིན་ཏེ་ནཱ་ཡང་ཅིན་ནཱ་ར་སྡོད་འོང་ཟེར་ཞུ་ནི་ཨིན་ལགས། ལགས་ད་ཁྱོད་ཀྱིས་འཆར་གཞི་འཆར་གཞི་ཟེར་ལོག་ཅི་ར་གསུངས་ཏེ་ད་འཆར་གཞི་ཟེརཝ་ད་ཡང་ཅིན་སྡེ་ཚན་གཞན་མི་ཅིག་ནང་འཛུལ་ནི་གི་སྦེ་ཨིན་ན་ཡང་ཁྱོད་ར་ནཱ་ད་ལྟོ་ལྕང་གླིང་ཐང་ལུ་ཁྱོད་ར་གི་ཨེ་ཀེ་ཌེ་མི་ཡོད་དོ་བཟུམ་སྦེ་དེ་ནང་འཕྲོ་མཐུད་འབད་ནི་ཨིན་ན་ཏེ་ཐུང་ཀུ་ཅིག་གསུང་གནང་ལགས་ཁ་གསལ་ཅིག། ལགས་ལགས། ད་ལྟོ་མ་པ་ད་ལྟོ་ག་ལས་ལ་ལ་ཨིན་ལགས། ད་ལྟོ་ཨ་ནི་འདི་མ་པ་ང་ར་གི་ད་ཕུཊ་བོལ་གྱི་ནང་ཨིན་ཌི་ཡ་ལུ་རྐྱབ་སྦེ་ལོ་མང་སུ་ཅིག་འབད་ཡི་ལགས། ད་ང་ར་གི་ཅིག་མེན་དམིགས་ཡུལ་འདི་ར་ད་ཅིག་ཡུ་རོབ་ནང་ལུ་འབད་ཚུགས་པ་ཅིན་ཟེར་བའི་ཨ་ནི་ཨིན་ལགས། ད་ཡུ་རོབ་ནང་ལུ་འབད་ཚུགས་པ་ཅིན་ཡུ་རོབ་ནང་ལུ་ཊའི་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཡུ་རོབ་ནང་ཊའི་འབད་ནི་ཟེར་སླབ་ད་དེ་དང་བསྟུན་ཏེ་སྦེ་གི་སྦྱང་བ་འབད་དགོ་པས། དེ་དང་བསྟུན་ཏེ་སྦེ་གི་ལམ་ལུགས་དེ་ཚུ་ཡོད་འབདཝ་ད་དེ་གི་དོན་ལས་ཁྱོད་ར་གྲ་སྒྲིག་ཅིག་ག་དེ་སྦེ་མཛད་དོ། ད་ལྟོ་ཨ་ནི་འདི་སྐོར་ལས་དུས་ཚོད་བློ་སླབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་རོབ་ནང་འགྱོ་འབད་བ་ཅིན་ང་བཅས་རྒྱལ་ཁབ་འབྲུག་རྒྱལ་ཁབ་ལས་རྒྱལ་ཁབ་ཆུང་ཀུ་ཅིག་ནང་ལུ་འོང་འབདཝ་ད་ཨ་ཙི་ཅིག་ལཱ་ཁག་རྐྱབ་མས་ལགས། ལགས། ད་དེ་ར་འབད་རུང་ད་ལྟད་མོ་ཅིག་འདི་ང་བཅས་ར་གི་ད་ཕུཊ་བོལ་གྱི་ཧའི་ཡེསཊ་ལེ་ཝེལ་སླབ་མས་ལགས། ཨ་ནི་འབད་བ་ཅིན་ད་ང་ར་གི་འབད་རུང་ད་ཡུ་རོབ་ནང་ལུ་ཚར་ཅིག་འདི་རྩེད་ནི་གི་ཨ་ནི་རེ་བ་སྦོམ་སྦེ་ཞུ་ནི་སྦེ་ཨིན་ལགས། ད་ཊ་རའིལ་འབད་རུང་ཊ་རའིལ་ད་སའི་ནིང་ཌའི་རེཀཊ་མ་ཚད་ད་ཊ་རའིལ་ཅིག་འབད་རུང་ལྟད་མོ་ཅིག་གོ་སྐབས་ཅིག་ཐོབ་པ་ཅིན་འདི་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ཁྱོད་ད་མཇུག་ར་ཁྱོད་ཀྱིས་ཅིག་ཁྱོད་ར་གི་རྒྱབ་སྐྱོར་འབད་མི་ཚུ་ལུ་ཞུ་ནི་བཅའ་ནི་ཅིག་ཡོད་པ་ཅིན། ད་འོང་ལགས། ཁ་སྐམ་ང་ར་ཨ་ནི་སྦེ་ད་ང་ར་གི་ཕེན་སཔོར་ཊར་འདི་ཚུ་ལས་ཁོང་ལུ་ཕར་བཞག་ང་ར་གི་ཕམ་འདི་ཚུ་གིས་མཇུག་ལུ་རྐྱངམ་ཅིག་ཤེས་ཅི་ལགས། ང་ར་ཨ་ནི་སྦེ་འགྱོ་དགོཔ་ཐལ་འབདཝ་ད་འདི། ཨིན་པས་ཏེ་ལགས། ག་ར་ཚབ་ཚབ་སྦེ་ཏེ་ཨ་ནི་སྦེ་ཁ་སྐམ་ཅིག་ཁར་འདི་ཨིན་ཕོར་མེ་ལེགས་ཤོམ་སྦེ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ར་འབད་རུང་ད་ནཱ་ག་ར་གིས་ཁ་སྐམ་ཁོང་གིས་ཨ་ནའུནསི་འབད་སྦེ་ཏེ་མ་ང་བཅས་འབྲུག་པའི་གི་རྒྱབ་སྐྱོར་པ་འདི་ཚུ་གིས་མང་ཤོས་ཀྱིས་ར་མཁྱེན་མས་ལགས། ད་ཏེ་ད་ཨའི་ལིག་ནང་ད་ཨའི་ལིག་ནང་ལོག་དགོ་ཨིན་ཟེར། ཏེ་ད་ཁོང་ཨའི་ལིག་གི་ད་ནི་དེ་ནང་ལུ་ད་ཁོང་གི་ནཱ་ལའིཕ་འདི་མེད་པ་ལགས། ཏེ་ལའིཕ་ནང་འབད་བ་ཅིན་ཁོང་གིས་ཨ་ནི་སྤོརཊསི་ཨ་ནི་ཡུ་རོ་སྤོརཊསི་ཟེར་མི་ནང་ལུ་ཏེ་མེད་ཞུ་ནི་ཨིན། ལགས་སོ་སྟོན་མཆོག་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལས་ཕར་ཁྱོད་ཀྱི་ལྷག་ལུས་ཡོད་མི་གི་རྩེད་འགྲན་ཚུ་གི་དོན་ལུ་ང་བཅས་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ལོ་60་ལྷགཔ་ཅིག་གི་ནང་འཁོད་ལུ་ཏེ་རྒྱ་ནག་གི་མི་རློབས་འདི་ད་རེས་འགོ་དང་པ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་དེ་སྦེ་མི་རློབས་མར་ཕབ་འགྱོ་མི་འདི་ཡང་ཏེ་སྤྱི་ལོ་1980་དང་2015་གི་བར་ན་ཨ་ལུ་གཅིག་ལས་བརྒལ་སྐྱེ་མ་ཆོག་པའི་གི་སྲིད་བྱུས་ལག་ལེན་འཐབ་མི་འདི་གིས་ཨིནམ་སྦེ་བཀོད་ནུག། ཨིན་རུང་གནད་དོན་གཞན་མི་ཡང་ཤེས་ཡོན་གྱི་ཟད་འགྲོ་ལྕི་མི་དང་གླ་ཆ་ཉུང་མི་དེ་ལས་ལཱ་འབད་དགོ་པའི་གི་དུས་ཚོད་རིང་སུ་སྦེ་ཡོད་མི་འདི་གིས་ཡང་ཏེ་བཟའ་ཚང་ཚུ་གིས་ཨ་ལུ་གཅིག་རྐྱངམ་ཅིག་སྐྱེ་ནི་དང་ལ་ལུ་ཅིག་མ་པ་ལས་ར་མ་སྐྱེ་བར་སྡོད་དོ་ཡོདཔ་ཨིན་མས། རྒྱ་ནག་གི་རྒྱལ་ཡོངས་རྩིས་དཔྱད་སྐྱེས་འཛིན་དང་འཁྲིལ་བ་ཅིན་ན་ཧིང་ལོ་མཇུག་བསྡུ་ཁམས་ལུ་རྒྱ་ནག་གི་མི་རློབས་འདི་འབུམ་ཕྱེད་དང་དགུ་དེ་ཅིག་གིས་མར་ཕབ་འགྱོ་སྟེ་ཐེར་འབུམ་གཅིག་དང་ས་ཡ་400་གུ་ལྷོད་ནུག་ཟེར་ཨིན་མས། དེ་སྦེ་མི་རློབས་མར་ཕབ་འགྱོ་མི་དེ་གིས་འཛམ་གླིང་ནང་དཔལ་འབྱོར་སྦོམ་ཤོས་གཉིས་པ་ཨིན་མི་རྒྱལ་ཁབ་དེ་ནང་བྱེམ་ཕོག་ནིའི་ཉེན་ཁ་ཡོདཔ་ཨིན་མས། དེ་ཡང་ལཱ་འབད་ཚུགས་པའི་ལོ་ཚད་ནང་ཡོད་མི་དང་ཕྱདཔ་ད་ལོ་རྒས་ཤོས་འབད་མི་མང་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ད་རུང་དེ་གིས་ལས་མི་གྱངས་ཁ་མར་ཕབ་འགྱོ་བའི་དུས་ཚོད་ཁར་འགྲོ་སོང་ཡར་སེང་འགྱོ་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ལས་མི་མར་ཕབ་འགྱོ་མི་དང་བཟོ་གྲྭ་མཐུན་རྐྱེན་མར་ཕབ་འགྱོ་མི་དེ་གིས་ཡུ་ཨེསི་དང་ཡུ་རོབ་ལས་ཕར་གོང་ཚད་མཐོ་སུ་སྦེ་ཡོད་མི་དེ་ཧེང་སྐལ་ར་ཡར་སེང་འགྱོ་འོང་ཟེར་བཀོད་ནུག། ཨིན་རུང་རྒྱ་ནག་གི་རྒྱལ་ཡོངས་རྩིས་དཔྱད་སྐྱེས་འཛིན་གྱིས་གནས་ཚུལ་བྱིན་མི་དང་འཁྲིལཝ་ད་དེ་སྦེ་མི་རློབས་མར་ཕབ་འགྱོ་མི་གི་ཐད་ལུ་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་ལས་མི་གྱངས་ཁ་དེ་མཁོ་འདོད་བཀོད་མི་ལས་ལྷག་སྟེ་ཡོད་ཟེར་ཨིན་མས། ཏེ་སྤྱི་ལོ་2023་ལུ་རྒྱ་གར་གྱི་མི་རློབས་དེ་རྒྱ་ནག་ལས་མཐོཝ་སྦེ་ཐོན་ཏེ་འཛམ་གླིང་ནང་མི་རློབས་མཐོ་ཤོས་ཡོད་པའི་རྒྱལ་ཁབ་སྦེ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀུ་ཝེཊ་གི་མི་དབང་སྐུ་འཁོར་ཚུ་དང་གཞུང་གི་འགོ་དཔོན་ཚུ་དང་ཕྱད་གནང་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19་དེ་གིས་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དམར་ལྕམ་གྱི་སྨན་ཁབ་ལས་རིམ་གུ་ལུ་ཐོ་ཕོག་ཅི་ཟེར་ཨིན་མས། འབྲུག་པའི་རྐང་རྩེད་རྩེད་འཇོ་རྒྱལ་ཚོགས་ཀྱིས་ཡུ་རོབ་ལས་ཕར་གྱི་རྐང་རྩེད་སྡེ་ཚན་ཚུ་ནང་ལུ་རྩེད་ནི་གི་ལཱ་འགོ་ཚུ་སྒྲིག་དོ་ཡོདཔ་སྦེ་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་11་པའི་གི་26་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་དེ་ལས་སྦེ་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་གི་27་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་དང་བ་དན་ཡོདཔ་ལས་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་སོ་ནམ་གྱི་ཐོན་སྐྱེད་གོང་འཕེལ་དང་ཚོང་འབྲེལ་ཡར་རྒྱས་གཏང་ཐབས་ཀྱི་དོན་ལུ་ཏེ་སོ་ནམ་ལྷན་ཁག་གི་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དངོས་མཐོང་གྲོས་བསྡུར་གོངམ་ཁྲིད་གྲོས་བསྡུར་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་རྒྱང་བསྒྲགས་ཞུ་འོང་ཟེར་ན། སྤྱིར་བསྟན་འགྲོའི་མཐའ་རྟེན་དང་འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ནི་དེ་ལས་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་ཀཿཐོག་སི་ཏུ་རིན་པོ་ཆེ་མཆོག་གི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་ཞལ་གྲངས་200་ལྷགཔ་ཅིག་གིས་བསམ་རྩེ་བདུད་འདུལ་མཆོད་རྟེན་ཆེན་མོའི་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་དང་པ་དེ་སྤྱི་ལོ་2023་སྤྱི་ཟླ་དང་པའི་སྤྱི་ཚེས་21་ལས་29་ཚུན་ཉིན་གྲངས་དགུའི་རིང་གནང་ནི་ཨིནམ་ལས་སྒྲུབ་མི་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28་གཟའ་ཉིམ་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གཡོག་འབྲེལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། འདི་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་སེལ་གྲུབ་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199-5841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་བཅས་ར་ག་ར་རང་རང་སོ་སོ་གི་སེམས་ཁ་ལུ་མནོ་སྟེ་ཡོད་མི་གི་དོགས་པ་རང་རང་སོ་སོ་གི་སེམས་ཁ་ལུ་ཆགས་ཏེ་ཡོད་མི་གི་ཏེ་དོགས་པ་འདི་ཚུ་ཡང་ཏེ་ཁ་ལས་ཐོན་ཏེ་གི་སྦེ་ཏེ་གསུང་དགོཔ་འདི་ག་ནི་བ་ཁག་ཆེ་ཟེར། ཏེ་དེ་བཟུམ་སྦེ་རང་གི་སེམས་ཀྱི་བདེ་སྡུག་གི་བཟོ་མ་བཞག་པར་འབད་ཞིནམ་ད་ལུ་ཁ་ལས་ཐོན་ཏེ་གི་སྦེ་ཏེ་དེ་གི་ཁྱད་པར་ཅིག་བཟོ་ནི་གི་དོན་ལུ་བདེན་གཏམ་ཟེར་བའི་གི་ཏེ་དྲང་པོའི་གི་གཏམ་བཤད་ནི་གི་ལས་རིམ་ཅིག་ཨིན་པའི་གི་ནང་ལུ་ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་སོ་ནམ་གྱི་ཐོན་སྐྱེད་ཡར་དྲག་ཏེ་བཏང་ནི་གི་འོག་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ག་ར་གིས་མ་མཁྱེན་མི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་འདྲ་ཏེ་དེ་བཟུམ་སྦེ་བཟའ་འཐུང་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་ཏེ་ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ཏེ་ཐོན་སྐྱེད་ཡར་དྲག་བཏང་ནི་འདི་ཏེ་ང་བཅས་ར་འབྲུག་ལུ་མར་ལུ་ཏེ་དེ་འབད་ཚུགས་པའི་གི་ཏེ་ལྕོགས་གྲུབ་སྦེ་ཡོད། ཏེ་འབད་ཚུགས་ཀྱི་ས་གོ་ཡང་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཕར་ད་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ག་དེ་སྦེ་ཡར་དྲག་བཏང་ནི་གི་འཆར་གཞི་དང་ལས་རིམ་ཏེ་ད་ལྟོ་ལས་ར་ག་དེ་སྦེ་བརྩམས་ཏེ་གི་སྦེ་ཡོད་ག། ད་ལྟོ་ལཱ་ག་དེ་སྦེ་འབད་དོ་ག་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་མི་མང་གི་དོགས་པ་དང་ཏེ་ང་བཅས་ནཱ་ལས་སྦེ་འབད་ཞིནམ་ད་ལུ་ཏེ་དེ་ཚུ་ལས་རིམ་ཅིག་སྒྲིག་སྟེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་གི་དོན་ལུ་ཏེ་སོ་ནམ་ལྷན་ཁག་ནང་ལུ་ཏེ་ཕྱག་ལཱ་གནང་མི་ཏེ་སོ་ནམ་གཙོ་འཛིན་འགོ་དཔོན་ཏེ་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་གྱི་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཏེ་ང་རའི་སྐུ་མགྲོན་སྦེ་ཡོད་ཟེར་ཞུ་ནི་ལགས། ད་རིས་ནཱ་ངེ་གི་ཏེ་ད་གནམ་བསིལ་བ་ལུ་མ་གཟིགས་པར་ལུ་ཏེ་བྱོན་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི། ད་དང་པ་ར་ད་དྲི་བ་ནཱ་ལས་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གིས་ད་ཨ་ནི་སྦེ་ད་ང་བཅས་ར་གཡུས་སྒོ་ནང་ལས་ཕར་ལུ་ཏེ་ལྟ་སྐོར་སྦེ་བྱོན་སྦེ་འབདཝ་ད་ལུ་ཏེ་ད་རེས་སོ་ནམ་པ་འདི་ཚུ་གིས་ཁོང་གི་ལཱ་འབད་ཐངས་དང་ཏེ་སོ་ནམ་འདི་ཚུ་སོ་ནམ་པ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར་ལགས། ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་དེ་བཟུམ་སྦེ་ལྷག་པར་དུ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་སོ་ནམ་གྱི་ལས་འགུལ་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་མར་གཡུས་སྒོ་ནང་མར་བཞུགས་མི་གི་ཏེ་གྲོང་གསེབ་ནང་ཕར་བཞུགས་མི་གི་སོ་ནམ་རྒྱ་སྐྱེད་སོ་ནམ་པ་གི་མི་སེར་འདི་ཚུ་གི་ལཱ་འབད་ཐངས་འདི་ཧེ་མ་དང་ཕྱདཔ་ད་འདི་ཏེ་ང་བཅས་ར་གིས་ཨ་ནི་སྦེ་མཇལཝ་ད་ལུ་འདི་གནམ་མེད་ས་མེད་འགྱུར་བཅོས་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ཏེ་ནཱ་བུ་གིས་མ་པ་ཨ་ནི་ཏེ་ང་བཅས་ར་འཕྲལ་འཕྲལ་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ཕར་ཐོན་ནི་འདུག་ལགས། མི་སེར་འདི་ཚུ་གིས་སོ་ནམ་གྱི་ལཱ་ག་དེ་སྦེ་འབད་དེ་ག་དེ་བཟུམ་སྦེ་ཁོང་གི་འོང་འབབ་ག་དེ་སྦེ་བཟོ་དེ་ག། ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་དེ་གི་སྦེ་ཏེ་ཚོད་བསྲེ་གི་རིགས་འདི་ཚུ་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གི་སྦེ་ལཱ་འབད་དེ་ཡོད། དེ་བཟུམ་སྦེ་ཤིང་འབྲས་ཀྱི་ཐོག་ལས་འབད་རུང་ཏེ་ཁོང་གིས་རྒྱ་ཆེ་དྲགས་ལས་སྦེ་ཏེ་ང་བཅས་ར་གི་གོང་ཚད་མཐོ་བའི་གི་ཤིང་འབྲས་དཔྱེ་འབད་བ་ཅིན་ཏེ་ཨ་བ་ཀ་ཌོ་ལོ་དེ་བཟུམ་སྦེ་ཌེ་གཱོན་ཕུ་རུཊ་ལོ་ཟེར་མི་ཚུ་གནམ་མེད་ས་མེད་གོང་མཐོ་བའི་གི་ཨ་ནི་ཤིང་འབྲས་ཀྱི་རིགས་ཨིན་ལགས། དེ་ཚུ་ཡང་ཁོང་གིས་ཏེ་ཧེ་མ་དང་ཕྱདཔ་ད་གནམ་མེད་ས་མེད་རྒྱ་ཆེ་དྲགས་སྦེ་བཙུགས་ཏེ་གི་སྦེ་ཏེ་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་འབད་ས་མཐོངམ་མས་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་ནཱ་ལས་འགུལ་འགོ་དཔོན་ལུ་ཅིག་ད་ང་བཅས་ར་ལོ་རིམ་ཆ་ར་ཏེ་ད་ནཱ་བུ་ནཱ་བྱོན་ཏེ་འབད་རུང་འདྲ་ཏེ་དེ་བཟུམ་སྦེ་ཏེ་སོ་ནམ་ལྷན་ཁག་གི་འགོ་དཔོན་བྱོན་ཏེ་འབད་ས་ཅིག་རུང་ཏེ་ག་ར་གིས་ཏེ་ད་འཆར་གཞི་ཡོད། ཏེ་ནང་འཁོད་ཀྱི་ཐོན་སྐྱེད་འདི་ཚུ་ཏེ་ཡར་དྲག་བཏང་ནི་ཟེར་བའི་གི་ཏེ་འཆར་གཞི་འདི་ཧེ་མ་ལས་ར་ཏེ་ཡོད་ཟེར་ཏེ་དེ་སྦེ་ར་ཞལ་ལས་དེ་སྦེ་ར་གསུངམ་ཨིན་ལགས། ད་ད་རེས་འབད་བ་ཅིན་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་འཆར་གཞི་གི་གནས་རིམ་འདི་ད་ལྟོ་གནས་ཚད་ག་ཏེ་ལུ་ལྷོད་དེ་ཡོད་ག་ཨ་ནི་ཅིག་ལགས། ལགས་སོ། ད་དང་པ་ར་ནི་ང་བཅས་ལས་རིམ་གཟིགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཞུ་ཡི། ད་ད་ལྟོ་ ང་བཅས་ཀྱི་ནཱ་གིས་གསུངས་དོ་བཟུམ་སྦེ་ཏེ་མ་གཞི་སྔོན་མ་ལས་འཆར་གཞི་ང་བཅས་གནམ་དགུན་གྱི་ཚོད་བསྲེ་ལགས། དེ་ལས་ཤིང་འབྲས་འདི་ཚུ་གོང་འཕེལ་བཏང་ནི་གི་ལས་རིམ་སྒྲིག་སྟེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གྲུབ་འབྲས་ང་བཅས་ད་གནམ་མེད་ས་མེད་སྦོམ་སྦེ་ཐོན་མ་ཚུགས་ཏེ་འབད་རུང་ཏེ་ད་ལྟོ་ཧེ་མ་དང་ཕྱདཔ་ད་ད་ལེ་ཤ་ར་ང་བཅས་ཀྱིས་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་གནམ་དགུན་གྱི་ཚོད་བསྲེ་གི་ཨ་ནི་ང་བཅས་སབ་ཕི་ཤེན་སི་སྨོ་ལགས། ཨའོ་ལགས། ཏེ་ད་ལྟོ་ང་བཅས་ཀྱི་ཨ་ནི་གནས་ཚད་སྦེ་ཞུ་བ་ཅིན་བརྒྱ་ཆ་80་དེ་ཅིག་ལྷོད་དེ་འདུག་ཟེར་ཞུ་ནི་ལགས། ལགས་སོ། ད་ཧེ་མ་འབད་བ་ཅིན་གནམ་དགུན་གྱི་ཚོད་བསྲེ་བརྒྱ་ཆ་གནམ་མེད་ས་མེད་མང་སྦེ་ཡོད་ཟེར་ཞུ་ནི། ད་བརྒྱ་ཆ་80་ལྷག་སྟེ་སྦེ་ཨ་ནི་སྦེ་ལྷོད་དེ་ཡོད། ལགས་སོ། ད་ཨ་ནི་གི་ཐད་ཁར་ལུ་ཏེ་ང་བཅས་ཀྱི་ཚོང་འབྲེལ་གྱི་ཁ་ཐུག་ལས་གོང་འཕེལ་སྦོམ་སྦེ་འགྱོ་དོ་ཟེར་ཞུ་ནི་ལགས་མ་པ། ད་ད་རིས་ནངས་པ་སྔོན་མ་མེད་པའི་གི་ང་བཅས་ཀྱི་ད་ཚོང་འབྲེལ་གྱི་གོ་སྐབས་ཡང་ལེ་ཤ་ར་ཐོན་དོ། ལགས་སོ། ད་འདི་ནང་གི་ལས་ཏེ་ང་བཅས་ཀྱི་ཁག་ཆེ་ཤོས་ར་ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཨ་ནི་བསིལ་མཛོད་ཁང་། ལགས་སོ། ཨ་ནི་ཚུ་ད་ཚོང་འབྲེལ་སྦོམ་སྦེ་ཨ་ནི་འབད་བ་ཅིན་ད་ང་བཅས་བསིལ་མཛོད་ཁང་ཚུ་ཁག་ཆེ། ད་ཨ་ནི་བསིལ་མཛོད་ཁང་ཚུ་ཡང་ང་བཅས་ཀྱི་རྫོང་ཁག་ཐེམ་ཐད་ཁར་ལུ་ད་ནཱ་དཔྱེ་སྦེ་ཞུ་བ་ཅིན་ད་ང་བཅས་བསིལ་མཛོད་ཁང་སྦོམ་གསུམ་དེ་ཅིག་འདི་ཧ་ལམ་ང་བཅས་རྐྱབ་ཚར་ཏེ་ཡོད་ཟེར་ཞུ་ནི་ལགས། ད་དེ་ག་ཏེ་དང་ག་ཏེ་ཨིན་ན། དབང་འདུས། ལགས་སོ། དེ་ལས་ཁ་གླིང་། དེ་ལས་མོང་སྒར་ལགས། ལགས་སོ། ཨ་ནི་ཚུ་ནང་ང་བཅས་ཀྱི་FCB་གི་ཨ་ནི་FCBL་གིས་སྦེ། ལགས་སོ། ཏེ་ཁོང་གིས་སྦེ་ཨ་ནི་འགོ་འདྲེན་འཐབ་སྟེ་སྦེ་ཨ་ནི་ཡོད་ཟེར་ཞུ་ནི། ལགས་སོ། ད་འདི་ད་དོ་རུང་ནཱ་ལས་ཕར་ད་ཚུར་ང་བཅས་ཀྱི་ཨ་ནི་བསམ་རྩེ་དར་དཀར་ནང་ལུ་ཏེ་དུས་ཅི་ལོ་ནང་རྐྱབ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི། ད་བསིལ་མཛོད་ཁང་ཡང་ལེ་ཤ་ར་ཐོན་དོ། ཏེ་འདི་ནང་ལས་ང་བཅས་ཀྱི་ད་ཁག་ཆེ་ཤོས་ར་ཏེ་ང་བཅས་ཀྱི་ཨ་ནི་སོ་ནམ་ཚོང་འབྲེལ་གྱི་འདི་ནང་ལུ་ང་བཅས་ཀྱིས་ཕྱིར་ཚོང་འཐབ་ནི་གི་ལགས། ཨ་ནི་ཚུ་ཡང་ད་ང་བཅས་Export Facilitation Center ཟེར་ཨ་ནི་ཚུ་ཡང་ད་རྐྱབ་ནི་གི་ལས་རིམ་སྒྲིག་དོ་ཟེར་ཞུ་ནི་ལགས། ལགས་ལགས། ད་ང་ཨ་ནི་དྲི་བ་ཁ་སྐོང་ལྟ་མ་ཞུ་གེ་ལགས། ཏེ་ད་རེས་དྲི་བ་ད་ནཱ་ལུ་ཅིག་ད་ང་བཅས་སོ་ནམ་དང་འབྲེལ་བའི་གི་སྐོར་ལས་ཅིག་ཏེ་བློ་སླབ་སྦེ་འབདཝ་ད་ལུ་ཨ་རྟག་ར་ཏེ་ད་གཡུས་ཁ་ལས་ཕར་ལུ་ལཱ་འབད་མི་ཚུ་གི་ཐད་ཁར་ལུ་ཏེ་སྟབས་མ་བདེཝ་འདི་ར་སླབ་དགོཔ་ཨིན་པས། ཏེ་ད་སྟབས་མ་བདེཝ་སྐོར་ལས་ཏེ་ད་ཞིང་ཆུ་མ་ལང་མི་གི་དཀའ་ངལ། ཏེ་ད་རང་གི་ཐོག་འདི་ཚུ་ཏེ་རི་དྭགས་སེམས་ཅན་གྱི་ཁ་ལས་མ་ཐོབ་པའི་གི་གནད་དོན་འདི་ཚུ་ར་ཐོནམ་ཨིན་པས། དེ་ཚུ་ཧེ་མའི་དཀའ་ངལ་སྦེ་ར་ཡོད། ད་ལྟོ་ང་བཅས་ཀྱིས་ཏེ་ད་མི་འདི་ཚུ་དང་འབྲེལ་བ་འཐབ་སྟེ་འབད་རུང་ཏེ་དཀའ་ངལ་འདི་ཚུ་དོ་རུང་ལོག་སྟེ་ར་ཏེ་གསུང་མི་ཙང་ཙ་ར་དེ་སྦེ་མཐོངམ་ཨིན་པས་ལགས། ཨ་ནི་ཚུ་གི་དཀའ་ངལ་འདི་ཚུ་ད་ལྟོ་སེལ་མ་ཚུགས་པར་ཡོད་ག། ད་ནཱ་ལས་ཕར་ད་འབད་བ་ཅིན་ག་དེ་སྦེ་འཆར་གཞི་ཡོད་ག། ཨ་ནི་ཅིག་ལགས། ལགས། ཨ་ནི་ཐད་ཀར་དུ་ལན་སྦེ་ཞུ་དགོཔ་ཅིག་འབད་བ་ཅིན་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་སྦེ། ང་བཅས་གཅིག་འདི་རི་དྭགས་སེམས་ཅན་གྱི་ཁ་ལས་ཐོག་མ་ཐོབ་པའི་གི་དཀའ་ངལ། ཏེ་ཨང་གཉིས་པ་འདི་ཏེ་ཆུ་མ་ལང་མི་གི་ཞིང་ཆུ་མ་ལང་མི་གི་དཀའ་ངལ་འདི། ཏེ་ད་ལྟོ་ང་བཅས་ཀྱིས་མ་པ་ང་བཅས་ཀྱིས་ལས་འགུལ་འདི་ཚུ་བརྩམ་ད་ལུ་ག་དེ་དྲག་དྲག་ཨ་ནི་འདི་ཚུ་དཀའ་ངལ་སེལ་ནི་གི་སྦེ་ལས་འགུལ་འདི་བརྩམས་ཏེ་ཨིན། དེ་འབད་རུང་ད་ལྟོ་ང་བཅས་ཀྱིས་མཐོང་ན་འབད་བ་ཅིན་ཏེ་ཨ་ནི་གཉིས་འདི་མེ་ཇར་པོརོབ་ལེམ། ལགས། དཀའ་ངལ་ཁག་ཆེ་ཏོག་ཏོ་ངོ་མ་ཅིག་སྦེ་ར་བརྩིས་ཏེ་ཡོད་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ཞིང་ཆུ་གི་ཁྱབ་ཚད་འདི་འབད་བ་ཅིན་བརྒྱ་ཆ་30་ལང་མ་ལང་ཅིག་དེ་ཅིག་ང་བཅས་ཀྱིས་ཨ་ནི་ཞིང་ཆུ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་ནཱ་ལས་ཕར་ལུ་དོ་རུང་ཡོདཔ་ཅིག་བརྒྱ་ཆ་70་དེ་ཅིག་ང་བཅས་ཀྱིས་ཏེ་དམིགས་ཡུལ་འགྲུབ་དགོཔ་སྦེ་ཡོད། ལགས། ཏེ་དེ་ག་ཁྱབ་ཟེར་བ་ཅིན་ཞིང་ཆུ་འདི་ང་བཅས་ཀྱིས་ལས་འགུལ་བརྩམས་སྦེ་ལཱ་འབདཝ་ད་ལུ་གནམ་མེད་ས་མེད་ཨ་ནི་མ་དངུལ་སྦོམ་སྦེ་འགྱོ་ཡི་གི་ཕྱག་ལཱ་ཨ་ནི་ལས་འགུལ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་གི་གཞུང་ལས་འབད་རུང་འདྲ་དེ་བཟུམ་སྦེ་ཏེ་གྲོགས་རམ་འབད་མི་གི་ལས་འགུལ་འདི་ཚུ་ལས་འབད་རུང་འདྲ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་མ་ཐོབ་ལས་བརྟེན་ཏེ་གིས་སྦེ་ཏེ་ཨ་ནི་དཀའ་ངལ་འདི་ཡོད་ཟེར་ཞུ་ནི་སྦེ། ལགས། ཏེ་ཨིན་དེ་ར་འབད་རུང་ང་བཅས་ནཱ་ལས་ཕར་ལུ་ཏེ་ང་བཅས་ཀྱི་གྲོགས་རམ་འབད་མི་གི་ཁོང་གི་ལས་འགུལ་ཚུ་དང་གཅིག་ཁར་ལོ་རྒྱུས་སླབ་སྟེ་ཏེ་ག་དེ་དྲག་དྲག་ད་ལྟོ་འཆར་གཞི་12་པའི་ནང་ལུ་ཡང་ཞིང་ཆུ་གི་དཀའ་ངལ་སེལ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཡོད། ལགས། ཏེ་འཆར་གཞི་13་པའི་ནང་ལུ་ཡང་ང་བཅས་ཀྱིས་ད་ལྟོ་འཆར་གཞི་བརྩམ་མི་ནང་ཡོད་མི་འདི་ཁར་ལུ་ཡང་ཏེ་ཞིང་ཆུ་གི་དཀའ་ངལ་སེལ་ནི་འདི་དེ་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་བཟུམ་སྦེ་ཨ་ནི་རི་དྭགས་སེམས་ཅན་གྱི་ཁ་ལས་འབད་བ་ཅིན་ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གིས་ལོ་ལྟར་བཞིན་དུ་བརྒྱ་ཆ་25་ལས་30་གི་བར་ན་ལུ་ང་བཅས་ཀྱི་ལོ་ཐོག་འདི་ཚུ་སེམས་ཅན་གྱི་ཁ་ལུ་ཤོརཝ་མས་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་ཨ་ནི་གྱོང་གུད་སྦོམ་ཅིག་ཨིན་པས། དེ་ཨིནམ་ལས་བརྟེན་ཏེ་སྦེ་ང་བཅས་ཀྱིས་ཡོདཔ་ཅིག་ལོ་ངོ་བཅུ་ཕྲག་དེ་ཅིག་གི་ཧེ་མ་ལུ་ང་བཅས་ཀྱིས་ཨ་ནི་གློག་མེ་གི་ཐགཔ་བསྒོར་ནི་གི་ལས་འགུལ་བརྩམས་ཏེ་གིས་སྦེ་ཡོདཔ་ཅིག་ཧ་ལམ་ཁྱབ་སྟེ་ཡོད་ཟེར་ཞུ་ནི་སྦེ། ཏེ་དུས་ཅི་ལས་རོགས་གཞུང་གིས་ད་གློག་མེ་གི་ཐགཔ་གིས་ཏེ་སེམས་ཅན་ལ་ལུ་ཅིག་འགོག་མི་བཏུབ་པས་ཟེར་དེ་སྦེ་ང་བཅས་ཀྱིས་ངོས་འཛིན་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ལུ་ང་བཅས་ཀྱིས་དུས་ཅི་གི་ལོ་ནང་ལུ་ ལྕགས་ཨ་ནི་ང་བཅས་ཀྱི་ལྕགས་ཀྱི་གི་རོ། ལགས། ཨིང་སྐད་ནང་འབད་བ་ཅིན་ཅེན་ལིངཀ་ཕེན་སིང་ཟེར་སླབ་མས། ལགས། ཏེ་ཨ་ནི་གཞུང་ལས་རུང་མ་དངུལ་འབོར་ཆེ་ཏོག་ཏོ་སྦེ་གནང་སྟེ་ད་ལྟོ་ང་བཅས་མོ་བཏབ་བཟུམ་ཅིག་སྦེ་མ་དངུལ་འབད་བ་ཅིན་ཡོདཔ་ཅིག་འབུམ་ས་ཡ་180ལྷག་མ་ལྷག་ཅིག་ཐོབ་སྟེ་ཡོད་ལགས། ལགས། དེ་གིས་ང་བཅས་ཀྱི་ཀི་ལོ་མི་ཊར་གྱི་ཐད་ཁར་ལུ་རྩིས་རྐྱབ་པ་ཅིན་ཡོདཔ་ཅིག་ཀི་ལོ་མི་ཊར་115དེ་ཅིག་ལྷག་མ་ལྷག་ཅིག་ང་བཅས་ཀྱིས་ཨ་ནི་ཅེན་ལིངཀ་ཕེན་སིང་ཟེར་རྐྱབ་ནི་སྦེ་འཆར་གཞི་ཨ་ནི་སྦེ་བརྩམས་ཏེ་ཡོད། སོ་ཨ་ནི་གི་ཨ་ནི་ཚུ་གི་ལས་འགུལ་འདི་ང་བཅས་ཀྱིས་ལཱ་འབད་དེ་འགྱོ་བའི་སྒང་ལས་ཨ་ནི་དཀའ་ངལ་འདི་ཨ་ཙི་མར་ཕབ་འགྱོ་འོང་ཟེར་ཞུ་ནི་སྦེ། ལགས་ལགས། ད་ནཱ་ལུ་ར་ཅིག་དོགས་པ་ཨ་ནི་སེལ་ད་གེ་ལགས། ད་གློག་མེ་གི་ར་བ་གི་ཐད་ཁར་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་ག་ཏེ་ཁྱབ་སོང་ནུག། ཨིན་དེ་འབད་ས་ཅིག་རུང་ད་ད་རེས་ནངས་པ་ཏེ་ད་མི་གི་ཁ་ལས་ཉན་ཏེ་ད་རུང་ཏེ་ད་གློག་མེ་ར་བ་གིས་འདི་ཏེ་སེམས་ཅན་ལ་ལུ་ཅིག་ཏེ་བཀག་ར་མི་ཚུགས་པས་ཟེར། ཏེ་དེ་གིས་གནམ་མེད་ས་མེད་ཅིག་ཕན་སྦོམ་སྦེ་ར་ཡང་ཐོགས་མ་ཚུགསཔ་བཟུམ་སྦེ་གསུངས་མི་འདུག། ཨ་ནི་སྦེ་འབདཝ་ད་ལུ་ཟད་འགྲོ་མ་ལྷོད་བཟུམ་ཅིག་ཏེ་ད་གློག་མེ་ར་བ་ལུ་བཏང་གློག་མེ་ར་བ་གིས་ཧ་ལམ་ཅིག་ཁྱབ་ཚརཝ་ད་ལུ་ཏེ་ད་རུང་ར་དེ་ཚུ་གསོག་སྟེ་གིས་སྦེ་ཏེ་ད་ད་ཅི་ནཱ་ལས་ཡང་ཞུ་དོ་བཟུམ་སྦེ་ར་ཏེ་ད་ལྕགས་ཀྱི་དྲ་མིག་བཟུམ་སྦེ་དགོ་ནི་གི་འཆར་གཞི་སྦེ་འབདཝ་ད་ལུ་ཧེ་མ་གློག་མེ་ར་བ་བཙུགས་པའི་གི་སྐབས་ལུ་ཞིབ་འཚོལ་དང་དེ་བཟུམ་ཅིག་ལེགས་ཤོམ་ཅིག་མ་གཟིགསཔ་བཟུམ་ཅིག་སྦེ་ཚོར་ནི་གི་གནས་མི་འདུག། ཨ་ནི་གི་སྐོར་ལས་དོགས་པ་ཅིག་སེལ་གནང་ལགས། ལགས། མ་པ་ཨ་ནི་ཞིབ་འཚོལ་མ་འབད་དེ་མེན་ལགས། རུང་གཞན་མི་རྒྱལ་ཁབ་ཕྱི་ཁ་ལས་འབད་བ་ཅིན་འདི་ཏེ་ལེགས་ཤོམ་སྦེ་ར་ཕན་ཐོགས་པས་ཟེར་ཞུ་ནི་སྦེ། ལགས། གཅིག་འདི་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་གློག་མེ་གི་ར་བ་འདི་གིས་ཕན་མ་ཐོགས་མི་གི་རྒྱུ་མཚན་ངོ་མ་ར་ང་བཅས་ར་མར་སོ་ནམ་གྱི་ལཱ་འབད་མི་འདི་ཚུ་གིས་གློག་མེ་གི་ར་བ་འདི་ལེགས་ཤོམ་སྦེ་བདག་འཛིན་མ་འབད་བའི་གི་ལགས། ཨ་ནི་ཅིག་མས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གློག་མེ་ར་བ་འདི་ད་ཁྱིམ་གུང་པ་ཡོད་རིགས་ཡོད་ཚད་ལུ་རང་རྐྱང་གི་ཐོག་ལས་སྦེ་ང་བཅས་ཀྱིས་ར་བ་བསྒོར་ཏེ་བྱིན་མི་ཚུགས་པས། ལགས། ད་ང་བཅས་ལས་འགུལ་འདི་མར་ལུ་བརྩམས་ཏེ་གིས་སྦེ་མར་ལག་ལེན་འཐབ་ད་ལུ་ཏེ་ཀོ་མིའུ་ནི་ཊི་ཕེན་སིང་ཨ་ནི་ཁོང་སྡེ་ཚན་སྡེ་ཚན་སྦེ་བཟོ་བྱིན་དོ་ལགས། ཏེ་ཨ་ནི་འབདཝ་ད་ཁོང་ར་སྡེ་ཚན་ནང་ལུ་འཁྱོན་མ་འཆམ། ཏེ་ཨ་ནི་གློག་མེ་གི་ར་བ་འདི་ལེགས་ཤོམ་སྦེ་བདག་འཛིན་འབད་དགོ་པས། ལགས། དུས་ཚོད་དུས་ཚོད་ནང་ལུ་ཁོང་ཕར་ལས་རྩྭ་སྐྱེ་མི་འདི་ཚུ་བཏོག། དེ་ལས་དུས་ཚོད་དུས་ཚོད་ནང་ལུ་ཏེ་ཡར་ལས་ཕར་གྱི་གློག་མེ་གི་ཨ་ནི་ཐགཔ་འདི་ཚུ་ལེགས་ཤོམ་སྦེ་ཡོད་ག་མེད་ག་ལྟ་དགོ་པའི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་ཁོང་གི་ཁ་ཐུག་ལས་ཨ་ནི་ཅིག་ཏེ་འཁྱོན་འཆམ་མ་ཚུགས་པར་ལེགས་ཤོམ་སྦེ་མ་འགྱོ་ནི་འདི་གིས་ད་ལྟོ་ཏེ་ཨ་ཙི་ཨ་ནི་ལྷན་ཐབས་ཤོར་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ཨིན། ལགས་ལགས་ལགས། ད་ཅི་ནཱ་ལས་འགོ་དཔོན་ལུ་ད་ང་བཅས་ར་ག་ར་གིས་མཁྱེན་ལགས། ཏེ་ད་ལོ་གཅིག་གི་ཧེ་མ་ལུ་ཏེ་ནད་ཡམས་འདི་ཐོན་སྦེ་འབདཝ་ད་ལུ་ནང་འཁོད་ཀྱི་ཏེ་ཚོད་བསྲེ་ལང་མ་ཚུགས་པའི་གི་དཀའ་ངལ་ག་དེ་ཅིག་ཐོན་ཡི་ག། ཏེ་ཕྱི་ཁ་ལས་ནང་འདྲེན་འདི་ཏེ་འབད་ནི་ནང་ལུ་ཏེ་གདོང་ལེན་ག་དེ་སྦེ་ཐོན་ཡི་ག། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ནད་ཡམས་འདི་ཚུ་གི་ཉམས་མྱོང་དང་བསྟུན་ཏེ་གིས་སྦེ་འབད་ཞིནམ་ད་ལུ་ཏེ་ད་རེས་དེ་གི་གདོང་ལེན་བཟུམ་ཅིག་སྦེ་དེ་གི་ཐབས་ལམ་ནང་ལུ་ཏེ་ང་བཅས་ར་ནང་འཁོད་ཀྱི་ཏེ་ཐོན་སྐྱེད་ཡར་དྲག་གཏང་ནི་གི་ནང་ལུ་ཏེ་འཆར་གཞི་དང་ཏེ་ལཱ་ག་དེ་སྦེ་ར་འབད་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་ནཱ་གིས་གསུངས་དོ་བཟུམ་སྦེ་ཨ་ནི་ནད་ཡམས་ཀྱིས་སྦེ་ད་ཡོན་ཏན་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ར་སོ་ནམ་ཐོན་ཁུངས་ཚུ་ག་ར་ཕྱི་ཁ་ལས་རེ་སྟེ་སྦེ་སྡོད་པ་ཅིན་ཏེ་དཀའ་ངལ་ནད་ཡམས་ཀྱི་སྐབས་ལུ་ག་དེ་སྦེ་ཐོན་ཡི་ག་ཏེ་མི་སེར་ག་ར་མཁྱེན། ད་ད་ཅི་ང་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ཐོན་ཤུགས་ཡར་རྒྱས་གཏང་ནི་གི་དོན་ལུ་རྩ་བ་ར་གཅིག་འདི་ང་བཅས་ཚོང་འབྲེལ་སྒྲིག་དགོ་པས་པ་ལགས། ལགས། ཏེ་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་མི་སེར་གྱི་སྤྲོ་བ་སྐྱེ་བཏུབ་པས་ཞུ་ནི་ལགས། ཏེ་ཨ་ནི་ཚོང་འབྲེལ་འདི་ང་བཅས་ཀྱིས་ད་ལེགས་ཤོམ་འགྱོ་ནི་གི་དོན་ལུ་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ཨ་ནི་ཁག་ཆེ་ཤོས་ང་བཅས་ཀྱི་དང་པ་ལུ་ཨ་ནི་མཛོད་ཁང་ཚུ་ཨིན་མས་ལགས། ལགས། ཏེ་གཉིས་པ་ལུ་ད་ང་བཅས་ཀྱིས་ཨ་ནི་ཕྱིར་ཚོང་འབད་ནི་གི་ཨེགསི་པོརཊ་ཕེ་སི་ལི་ཊི་སེན་ཊར་ལོ། དེ་ལས་པེག་ཧའུསི་ལོ། དེ་ལས་ད་ང་བཅས་ཀྱིས་ཅིག་ཨ་ནི་བར་ན་ང་བཅས་ཀྱི་ཨ་ནི་ཊེ་ཌརསི་སྨོ་ལགས། ཚོང་རྐྱབ་མི་ཨ་ནི་ཚུ་ག་ར་སྒྲིང་སྒྲིང་། དེ་ལས་ཨ་ནི་འབདཝ་ད་ལུ་ད་ཅིག་ང་བཅས་ཀྱི་ཚོང་གི་པ་རའིསི་གི་སྨོ་ལགས། ཨ་ནི་གོང་ཚད་ཀྱི་ཏེ་བྱ་སྟབས་མ་བདེ་བའི་གི་ཨ་ནི་གནས་ཚུལ་ལེ་ཤ་ཐོན་མས། ལགས། ད་འདི་ཚུ་ཡང་ཏེ་ང་བཅས་ཀྱི་ཁྲིམས་ཀྱི་ཐོག་ལས་སྦེ་ཨ་ནི་དབང་ཚད་དང་འདི་ཚུ་ཏེ་ག་ནི་ཡང་མིན་འདུག། ཨིན་དེ་ར་འབད་རུང་ད་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་བྱ་ཐབས་གནས་སྐབས་གསརཔ་བཏོན་ཏེ་སྦེ་ཨ་ནི་ཨ་ཙི་ཕྱག་ཞུ་དོ་ཞུ་ནི་ལགས། ལགས། ད་དཔྱེ་སྦེ་ཞུ་བ་ཅིན་ང་བཅས་ཀྱི་ཨ་ནི་ང་བཅས་ཀྱི་ད་བར་ན་ཚོང་རྐྱབ་མི་ཚུ་ང་བཅས་ཀྱིས་འབད་བ་ཅིན་ཨེག་རི་གེ་ཊརསི་སླབ་ཨིན། ལགས། ད་ཨ་ནི་ཨེག་རི་གེ་ཊར་ཚུ་ཏེ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་ཞིནམ་ལས་དེ་ལས་ཨ་ནི་ཚོང་འབྲེལ་གྱི་གོང་ཚུ་ཨ་ཙི་མར་ཕབ་ནི་གི་ཨ་ནི་བཟུམ་གྱི་ཐབས་ཤེས། ཏེ་དེ་ལས་ཕྱི་ཁ་ལས་ད་ང་བཅས་ཀྱིས་ནང་འདྲེན་འབད་མི་འདི་ཏེ་དུས་རྟག་བུ་ར་མང་ཤོས་མི་སེར་མང་ཤོས་ཅིག་གིས་འབད་རུང་ང་བཅས་ནཱ་འཕྲལ་འཕྲལ་ར་ད་ཨ་ནི་ཚུ་བན་རྐྱབ་དགོ་པས་ཟེར་ཨ་ནི་ཚུ་ཐོན་མས། ཏེ་འདི་ཚུ་ང་བཅས་ཀྱི་ཚོང་གི་ལམ་ལུགས་ང་བཅས་རའི་རྒྱལ་ཁབ་ཀྱི་ཨ་ནི་ད་དཔྱེ་འབད་བ་ཅིན་མར་ཨིན་ཌི་ཡ་དང་ང་བཅས་འབྲུག་རྒྱལ་ཁབ་ཀྱི་ཨ་ནི་ཕི་རི་ཊེ་རེཌ་ཀྱི་ཨ་ནི་ཚུ་དང་འཁྲིལཝ་ད་ལུ་ཏེ་འཕྲལ་འཕྲལ་ཨ་ནི་ང་བཅས་ཀྱིས་ཨ་ནི་ནང་འདྲེན་བན་རྐྱབ་བན་ག་ཅི་ལོ་ བཀག་དམ་འབད་ནི་ཨ་ནི་ཚུ་བྱ་ཐབས་མ་བདེཝ་ཡོད་ཟེར་ཞུ་ནི་ལགས། ལགས་སོ། ད་གཙོ་བོ་ར་ང་བཅས་ཀྱིས་ད་ཅི་ནཱ་ངེའི་ཆ་རོགས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་སོ་ནམ་ཐོན་ཤུགས་ཚུ་རིག་པ་གསརཔ་གི་ཐོག་ཁ་ལས་སྦེ་ཏེ་ཚོང་འབྲེལ་ལེགས་ཤོམ་སྦེ་ལགས་སོ། ཨ་ནི་སྦེ་ཨ་ནི་གི་ཐོག་ལས་སྦེ་ལགས་སོ། ཏེ་ང་བཅས་ཀྱིས་ལགས་སོ་གཞན་ལགས། ཐབས་ཤེས་མིན་འདུག་ཟེར་ཞུ་ནི། ད་ལྟོ་ནཱ་གིས་གསུངས་ཏེ་ཏེ་ད་ང་བཅས་ར་སླབ་ནི་འདི་ཏེ་ད་ནང་འཁོད་ལས་ཐོན་པའི་གི་ཏེ་ཚོད་བསྲེ་གི་རིགས་འབད་རུང་ནང་འཁོད་ལས་ཐོན་པའི་གི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་ཟེར། ཏེ་ཁྲོམ་ཁ་ལས་ཕར་འབད་དེ་འབད་ས་ཅིག་རུང་ཏེ་བཙོང་དགོ་ཟེར། ཉོ་མི་གིས་དེ་ལུ་དང་འདོད་བསྐྱེད་དེ་འབད་ཞིནམ་ད་ལུ་ཏེ་དེ་ཚུ་ལུ་ཉོ་དགོ་ཟེར། དེ་འབདཝ་ད་ལུ་ཏེ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་གོང་ཚད་ཀྱི་ཐད་ཁར་འབད་བ་ཅིན་ཏེ་ནང་འདྲེན་འབད་མི་འདི་དང་ང་བཅས་ར་ནང་འཁོད་ལས་ཐོན་ཏེ་གི་སྦེ་བཙོང་མི་འདི་གཉིས་ཀྱི་བར་ན་ལུ་ཏེ་ཁྱད་པར་ཏེ་ཧ་ལམ་ཅིག་ཆགས་སྦེ་འབདཝ་ད་ལུ་ཏེ་དེ་ཚུ་གི་ཁྱད་པར་འདི་ད་ཏེ་གོང་ཚད་ཀྱི་ཐད་ཁར་ལུ་ཏེ་བཟོ་སྟེ་གི་སྦེ་ཏེ་ཐབས་ལམ་ཅིག་མེདཔ་སྦེ་ནཱ་གིས་དེ་སྦེ་ར་གསུངས་ཏེ་ཏེ་དེ་ཚུ་ནཱ་ལས་ཕར་ཏེ་ད་ཐབས་ལམ་སྟོན་ནི་ཟེར་ར་ལུས་ཏེ་གི་སྦེ་ཏེ་ཨ་ནི་སྦེ་ར་ལུས་ནི་བཟུམ་སྦེ་མི་གཟིགས་པས་ག་ལགས། ཐབས་ལམ་སེལ་ཚུགས་ནི་བཟུམ་སྦེ་མཐོངམ་ག་ལགས། ད་ཐབས་ལམ་ང་བཅས་ཀྱིས་བརྒྱ་ཆ་100་སྦེ་ཨ་ནི་སྦེ་སེལ་ཚུགས་ཟེར་འདི་ང་བཅས་ཀྱིས་ད་ཞུ་ཐབས་མིན་འདུག་ཞུ་ནི་ལགས། ལགས། ཏེ་ང་བཅས་ཀྱིས་ནཱ་ད་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཚོང་གི་ལམ་ལུགས་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་ཞུ་བ་ཅིན་ཕི་རི་མར་ཀེཊ་སཔ་ལའི་ཟེར་སྨོ་ལགས། ལགས། ཏེ་འདི་ནང་ལུ་ཚོང་གོང་ཡར་སེང་ལོ་གོང་མར་ཕབ་ལོ་ཟེར་ཨ་ནི་གཞུང་གི་ཁྲིམས་ཀྱི་ཐོག་ཁ་ལས་འདི་མེད་ཟེར་ཞུ་ནི་ལགས། ལགས། ད་ང་བཅས་སཔ་ལའི་ཌི་མེནཌ་གི་ཁ་ཐུག་ལས་ད་ཨ་ནི་འབད་བའི་སྒང་ལས་ད་ང་བཅས་ཀྱིས་ཚོང་ཁྲལ་ཁྲལ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་གོང་ཡར་འཛེགས་ནི་ཡོད་ཟེར་ཞུ་ནི་ལགས། ལགས་སོ། ད་ཨ་ནི་འཛེགསཔ་ད་ལུ་ཏེ་འདི་འཕྲོ་ལས་ང་བཅས་ཀྱིས་བར་ན་ཚུ་མར་ཕབ་ཨ་ནི་འབདཝ་ད་ལུ་འདི་ད་ཨ་ནི་སཱས་ཊེ་ནེ་བཱལ་ག་ཅི་ལོ་ཡུན་བརྟན་སྦེ་འདི་གནས་མི་ཚུགས་ཟེར་ཞུ་ནི་ལགས། ད་འདི་ཨ་ནི་ཚོང་འདི་ཡར་ང་བཅས་གོང་ཡར་འཛེགས་པའི་སྒང་ལས་ཏེ་འདི་ནང་ལུ་སྤྲོ་བ་སྐྱེ་མི་མངམ་ཐོན་འོང་། སྤྲོ་བ་སྐྱེ་མི་མངམ་ཐོནམ་ད་ལུ་དེ་ལས་ང་བཅས་ཀྱི་ཨ་ནི་ཁྲོམ་ཁ་ལུ་ཨ་ནི་སཔ་ལའི་སྨོ་ལགས། འདི་ག་ཅི་ལོ་ཐོན་ཁུངས་མངམ་སྦེ་ཐོན་འོང་ལགས། ཨ་ནི་ཐོནམ་ད་ལུ་གོང་མར་བབས་འགྱོ་འོང་། ལགས། ད་ཨ་ནི་གནས་སྟངས་ཨ་ནི་ལུ་བཞག་སྟེ་སྦེ་ཏེ་འདི་དེ་སྦེ་ར་ད་ལྟོ་དེ་སྦེ་ར་སྡོད་འོང་ཟེར་ཞུ་ནི། གཙོ་བོ་ར་ཐོན་ཤུགས་འདི་ཡར་དྲག་གཏང་དགོ་སྨོ་ལགས། ད་ང་བཅས་ཀྱི་ཕར་ནང་འདྲེན་གྱི་ཐོན་ཁུངས་ཚུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་གོང་ཚད་འདི་ང་བཅས་ཀྱིས་འགྲན་བསྡུར་འབད་མི་ཚུགས། ལགས། དེ་འབདཝ་ད་ལུ་ད་ང་བཅས་ཀྱིས་ད་ཅི་ནཱ་ཆ་རོགས་ཀྱིས་ཞུ་དེ་ང་བཅས་ཀྱིས་ཐོན་ཤུགས་ཡར་རྒྱས་བཏང་། དེ་ལས་རིག་པ་གསརཔ་གི་ཐོག་ཁ་ལས་ཏེ་དེ་ལས་ང་བཅས་ཀྱིས་ད་གོང་ཚད་མར་ཕབ་ནི་གི་ཐབས་ཤེས་གཞན་སྟོན་དགོ་པས་ལགས། ལགས་སོ། ཨ་ནི་ཚུ་ང་བཅས་ཀྱིས་ཨ་ནི་ནང་ལགས་སོ། ད་ལྟོ་ཞུ་ནི་ལགས། ལགས་སོ། དེ་འབད་བ་ཅིན་ང་བཅས་ཨ་ནི་ཨེག་རི་གེ་ཊརསི་ཨ་ནི་ཚུ་ང་བཅས་ཀྱིས་ད་ཅི་ཁོང་ཨ་ནི་སྤྱིར་བསྡོམས་ཀྱི་ཐོག་ལས་སྨོ་ལགས། ལགས་སོ། ཚོང་རང་རྐྱང་རྐྱབ་ནི་མེན་པར་ཁ་བསྡོམས་ཏེ་སྦེ་དེ་ལས་ཨ་ནི་ང་བཅས་ཀྱི་ཊཱནསི་པོར་ཊེ་ཤཱན་ཀོསཊ་སྨོ་ལགས། ཨ་ནི་བརྒྱུད་འདྲེན་གྱི་གླ་ཚུ་མར་ཕབ། ཨ་ནི་འབདཝ་ད་ཁྲོམ་ཁ་ལུ་ཚོང་མར་གོང་བབས་འགྱོ་འོང་ཟེར་ཞུ་ནི་ལགས། ལགས། སོ་ཨ་ནི་གི་ཐོག་ལས་ཨིན་ཞུ་ནི། ལགས་བཀའ་དྲིན་ཆེ་ལགས། ད་ནཱ་ཅིག་ད་ཅི་ནཱ་ལས་ཞུ་དེ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་འགྱོ་བ་དང་བསྟུན་ཏེ་གི་སྦེ་གློག་དང་རིག་པ་འཕྲུལ་ཆས་ལས་བརྟེན་ཏེ་གི་སྦེ་ཏེ་ད་ཧེ་མ་བཞག་མ་ཚུགས་པའི་གི་ས་གོ་ནང་ལས་ཕར་ཡང་ཏེ་ད་རེས་བཞག་ཚུགས་ཚུགསཔ་སྦེ་ཏེ་གནམ་མེད་ས་མེད་སྐལ་བ་དང་ལྡན་པས། ཏེ་ཨ་ནི་གི་དཔེ་དྲངས་ཏེ་གི་སྦེ་འབད་ཞིནམ་ད་ལུ་ང་བཅས་ར་གནམ་དགུན་ལུ་ཡང་ཏེ་ད་ང་བཅས་དགུན་ཨ་ནེམ་ཅིག་ལས་ཏེ་ད་ཚོད་བསྲེ་གི་རིགས་འདི་ཚུ་ཏེ་ག་ཡང་ཏེ་མ་ཐོན་པར་འགྱོཝ་ཨིན་པས། ཨ་ནི་ཚུ་ཡང་ཏེ་ད་བཞག་དགོཔ་མེད་པར་ཏེ་ཐོན་ནི་གི་ནང་ལུ་ཏེ་བཟོ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་མ་པ་ཨ་ནི་ག་ར་གིས་མཁྱེན་ས་ཨིན། ང་བཅས་ཀྱི་ད་རེས་ནངས་པ་ང་བཅས་ཀྱིས་ལག་ལེན་འཐབ་སྟེ་ཡོད་པའི་གི་རིག་པ་གསརཔ་འདི་གཙོ་བོ་ར་ང་བཅས་ཀྱི་ཨ་ནི་ཨིང་སྐད་ནང་འབད་བ་ཅིན་གི་རིན་ཧའུསི་ཟེར་སླབ་མས། ཏེ་ང་བཅས་ར་རྫོང་ཁ་ནང་འབད་བ་ཅིན་ཏེ་ཆུ་ཤོག་གི་འགྱིབ་ཤོག་གི་ཁྱིམ་ཨ་ནི་འདི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ཆུ་ཤོག་གི་ཁྱིམ་ནང་ལུ་ལཱ་འབད་ནི་གི་ཚོད་བསྲེ་གི་ལཱ་འཛིན་སྐྱོང་གི་ལཱ་འབད་ནི་འདི་ཡོདཔ་ཅིག་གནམ་ལོ་2014ནང་ཕར་ང་བཅས་ར་གི་ནཱ་རྒྱལ་ཁབ་ནང་ལུ་རུ་པི་གི་མ་ལང་མི་གི་དཀའ་ངལ་ཐོན་མི་ནང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ལྟོ་འབད་བ་ཅིན་ཡོདཔ་ཅིག་ད་ཆུ་ཤོག་གི་ཁྱིམ་སྟོང་ཕྲག་སྟོང་ཕྲག་སྦེ་ང་བཅས་ཀྱིས་ལགས། བཀྲམ་སྤེལ་འབད་དེ་ཡོད། དུས་ཅི་གི་འཆར་ལོ་ནང་འབད་བ་ཅིན་ང་བཅས་ཀྱིས་མ་དངུལ་ས་ཡ་50དེ་ཅིག་གི་ཚད་དེ་ཅིག་གིས་ལང་མི་གི་ཆུ་ཤོག་གི་ཁྱིམ་2500ལགས། ང་བཅས་ཀྱིས་བཀྲམ་སྤེལ་འབད་དེ་ཡོད། ཨ་ནི་གུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་ར་ང་བཅས་ར་གི་གནམ་དགུན་གྱི་དུས་ཚོད་ལུ་ཚོད་བསྲེ་འདི་ཚུ་ལངམ་སྦེ་སྟོན་ནི་གི་དོན་ལགས། ཏེ་གཞན་ཨ་ནི་ལས་ལྷག་སྟེ་གི་ཏེ་ཐབས་ཤེས་ད་ཅི་འདི་མ་པ་ཞིབ་འཚོལ་གྱི་ཐོག་ལས་སྦེ་ང་བཅས་ར་གི་ཚོད་བསྲེ་གི་རིགས་ཧམ་པ་མ་འདྲཝ་འདི་ཚུ་ཏེ་གནམ་དགུན་གྱི་འཚོ་བཏུབ་པའི་གི་ཚོད་བསྲེ་གི་ཧམ་པ་གི་རིགས་འདི་ཚུ་སྟོན་ནི་གི་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ། དེ་འབདཝ་ད་ཏེ་ཨ་ཙི་དུས་ཡུན་འགོརཝ་མས་པ་ལགས། ང་བཅས་ཀྱིས་ལོ་གཅིག་དང་གཉིས་ནང་ལུ་ཚོད་བསྲེ་གི་རིགས་འདི་ཚུ་དེ་སྦེ་སྟོན་མི་ཚུགས་ལགས། ཡོདཔ་ཅིག་ལོ་བཞི་ལྔ་དེ་ཅིག་ང་བཅས་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་འདི་ཐད་རི་བ་རི་ང་བཅས་ཀྱིས་གནམ་དགུན་ལུ་ལེགས་ཤོམ་སྦེ་འཚོ་བཏུབ་པས་ཟེར་ཞིབ་འཚོལ་འབད་ནི་འདི་ཨ་ནི་དུས་ཚོད་འགོརཝ་མས་པ། ཏེ་ད་རེས་ཀྱི་ཐད་ཁར་ལུ་འབད་བ་ཅིན་ལྷག་པར་ཨ་ནི་ ཐད་ཀར་དུ་ང་བཅས་ཀྱི་ཆུ་ཤུར་ཁྱིམ་འདི་གུ་ར་ལགས། སེམས་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་ནཱ་བུ་གིས་ཏེ་ད་ད་རེས་ཀྱི་འཆར་གཞི་དང་བསྟུན་ཏེ་གིས་སྦེ་ཆུ་ཤུར་གྱི་ཁྱིམ་འབད་བ་ཅིན་ཏེ་2500དེ་ཅིག་ཨ་ནི་སྦེ་བཀྲམ་སྤེལ་འབད་དེ་གིས་སྦེ་འདུག། ད་དེ་བཀྲམ་སྤེལ་འབད་བ་ཧ་ཚད་ཅིག་མིན་ནུག། ཏེ་བཀྲམ་སྤེལ་འབདཝ་ད་གཅིག་ཁར་ལུ་དེ་འབད་ཚར་བའི་གི་ཤུལ་ལུ་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ཅིག་ག་དེ་སྦེ་ཐོབ་སྟེ་གིས་སྦེ་འདུག་ག། ཐོན་སྐྱེད་ནང་ལུ་ཡར་དྲག་ཅིག་ག་དེ་སྦེ་བཏང་ཚུགས་ཏེ་གིས་སྦེ་འདུག་ག། ཨ་ནི་ཅིག་ཞིབ་འཚོལ་གནང་ཡི་ག་ཟེར་ལགས། ལགས། ད་ཐོན་སྐྱེད་འདི་ཡོད་ལགས། ད་དཔྱེ་སྦེ་བཞག་པ་ཅིན་ང་བཅས་ཀྱི་གླམ་བེན་ད་ཨིན་པས། ལགས། གླམ་བེན་ད་ང་བཅས་ཀྱི་ཕྱི་ཁ་ནང་ལུ་ཕྱི་ཁ་གི་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ད་ང་བཅས་ཀྱི་ཆུ་ཤུར་གྱི་ཁྱིམ་ད་ལྟོ་ང་བཅས་བཀྲམ་མི་འདི་ཚུ་མང་ཤོས་ར་ཚད་འབད་བ་ཅིན་མི་ཊར་100དེ་ཅིག་གི་ཨ་ནི་སྦེ་ཡོད་པས་ལགས། ང་བཅས་ཀྱི་20by5 meter square གི་གིརིན་ཧའུསི་འདི་སཔ་ལའི་འབད་དེ་ཡོད་པས། ཨ་ནཱ་ལུ་ང་བཅས་ཀྱིས་ཕྱི་ཁ་ལས་སྦེ་གླམ་བེན་ད་བཏོནམ་འདྲཝ་ཅིག་འབད་བ་ཅིན་ཀེ་ཇི་200་300དེ་ཅིག་ལས་བརྒལ་ཐོནམ་མས། ལགས། ཏེ་ང་བཅས་ར་གི་ཆུ་ཤུར་ཁྱིམ་གྱི་ནང་ཁོག་ནང་སྦེ་བཙུགས་ཏེ་གིས་སྦེ་བཏོནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཀེ་ཇི་ཡར་མཐོ་བ་ཅིན་སྟོང་ཕྲག་ལྷགཔ་སྦེ་ཐོནམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་ནང་ལུ་འབདཝ་ད་ཐོན་ཤུགས་འདི་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ལགས་ལགས། ད་ནཱ་ལུ་ཅིག་ད་གནམ་ལོ་2020གི་ཏེ་ཚོང་འབྲེལ་གྱི་ཐོ་ཅིག་དང་འཁྲིལ་བ་ཅིན་ཏེ་ལོ་གཅིག་ནང་ལུ་ཏེ་ད་ཆུམ་རྐྱངམ་ཅིག་གིས་ར་ཏེ་ནང་འདྲེན་འབད་བ་གིས་མེ་ཊིག་ཊོན་50000དེ་ཅིག་ལྷགཔ་ཅིག་ང་བཅས་འབྲུག་རྒྱལ་ཁབ་ཀྱིས་ཏེ་ནང་འདྲེན་འབད་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞན་མི་གིས་ད་འཕྲུལ་ཆས་ཏེ་འཕྲུལ་གྱི་རིགས་བཟོ་ནི་བཅའ་ནི་འདི་ཏེ་ད་མནོ་བསམ་བཏང་དགོཔ་མིན་འདུག། ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཏེ་ཐ་ན་ཆུམ་ཅིག་ར་རང་གིས་རང་ལངམ་སྦེ་བཏོན་མ་ཚུགས་ནི་འདྲས་ཟེར་བའི་གི་ཏེ་དོགས་པ་དང་ཚ་གྱང་ལངམ་ཨིན་པས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་ཡང་ཨ་ནི་ད་ནང་འདྲེན་འབད་མ་དགོཔ་སྦེ་བཏོན་ཚུགས་པའི་གི་ས་གོ་ཅིག་ག་དེ་སྦེ་གཟིགས་དོ་ག་ཨ་ནི་ཅིག་ལགས། ལགས་སོ། ད་ནཱ་གིས་གསུངས་བཟུམ་སྦེ་ཏེ་ནང་འདྲེན་འབད་ར་མ་དགོ་པར་ང་བཅས་ར་ནཱ་ལས་རྒྱལ་ཁབ་ནང་ལས་ཐོན་ནི་འདི་ཏེ་དུམ་གྲ་ཅིག་འདི་དཀའ་ངལ་འོང་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཕེཀ་ཊརསི་སླབ་མས་སྨོ་ལགས། ལགས། ཏེ་འདི་ནང་ལུ་གནས་སྟངས་མ་འདྲཝ་ད་གནས་སྟངས་ལེ་ཤ་མཁྱེན་འཆམ་དགོ་པས་ཟེར་ཞུ་ནི་ལགས། ཨ་ནི་མཁྱེན་ཚུགས་དགོ་པས་ལགས། ད་ཨ་ནི་བཟུམ་གྱི་ཕྱི་ཁ་ལས་ནང་འདྲེན་འབད་ར་མ་དགོ་པར་ཏེ་ང་བཅས་ར་རྒྱལ་ཁབ་ནང་ལས་ཐོན་ཚུགས་དགོ་པ་ཅིན། ལགས། ད་དཔྱེ་འབད་བ་ཅིན་ནཱ་ཆུམ་བཟུམ་ཅིག་སྦེ་ཆུམ་སྦེ་བཞག་སྟེ་འབད་བ་ཅིན་ད་ང་བཅས་ཀྱི་ནཱ་ལུ་ང་བཅས་ནཱ་ལུ་ད་དང་པ་ལུ་ནགས་ཚལ་དྭངས་གསལ་འཐབ་དགོ་པས། ལགས། འདི་ནང་ལུ་སྨོ་ལགས་ད་ང་བཅས་ཀྱི་བརྒྱ་ཆ་60འདི་ནགས་ཚལ་བཞག་དགོ་པས་ཨིན་མས། ཏེ་གཉིས་པ་ལུ་དེ་ལས་ང་གིས་ད་ང་བཅས་ཀྱི་ཁྲོམ་ཚུ་མང་ཤོས་ཅིག་ད་རེས་ནངས་པ་གནས་སྟངས་ང་བཅས་ར་གིས་ལེགས་ཤོམ་སྦེ་མཇལ་ཏེ་འབད་བ་ཅིན་ཏེ་ཁྲོམ་ཚུ་ག་ར་ང་བཅས་བྱ་འཚོ་སའི་གི་ས་ཁོངས་ནང་ལས་ཕར་ཏེ་ཨ་ནི་སྦེ་འགྱོ་དོ། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཀྱིས་ཨ་ནི་ནང་འདྲེན་འབད་ར་མ་དགོ་པར་འདི་ཏེ་ཨིན་ཅི་མིན་ཅི་ཏེ་ནང་འདྲེན་ནང་ལས་ར་ཐོན་ཏེ་སྦེ་ཁེ་ཕན་ཡོད་ཟེར་ཏེ་ང་བཅས་ཀྱིས་ཞུ་མི་ཚུགས་ཟེར་ཞུ་ནི། ལགས། ག་ཅི་ཟེར་བ་ཅིན་འདི་ནང་ལུ་ད་ང་བཅས་ནཱ་ཨིང་སྐད་ནང་ཞུ་བ་ཅིན་ཨ་ནི་ཀམ་པེ་རེ་ཊིབ་ཨེཌ་ཝེན་ཊེཇ་ཟེར། ལགས། ད་ཕྱི་ཁ་ལས་ཁེ་ཏོག་ཏོ་ཐོབ་སྟེ་འབད་བ་ཅིན་འདི་ནང་འདྲེན་འབད་དེ་ང་བཅས་ར་ཅ་ལ་ཨ་ནི་ལཱ་སོ་སོ་འབད་ནི་གི་གོ་སྐབས་ཡང་འདུག་པ་ལགས། ད་ཨ་ནི་ཚུ་འབད་སྒང་ལས་ཏེ་བརྒྱ་ཆ་100འདི་ལཱ་ཁག་འོང་ཨིན་རུང་ཏེ་ད་རེས་ནངས་པ་ང་བཅས་ནཱ་ད་ལྟོ་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ། ལགས། ད་ང་བཅས་ར་ཨ་ནི་ཐ་ན་དང་ཕུ་འབད་བ་ཅིན་གནམ་དགུན་ཚོད་ཟེར་དཀོན་དྲགས་ཨིན། ལགས། ཏེ་ད་རེས་ནངས་པ་ཡར་ཡར་ཨ་ནི་ད་ང་བཅས་ཀྱི་སབ་ཕི་ཤེན་སི་ཡར་འཛེགས་ཏེ་འགྱོ་དོ། ཏེ་ཨ་ནི་བཟུམ་སྦེ་ད་བྱ་གི་ཨ་ནི་ང་བཅས་བྱ་ཨ་ནི་ནང་འདྲེན་འབད་མ་དགོ་པའི་ཐབས་ཤེས་ཅིག་འདི་ད་འཕྲུལ་ཆས་དང་ལགས། ད་རིག་པ་གསརཔ་གི་ཐོག་ལས་ཨ་ནི་སྦེ་མ་པ་གོང་འཕེལ་འདི་འགྱོ་དོ། ད་ཨིན་རུང་ད་ང་བཅས་ཀྱིས་བརྒྱ་ཆ་100ནང་འདྲེན་འབད་མ་དགོ་པར་ཨ་ནི་འདི་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཨ་ཙི་ཅིག་ཏེ་ང་བཅས་ར་ཡང་དོགས་པ་ཡོད་ཟེར་ཞུ་ནི། ལགས་ལགས། ད་ཅི་ད་ནཱ་ལུ་ད་ང་བཅས་ད་སོ་ནམ་གྱི་ཐོན་སྐྱེད་ཟེར་ཏེ་ནཱ་དེ་སྦེ་ཞུ་འབདཝ་ད་ལུ་སོ་ནམ་གྱི་ནང་ལུ་ཅིག་ད་སྒོ་ནོར་གྱི་ཐོན་ཁུངས་འདི་ཚུདཔ་ཨིན་པས། ཨ་ནི་འབདཝ་ད་ལུ་སྒོ་ནོར་གྱི་ཁ་ཐུག་འབད་བ་ཅིན་སྒོ་ནོར་གྱི་ཐོན་སྐྱེད་འདི་ཚུ་ཡར་དྲག་ག་དེ་སྦེ་ཏེ་བཏང་སྟེ་གི་སྦེ་ཡོད་ག། ནཱ་ལས་ཕར་ད་ག་དེ་སྦེ་འགྱོ་འོང་ག་ཨ་ནི་གི་ཅིག་ལགས། ལགས། བཀའ་དྲིན་ཆེ། མ་པ་ཨ་ནི་ད་ང་ར་འདི་སོ་ནམ་ལས་ཁུངས་ནང་ལཱ་འབད་མི་ཅིག་འབད་ནི་འདི་གིས་ཏེ་སྒོ་ནོར་གྱི་འདི་ང་ཐད་ཀར་དུ་ག་དེ་སྦེ་ཞུ་ཤེས་ག་མི་ཤེས་པས། ཨིན་དེ་ར་འབད་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ད་ང་བཅས་ཀྱི་སྒོ་ནོར་གྱི་ཌེ་རི་པོརོ་ཌགསི་ཟེར་མི་འདི་ཌེ་རི་པོརོ་ཌགསི་འབད་བ་ཅིན་ད་ལྟོ་གནམ་ལོ་2021ནང་ལུ་ང་བཅས་སྒོ་ནོར་ལས་ཁུངས་ཀྱིས་རྩིས་ཕབ་བལྟཝ་ད་ལུ་བརྒྱ་ཆ་ལས་འབད་བ་ཅིན་92གྲུབ་ཡོད། དེ་བཟུམ་སྦེ་ཤ་གི་ཐད་ཁར་འབད་བ་ཅིན་94། ལགས། ཏེ་སྒོང་རྡོག་འདི་ད་ལྟོ་ང་བཅས་ཀྱིས་འབད་བ་ཅིན་བརྒྱ་ཆ་ལས་100གྲུབ་པས། སོ་ཨ་ནི་ཁོང་གིས་ཨ་ནི་ཚད་བཏོན་མི་འདི་དང་ཨ་ནི་རང་མགོ་རང་འདྲོངས་ཀྱིས་བཏོན་མི་གི་ཚད་འདི་དང་འཁྲིལ་བ་ཅིན་འདི་སྒོ་ནོར་གྱི་འདི་ཅིག་ཧ་ལམ་ཅིག་རུང་གྲུབ་འབྲས་ལེགས་ཤོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ཨིན། ལགས། ཅིག་ག་ར་ཡང་བརྒྱ་ཆ་ལས་འབད་བ་ཅིན་ཧ་ལམ་བརྒྱ་ཆ་ལས་100ལ་མར་ལ་ཅིག་སྦེ་ར་ཨ་ནི་སྦེ་གྲུབ་སྟེ་འདུག། ལགས་ལགས། ད་ཅི་ད་ནཱ་ལུ་ད་ ད་ཕྱི་བཙོང་ནི་གི་དང་ནང་འདྲེན་འབད་ནི་གི་ཐད་ཁར་ལུ་འབདཝ་ད་ལུ་ཏེ་ང་བཅས་ར་གི་ནང་འཁོད་ལས་ཏེ་དུམ་གྲ་རེ་ཐོན་མི་གི་ཏེ་ཚོད་བསྲེ་གི་རིགས་འདི་ཚུ་ཏེ་ཕྱི་ཁར་བཙོང་ནི་གི་ནང་ལུ་ཡང་སྟབས་བདེ་ཧིང་གི་སྲིད་བྱུས་དང་ལམ་ལུགས་འདི་ཚུ་ཡང་ག་དེ་སྦེ་སྒྲིག་སྟེ་སྦེ་ཡོད་ག། ཏེ་ད་འདས་པའི་གི་ལོ་འདི་ཚུ་ནང་ལུ་འབད་བ་ཅིན་ཏེ་ཀེ་བ་བཙོང་མ་ཚུགས་པའི་གི་དཀའ་ངལ་ཐོན་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་དེ་བཟུམ་སྦེ་ཚལ་ལུ་འདི་ཚུ་ཡང་བཙོང་མ་ཚུགས་པའི་གི་དཀའ་ངལ། ཏེ་བཙོངམ་ད་ལུ་ཡང་ཏེ་མར་ལྷོད་དེ་གི་སྦེ་ཚོང་འབྲེལ་འཐབ་པའི་གི་ས་གོ་ནང་ལུ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ང་བཅས་ར་ག་ར་མཁྱེནམ་སྨོ་ལགས། ཨ་ནི་བཟུམ་ཐོན་སྦེ་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཏེ་སེལ་ཏེ་གི་སྦེ་ཡོད་ག། ནཱ་ལས་ཕར་ད་འབད་བ་ཅིན་སྟབས་བདེ་ཧིང་གི་ཏེ་སྲིད་བྱུས་ལམ་ལུགས་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཨ་ནི་ཅིག་ལགས། ལགས། ད་ང་བཅས་ཀྱི་ཨ་ནི་ཕྱིར་ཚོང་གི་སྨོ་ལགས། ད་ཐབས་ཤེས་གནས་སྐབས་ཨ་ནི་དུམ་གྲ་ཅིག་ཞུ་བ་ཅིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་2004 གི་ལོ་ནང་ལུ་ང་བཅས་ཨ་ནི་ནད་གཞི་ལས་བརྟེན་ཏེ་སྦེ་སྨོ་ལགས། ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ང་བཅས་ར་ནཱ་རྐྱངམ་ཅིག་མེན། འཛམ་གླིང་རྒྱལ་ཁབ་ག་ཏེ་ཡང་ཏེ་ཕྱིར་ཚོང་དང་ནང་འདྲེན་དཀའ་ངལ་སྦོམ་ཐོན་ཞུ་ནི་ལགས། ཏེ་2004 ཐོན་མི་འདི་མང་ཤོས་ཅིག་ང་བཅས་ར་གི་ཨ་ནི་ཀོ་རོ་ན་ནད་གཞི་ལས་བརྟེན་ཏེ་སྦེ་ཏེ་རུང་རྒྱལ་ཁབ་ཀྱི་དཔལ་འབྱོར་མར་བབས་ཏེ་སྦེ་རྒྱལ་ཁབ་མང་ཤོས་ནང་ཨ་ནི་བྱུང་། ཏེ་ཁོང་གིས་ནང་འདྲེན་འབད་མ་ཚུགས། ཏེ་ཨ་ནི་བཟུམ་མའི་དཀའ་ངལ་ཐོན་ཡི། ཏེ་ཨིན་དེ་ར་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་བཟུམ་ཅིག་འབད་བ་ཅིན་རྒྱལ་ཁབ་གཞན་ཁར་བཟུམ་སྦེ་དཀའ་ངལ་མ་ཐོན་ཞུ་ནི་ལགས། ད་ང་བཅས་ཀྱི་2004 ནད་གཞི་ཐོན་ཏེ་སྦེ་ཕྱིར་ཚོང་གི་དཀའ་ངལ་ཐོན་ཏེ་འབད་རུང་ཏེ་ང་བཅས་ཀེ་བ་དང་བཅས་པའི་ཀེ་བ་དང་དེ་ལས་ཕྱིར་ཚོང་གི་ཚོད་བསྲེ་ཚུ་ཏེ་ནད་གཞི་མ་ཐོན་པའི་ཧེ་མ་བཟུམ་ཅིག་ཏེ་འགྱོ་མ་ཚུགས། ཨིན་དེ་ར་འབད་རུང་ཏེ་འདི་ཚུ་དཀའ་ངལ་སྦོམ་ཕྱིར་ཚོང་ཚུ་ཏེ་ཡར་སོ་ཡི་ཟེར་ཞུ་ནི་ལགས། ད་དུས་ཅི་ཡང་ང་བཅས་ཀྱི་ཚལ་ལུ་ཨིན་མས། ཏེ་ཚལ་ལུ་ཡང་དང་ཤ་ཁམ་ཅིག་ང་བཅས་ཀྱིས་ཕྱིར་ཚོང་འབད་མ་ཚུགས། དུམ་གྲ་ཅིག་རུང་ཕར་བང་ལ་དེཤ་རྒྱལ་ཁབ་ཀྱི་ཁོང་གི་དཔལ་འབྱོར་གནས་སྟངས་མར་བབས་འགྱོ་སྟེ་སྦེ་ཌོ་ལར་མར་བབས་འགྱོ་སྟེ་སྦེ་ཕྱིར་ཚོང་དཀའ་ངལ་དུམ་གྲ་ཐོན། ཨིན་རུང་འདི་ཚུ་ཡང་ཏེ་སེལ་ཚུགས་ཅི་ཞུ་ནི་ལགས། ཏེ་ད་ལྟོ་ཚལ་ལུ་ཚུ་ཡང་མར་ཕྱིར་ཚོང་འགྱོ་བའི་སྒང་ཡོད། ཏེ་འདི་མ་གཞི་ཚོང་འབྲེལ་གྱི་དཀའ་ངལ་དུམ་གྲ་ཅིག་འདི་ནད་གཞི་གིས་ཨ་ནི་སྦེ་ཐོན་ཏེ་མ་གཏོགས་ཅིག་གཞན་དེ་ཚུན་ཚོད་ཀྱི་དཀའ་ངལ་འདི་མ་ཐོན། ལགས་ལགས། ད་ཅི་ད་ཚོད་བསྲེ་འབད་རུང་འདྲ་ཏེ་དེ་བཟུམ་སྦེ་ད་ཀེ་བ་གི་དེ་བཟུམ་སྦེ་ཚལ་ལུ་གི་ནང་ལུ་ད་འབོར་ཆེ་ཏོག་ཏོ་སྦེ་བཙོང་ནི་ཡོད་ག་ཟེར་བ་ཅིན་འབོར་ཆེ་ཏོག་ཏོ་སྦེ་བཙོང་མི་གི་གྲངས་སུ་ཡང་མ་ཚུད་མི་ཅིག། ཏེ་མར་ཉུང་སུ་ཅིག་སྦེ་ཏེ་ཁྲོམ་ཁར་ཨ་ཙི་རེ་ཏེ་དུམ་གྲ་རེ་ཏེ་ད་དོ་གཉིས་གསུམ་ཅིག་འབག་སྟེ་གི་སྦེ་བཙོང་གེ་ཟེར་བ་ཅིན་ཏེ་དེ་ལས་མངམ་ཅིག་ཡོད་མི་ཅིག། ཏེ་ས་གོ་འདི་འབད་བ་ཅིན་ཕར་མཐའ་ཟུར་གྱི་ས་གོ་ནང་ལུ་ཕར་འབད་འབདཝ་ད་ལུ་ཏེ་ཕར་ཏེ་ག་ཏེ་བཙོང་ཚུགས་བཙོང་ནི་ཨིན་ན་མ་ཤེས། ཏེ་རང་གིས་མགུ་ཐོན་མ་ཚུགས། ཏེ་སོ་ནམ་པ་ཨ་ནི་སྦེ་སྡོད་མི་འདུག་པ་ལགས། ད་ཨ་ནི་བཟུམ་གྱི་ཐད་ཁར་འབད་བ་ཅིན་གཞུང་གི་ཁ་ཐུག་ལས་དེ་ཚུ་ཏེ་ཡོངས་ཞིནམ་ད་སྦེ་ཏེ་མར་བཙོང་ས་གི་ས་གོ་ནང་བསྐྱལ་ནི་གི་ལྷན་ཐབས་སྒྲིག་ནི་ནང་ལུ་ཏེ་གྲོགས་རམ་ཏེ་བྱིན་ནི་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ལགས། ད་ནི་ནཱ་གིས་གསུངས་དོ་བཟུམ་སྦེ་ཏེ་ལ་ལུ་ས་གོ་ཐག་རིང་ས་སྦེ་སྨོ་ལགས། ཏེ་ཚོད་བསྲེ་འབོར་ཆེ་ཏོག་ཏོ་མིན་འདུག་ཟེར་བ་ཅིན་ཡོདཔ་བཟུམ་ཅིག་སྦེ། ལགས། འདུག་ཟེར་བ་ཅིན་མེདཔ་བཟུམ་སྦེ་ཨ་ནི་བཟུམ་གྱི་ཏེ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་གཞུང་གིས་ཉོ་སྟེ་སྦེ་ཨ་ནི་སྦེ་བསྐྱལ་ནི་གི་འདི་ཏེ་ང་བཅས་ཀྱི་ཨ་ཙི་ཅིག་ཨ་ནི་བཟུམ་གྱི་སྲིད་བྱུས་འདི་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་ང་བཅས་ལས་ཁུངས་ཁ་ཐུག་ལས། ད་ང་བཅས་ད་ཅི་ང་ཞུ་དོ་བཟུམ་སྦེ་རྩ་བ་ར་ང་བཅས་ཀྱི་ཨ་ནི་བར་ན་ཚོང་རྐྱབ་མི་ཨ་ནི་ཚུ་ང་བཅས་ཀྱིས་ཨ་ནི་ད་ཁོང་ལུ་ཨ་ནི་རྒྱབ་སྐྱོར་འབད་ཞིནམ་ལས་དེ་ལས་ང་བཅས་ཀྱིས་ཨ་ནི་ཊེ་རཱནསི་པོར་ཊེ་ཤཱན་སྨོ་ལགས། ལགས། བརྒྱུད་འདྲེན་གྱི་གླ་ཆ་ཚུ་མར་ཕབ་ཀྱི་ཐོག་ལས་དེ་ལས་ཅིག་ང་བཅས་ཀྱིས་ད་ཨ་ནི་ཨེ་གི་རི་གེ་ཤཱན་སེན་ཊར་ཟེར། ལགས། ཨ་ནི་ག་ཅི་ལོ་ས་གོ་ཨ་ནི་ལེ་ཤ་ནང་ལས་ཏེ་གཅིག་ལུ་སྤུངས་འཛོམས་འབད་ཞིནམ་ལས་ཨ་ནི་ལུ་ཚོང་འབྲེལ་གྱི་གོ་སྐབས་བཟོ་སྦེ་སྦེ་ཏེ་ཨ་ནི་བཟུམ་སྦེ་དཀའ་ངལ་ཨ་ནི་སྦེ་སེལ་ནི་གི་དེ་ལས་ཅིག་ང་བཅས་ཨ་ནི་མཉམ་ལས་ཚོགས་སྡེ་ཚོགས་མི་འདི་ཨ་ནི་ཞུ་ནི་ལགས། ལགས། ཏེ་མི་སེར་གྱི་གུ་ནང་ལས་ཕར་བཞུགས་མི་ཚུ་ཏེ་ཁོང་ར་མི་གཅིག་དང་གཉིས་ཀྱིས་ཚོང་རྐྱབ་པ་འདི་ཁ་རུབ་སྦེ་གཅིག་ཁར་བསྡོམས་རྐྱབ་པ་ཅིན་ཏེ་ཨ་ནི་ཚུ་གི་ཐབས་ཤེས་དང་ཅིག་ང་བཅས་མཉམ་ལས་ཚོགས་སྡེ་ཚོགས་ཏེ་སྦེ་འབད་ནི་གི་ཅིག། དེ་ལས་ང་བཅས་ར་གཞུང་གི་ཁ་ཐུག་ལས་ད་ལྟོ་ཡང་ཨ་ནི་མཛདཔ་མཛད་ས་ཡོད་ལགས། ལགས། ད་ང་བཅས་ཨ་ནི་ཁག་ཆེ་ཤོས་ཅིག་འདི་མཛོད་ཁང་ཨིན་མས་པ་ལགས། ཏེ་མཛོད་ཁང་འདི་ད་ལྟོ་ཡང་ང་བཅས་ར་ནཱ་གཞུང་གིས་རྒྱབ་སྐྱོར་གནང་སྟེ་སྦེ་མཛོད་ཁང་ལེ་ཤ་རྐྱབ་འདུག། ལགས། ཏེ་ཨ་ནི་ཚུ་ལྷོད་པའི་སྒང་ལས་དཀའ་ངལ་གནམ་མེད་ས་མེད་ཅིག་མི་ཐོན་ཟེར་ཞུ་ནི་ལགས། ད་ཨ་ནི་མཛོད་ཁང་དང་དེ་ལས་བསིལ་མཛོད་ཁང་དང་ཏེ་དེ་ལས་ང་བཅས་ཀྱི་ད་ཨ་ནི་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཨ་ནི་ཤུགས་གཅིག་འདི་ད་དུས་ཅི་གི་ལོ་ནང་འབད་བ་ཅིན་ང་བཅས་ཨ་ནི་ཨེ་གི་རི་གེ་ཊར་སྨོ་ལགས། ཨ་ནི་བར་ན་ཚོང་རྐྱབ་མི་ཚུ་གིས་ད་ཨ་ནི་ཚུ་གིས་འདི་ཨ་ནི་ང་བཅས་ཚོང་གོང་ཡར་མར་ཕབ་ནི་ཅིག་ཁོང་གི་ལག་པར་ཡོད་ཟེར་ཞུ་ནི། ལགས། ད་ཨ་ནི་ཚུ་ང་བཅས་ཀྱིས་ཨ་ནི་འབད་ཞིནམ་ལས་འདི་ཁྲོམ་ཁ་ལུ་ཨ་ནི་ཚོང་གོང་ཚུ་ཨ་ཙི་ཅིག་མར་ཕབ་སྟེ་ག་ར་ལུ་ཁེ་ཕན་འབྱུང་མི་གི་ཨ་ནི་བཟུམ་གྱི་ནང་ལུ་ཏེ་ཨ་ནི་ ང་བཅས་ཀྱིས་འཆར་གཞི་ཨ་ནི་སྦེ་བརྩམ་དོ་ཟེར་ཞུ་ནི། ལགས་ལགས། ད་ད་ལྟོ་གི་རིང་ལུ་ཏེ་གནས་ཚུལ་གྱི་ཏེ་མཚམས་དུམ་གྲ་ཅིག་ལེན་ཞིནམ་ད་སྦེ་ད་རུང་ར་ཏེ་ང་བཅས་ཀྱིས་ནཱ་ལས་མར་དོན་ཚན་དག་པ་ཅིག་ཏེ་མི་མང་གི་དོགས་པ་དང་དེ་བཟུམ་སྦེ་ཏེ་ང་ར་གིས་ཏེ་ཕར་དང་ཚུར་ལས་གོ་གོ་བའི་དོགས་པ་དུམ་གྲ་ཅིག་ཏེ་ད་རིས་ནཱ་ངེའི་ནཱ་བྱོན་སྦེ་འབདཝ་ད་ལུ་ར་ཏེ་སེལ་ནི་གི་གོ་སྐབས་ཅིག་ཞུ་དགོ་པས་ལགས། ད་རུང་གནས་ཚུལ་གྱི་ཤུལ་མ་ལུ་ལས་རིམ་གཟིགས་མི་ག་ར་ལུ་ཏེ་ད་ལྟོ་གི་རིང་ལུ་ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་དེ་གིས་སྦེ་ཏེ་ང་བཅས་གནས་ཚུལ་གྱི་ཤུལ་མ་ལོག་སྟེ་ར་ཏེ་གནད་དོན་འདི་གུ་ལུ་ཏེ་དོགས་པ་ཏེ་ཁག་གཉིས་གསུམ་ཅིག་ལོག་སྟེ་ར་ཏེ་ལས་རིམ་སྒྲིག་སྟེ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལས་རིམ་གོང་འཕེལ་ལས་ཁུངས་ནང་ལུ་མདོ་ཆེན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་གློག་འཕྲིན་ཁ་བྱང་tsering.d@rspnbhutan.org ནང་ལུ་བཙུགས་གནང་ཟེར་ཨིན་མས། དེའི་སྐོར་ལས་ཁ་གསལ་དང་ཁ་གསལ་གྱི་ཡིག་ཚུ་ཡོངས་འབྲེལ་འཆར་སྒོ་www.rspnbhutan.org ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་322-0056 དང་326-1300ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་མར་ཕབ་སྦེ་བཙོང་ནི་ཨིནམ་ལས་མཇལ་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་འདི་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་ད་ན་ཆུང་ཨ་ལུ་ཆགས་མི་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་དྲོད་སྐྱེད་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་འབྱུང་གི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀུ་ཝེཊ་ཀྱི་མི་དབང་སྐུ་འཁོར་ཚུ་དང་གཞུང་གི་འགོ་དཔོན་ཚུ་དང་ཕྱད་གནང་ནུག། གསོ་བའི་ལྷན་ཁག་གིས་འབད་བ་ཅིན་ནད་ཡམས་ཀོ་ཝིཌ་19འདི་གིས་རྒྱལ་ཁབ་ནང་ལུ་དམར་ལྕམ་གྱི་སྨན་ཁབ་ལས་རིམ་གུ་ལུ་ཐོ་དེ་ཅིག་ར་མ་ཕོག་ཟེར་ཨིན་མས། འབྲུག་པའི་རྐང་རྩེད་རྩེད་འཇོ་རྒྱལ་ཚོགས་ཀྱིས་ཡུ་རོབ་ལས་ཕར་གྱི་རྐང་རྩེད་སྡེ་ཚན་ཚུ་ནང་རྩེད་ནི་གི་ལཱ་འགོ་ཚུ་སྒྲིག་དོ་ཡོདཔ་སྦེ་བཤད་ཅི། གནས་ཚུལ་ཁ་གསལ་ཏེ་ཞུ་གེ། ད་ས་དྲོ་པ་ཀུ་ཝེཊ་ཀྱི་བློན་ཆེན་ཤེག་ཨ་ཧ་མད་ནཱ་ཝཱཕ་ཨལ་ཨ་མད་ཨལ་ཇཱ་བིར་ཨལ་སཱ་བ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ནུག། ཏེ་མི་དབང་མངའ་བདག་རིན་པོ་ཆེ་ཀུ་ཝེཊ་ལུ་ཉིན་གྲངས་གསུམ་གྱི་གཟིགས་སྐོར་བྱོན་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ཕཱནཌ་གི་ཁྲི་འཛིན་ཡང་ཨིན་མི་ཀུ་ཝེཊ་ཀྱི་ཕྱི་འབྲེལ་བློན་པོ་ཤེག་ས་ལིམ་ཨབ་དུ་ལ་ཨལ་ཇཱ་བར་ཨལ་སཱ་བ་ལུ་ཡང་མཇལ་འཕྲད་གནང་ནུག། དེ་ལས་ཉིན་མ་ཁམས་ཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ཀྱི་བློན་ཆེན་བགྲེསཔ་ཤེག་ནཱ་སིར་མོ་ཧམ་མད་ཨལ་ཨ་ཧ་མད་ཨལ་སཱ་བ་དང་ཕྱད་གནང་ནུག། ད་རུང་མི་དབང་མཆོག་གིས་ཤེག་ཧུ་སཱ་སཱ་བ་ཨལ་ས་ལིམ་ཨལ་སཱ་བ་དང་ཞིང་གཤགས་ཤེག་ནཱ་སིར་སཱ་བ་ཨལ་ཨ་ཧ་མད་ཨལ་ཇཱ་བར་ཨལ་སཱ་བ་གི་སྐུ་འཁོར་ཚུ་དང་ཕྱད་གནང་ནུག། ཏེ་ཕྱི་རུ་ཁམས་ཅིག་ལས་མི་དབང་མཆོག་གིས་ཀུ་ཝེཊ་ལུ་ལཱ་འབད་མི་དང་དཔེ་ཆ་ལྟ་སྟེ་ཡོད་མི་འབྲུགཔ་ཚུ་དང་གཅིག་ཁར་ཕྱད་གནང་ནི་ཨིན་མས། གསར་སྤང་དགེ་ལེགས་ཕུག་ཁྲོམ་ཁ་ལུ་གནམ་དགུན་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁྲོམ་ཁ་ལུ་ནད་ཡམས་ཐོན་པའི་གི་ཤུལ་ཚོང་འབྲེལ་ཚུ་ལོག་སྟེ་ར་ཨ་རྟག་ཧ་ལུ་ལེགས་ཤོམ་འགྱོ་ནི་ནང་ལུ་ཕན་ཐོགས་བྱུང་སྟེ་སྦེ་འདུག། ད་རེས་ནངས་པ་དགེ་ལེགས་ཕུག་ཁྲོམ་ཁ་ལུ་མི་དང་སྣུམ་འཁོར་གྱིས་གང་སྟེ་ཡོདཔ་སྦེ་མཐོང་ཚུགས་པས། དེ་ཡང་ཧེ་མའི་ལོ་ཕྱེད་དང་གསུམ་དེ་ཅིག་ཁྲོམ་ཁ་ལུ་ཟ་ཁང་དང་གཞན་མི་ཚོང་ལཱ་ཚུ་ལེགས་ཤོམ་ཅིག་འགྱོ་མ་བཏུབ་རུང་འདས་པའི་བདུན་ཕྲག་དག་པ་ཅིག་ནང་ཚོང་འབྲེལ་ལེགས་ཤོམ་སྦེ་སོང་ནུག། ཏེ་ནད་ཡམས་ཐོན་པའི་དུས་ཚོད་ཁར་གསར་སྤང་འདི་ནད་ཡམས་ཀྱི་ཉེན་ཁ་ཆེ་བའི་ས་གོ་ཅིག་སྦེ་ངོས་འཛིན་འབད་ཡོདཔ་ཨིན། ཆོས་ཕྱོགས་ཀྱི་ལས་རིམ་རེ་འབད། དེ་ལས་ནཱ་ཨེབ་ཏམ་གྱི་པེ་པར་ཅིག་རྐྱབ་སའི་ས་གོ་ཅིག་ནཱ་འབད་ནི་དེ་གིས་ཏེ་ནཱ་ལས་ལོ་འདི་ཚུ་དང་དེ་ལས་ཕྱི་ཁ་ལས་ཏེ་གནམ་དགུན་སྦེ་ནཱ་ཚ་ཆུ་ནང་བྱོན་མི་འདི་ཚུ་འབད་འབདཝ་ད་ཏེ་ཁྲོམ་ཁ་ལས་མར་མི་འདི་ཏེ་ནངས་པ་འདི་ཏེ་ལོག་ཅིག་རྐྱབ་སྟེ་ཅིག་ར་འགྱོཝ་མས་ཟེར་ཞུ་ནི་ལགས། After the COVID pandemic, ནད་ཡམས་ཞི་ནི་འགོ་བཙུགས་པའི་ཤུལ་ནཱ་ལུ་མི་འོང་ནི་འགོ་བཙུགས་ཏེ་ཟ་ཁང་དང་གཞན་མི་ཚོང་རྐྱབ་མི་ཚུ་གི་ཚོང་ལཱ་ལེགས་ཤོམ་འགྱོ་སྟེ་ཡོད། are doing well these days. ཏེ་ད་རེས་འགོ་དང་པ་དགེ་ལེགས་ཕུག་ལུ་གཉེན་ཆ་དུས་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ཕྱི་རུ་གནམ་བསིལ་སུ་ཡོད་དེ་འབད་རུང་ལྟདམོ་ལྟ་མི་ལེ་ཤ་འཛོམས་དོ་ཡོདཔ་ཨིན་མས། དེ་ལུ་མི་ཚུ་གིས་སླབ་མི་ནང་དེ་སྦེ་ལས་རིམ་འགོ་འདྲེན་འཐབ་མི་དེ་གིས་ས་གནས་ཀྱི་ཚོང་འབྲེལ་གོང་འཕེལ་བཏང་ནི་དང་ནད་ཡམས་ཀྱིས་ཁྲོམ་སྟོང་ཧང་ཧང་སྦེ་ལུས་མི་དེ་ད་རིས་མི་ལེ་ཤ་འཛོམས་ཏེ་འུ་བརྗེ་འཐབ་སའི་ས་གོ་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། དམ་ཅིག་རུང་ད་ཁ་ཙ་ཚེས་བཅུ་ཅིག་ཉིནམ་བཅུ་དེ་ལས་དེ་ནང་ལས་དེ་ལས་སྨོན་ལམ་ཆེན་མོ་ཅིག་གནང་སྦེ་དེ་ལས་ད་རིས་ལས་རིམ་ཨ་ནི་བཟུམ་ཅིག་འབདཝ་ད་ལུ་ཏེ་མི་འདི་ལོ་ལྟབ་གསུམ་ལྟབ་ཀྱིས་ར་ད་རིས་ཨ་ཙི་དྲག་པས་ཟེར་ཞུ་དོ་ལགས། ཏེ་ད་ཁྲོམ་ཁ་ལས་ཕར་ག་རི་འདི་ཕར་བཞག་ལགས། མི་འདི་ཚུ་ཏེ་ཕྱི་རུ་ཏེ་ང་བཅས་ར་བཟུམ་སྦེ་ཝཱཀ་སྦེ་འགྱོཝ་ད་ལུ་ཏེ་རྐང་སྟོང་སྦེ་འགྱོཝ་ད་ལུ་མཇལ་མས་ཟེར་ཞུ་ནི་ལགས། ད་ནཱ་མི་ཡང་མ་ཤོང་པས། ཏེ་ད་རིས་དགེ་ལེགས་ཕུག་ལུ་མཉེན་ཆས་དུས་སྟོན་ལས་རིམ་དང་གཅིག་ཁར་རྒྱལ་ཡོངས་ཀྲི་ཀེཊ་ཀྱི་འགྲན་བསྡུར་དང་སི་ཀའུཊ་ཀྱི་ལས་རིམ་ཚུ་གིས་ཁྲོམ་ཁ་ལུ་མི་ལེ་ཤ་ལྷོད་དེ་ཡོདཔ་ཨིན་མས། དེ་དང་གཅིག་ཁར་སྐྱེལ་འདྲེན་བཱསི་ཀྱི་ཞབས་ཏོག་བྱིན་མི་ཚུ་གིས་ཡང་ད་རིས་ནངས་པ་ཉིནམ་རིན་ཆེན་མེད་པར་དགེ་ལེགས་ཕུག་ལུ་མི་བརྒྱ་ལས་བཅད་དེ་འོང་དོ་ཡོདཔ་སྦེ་བཤད་ཅི། ཨིན་རུང་དགུན་གྱི་དུས་ཚོད་རྫོགས་པའི་སྒང་ལས་མི་མང་ཤོས་ཅིག་ར་དགེ་ལེགས་ཕུག་ལས་ཚ་དྲོད་དང་ལྡན་པའི་ས་གནས་ཚུ་ནང་འགྱོ་དོ་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19་དེ་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དམར་འཇིམ་གྱི་སྨན་ཁབ་ལས་རིམ་གུ་ལུ་ཐོ་ཕོག་ཅི་ཟེར་ཨིན་མས། དེ་ཨིན་རུང་གསོ་བའི་ལྷན་ཁག་གིས་འབད་བ་ཅིན་འབྲུག་ལུ་ཐོ་དེ་ཅིག་ར་མ་ཕོག་ཟེར་ཨིནམ་ད་དེ་ཡང་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་ཁག་མང་རབས་ཅིག་འབད་དེ་ཡོད་རུང་ཏེ་སྨན་ཁབ་ཀྱི་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྡོད་ནི་དེ་གིས་ཨིན་ཟེར་བཤད་ཅི། ཁ་ཙ་ཁ་ཉིནམ་ཅིག་ཁར་འཛམ་གླིང་གསོ་བའི་ཚོགས་པ་གིས་ལུང་ཕྱོགས་ནང་གི་རྒྱལ་ཁབ་ཚུ་ལུ་དམར་འཇིམ་དཀའ་ངལ་སེལ་ནིའི་ཐབས་ཤེས་ཚུ་ག་དེ་མགྱོགས་མགྱོགས་བཏོན་དགོཔ་སྦེ་ཨུ་ཚུགས་བསྐྱེད་ནུག། ཏེ་ནད་ཡམས་འདི་གིས་འབདཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཨ་ལུ་ས་ཡ་དགུ་མ་ལངམ་ཅིག་ལུ་དམར་འཇིམ་གྱི་སྨན་ཁབ་ཚུ་ཐོབ་མ་ཚུགས་པས་ཟེར་ཨིན་མས། དམར་འཇིམ་འདི་གཅིག་ལས་གཅིག་ལུ་མགྱོགས་པ་སྦེ་འབུ་བའི་ནད་གཞི་ཅིག་ཨིནམ་ད་ནད་གཞི་འདི་བཀག་ནི་གི་དོན་ལུ་ཉེན་སྲུང་དང་ལྡན་པའི་སྨན་ཁབ་ཡོད་དེ་ར་འབད་རུང་འཛམ་གླིང་ནང་ལུ་ཨ་ལུ་ཚུ་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་ནད་གཞི་དམར་འཇིམ་འདི་ཨིན་མས། འབྲུག་ལུ་འབད་བ་ཅིན་དམར་འཇིམ་བཀག་ནིའི་སྨན་ཁབ་འདི་ཨ་ལུ་ཚུ་གི་སྨན་ཁབ་ལས་རིམ་དང་འབྲེལ་ཐེངས་གཉིས་སྦེ་རྐྱབ་དོ་ཡོདཔ་ཨིན། ལོག་ཌའུན་ཡོད་དེ་འབད་རུང་ང་བཅས་ཀྱིས་སྨོ་ལགས་ཏེ་ཁབ་འདི་རྐྱབ་རྐྱབ་ས་རང་དེ་ཅིག་ཟེར་ཞུ་ནི། ད་ག་དེ་སྦེ་རྐྱབ་ཅི་ཟེར་བ་ཅིན་ད་དུས་ཅི་གི་ད་ཟླཝ་ནང་ཁབ་རྐྱབ་དགོཔ་ཨིན་པ་ཅིན་ད་དུས་ཅི་ལྷོད་མ་ཚུགས་མི་འདི་ང་བཅས་ཀྱིས་ནེགསི་མནཐ་ནང་ལུ་ལགས་ད་ཀ་མིང་མནཐ་ནང་ལུ་ཏེ་ཁབ་རྐྱབ་ལས་རིམ་འདི་ཚུ་བཟོ། དེ་ལས་དེ་ཐོག་ཁ་ལུ་ང་བཅས་འབྲུག་རྒྱལ་ཁབ་ནང་ཨ་ལོ་ཡང་གནམ་མེད་ས་མེད་འགོར་ཆེ་ཏོག་ཏོ་སྦེ་མི་རློབས་སྦོམ་སྦེ་མེད་ནི་དེ་གིས་ཏེ་དེ་སྦེ་བདག་འཛིན་ཚུ་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་འབྲུག་གཞན་རྒྱལ་ཁབ་ནང་བཟུམ་འབད་བ་ཅིན་སྨན་ཁབ་མེད་མི་འདི་ཡང་ལཱ་ཁག་བཏང་ཡི། ང་བཅས་འབྲུག་རྒྱལ་ཁབ་འདི་ཡང་མ་བྱུང་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་ཀྱི་ད་སྨན་ཁབ་འདི་ཚུ་ག་ར་ཀྲིག་ཀྲི་སྦེ་ཡོད། ལུང་ཕྱོགས་ནང་དམར་འཇིམ་རྩ་མེད་བཏང་ཡོད་པའི་རྒྱལ་ཁབ་ལྔ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ཨིན་རུང་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ནད་གཞི་འདི་ལོག་སྟེ་ར་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། ཐོ་མ་ཕོག་ནི་གི་དོན་ལུ་ང་བཅས་ག་ཅི་ཅིག་འབད་དགོཔ་སྨོ་ཟེར་བ་ཅིན་ད་ནམ་དང་ནམ་ར་འབད་རུང་ང་བཅས་ཀྱིས་ཁབ་རྐྱབ་ནི་གི་བརྒྱ་ཆ་90་ལས་མ་ཉུངམ་འདི་ཨིན་ཅི་མིན་ཅི་ར་རྐྱབ་དགོ་ཟེར་ཞུ། ཨ་ནི་འབདཝ་ད་གཅིག་ཨ་ནི་གི། གཉིས་འབདཝ་ད་ང་བཅས་ཀྱི་ད་མར་ང་བཅས་ཀྱི་ལྷོ་ཕྱོགས་ཀྱི་རྫོང་ཁག་ནང་ལས་ཕར་སྦོ་ལོགས་ཁ་ལས་ཕར་ཡོད་པ་ཅིན་ད་མར་ཕྱི་ཁ་ལུ་ང་བཅས་ཁྱིམ་ཚང་རྒྱལ་ཁབ་ནང་ལུ་ཨ་ཙི་རེ་ཨ་ནི་བཟུམ་ནད་གཞི་རེ་ཨ་ཙི་རེ་ཐོན་དོ་མས་ཟེར་བ་ཅིན་ང་བཅས་ཀྱིས་སེལཕ་ཨིམ་མིའུ་ནའི་ཟེ་ཤཱན་ཟེར་རྐྱབ་ནི་ཡོད་ལགས། ཁ་སྐོང་གི་ང་བཅས་ཨ་ནི་ཨ་ལོ་བསད་སྦེ་ད་ཨ་ལོ་ལོ་ཨ་ནེམ་ཅིག་ཨ་ནེམ་ཅིག་ནང་ལུ་ཁབ་རྐྱབ་ནི་ཡོད། ཤར་ལྷོ་ཨེ་ཤི་ཡ་ལུ་འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་མདོ་ཆེན་ཌོག་ཊར་པུ་ནམ་ཁེ་ཏྲ་པཱལ་སིང་གིས་སླབ་མི་ནང་ནད་ཡམས་འདི་གིས་སྨན་ཁབ་ཀྱི་ཁྱབ་ཚད་མར་ཕབ་འགྱོ་མི་དང་གཞན་མི་སྟབས་མ་བདེཝ་ཚུ་ལས་བརྟེན་ལུང་ཕྱོགས་ནང་ནད་གཞི་འདི་ལེ་ཤ་སྦེ་ཐོན་ནིའི་ཉེན་ཁ་ཡོད་ཟེར་ཨིན་མས། མོ་གིས་སླབ་མི་ནང་ནད་ཡམས་ཀྱིས་འབདཝ་ད་ལུང་ཕྱོགས་ཀྱིས་སྤྱི་ལོ་2023་གྱི་ནང་འཁོད་དམར་འཇིམ་དང་རུ་བེ་ལ་རྩ་མེད་བཏང་ནིའི་དམིགས་གཏད་བསྐྱེད་དེ་ཡོད་མི་འདི་ལུ་ཡང་ཐོ་ཕོག་ཅི་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གི་གནས་སྐབས་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ལུང་ཕྱོགས་ནང་དམར་འཇིམ་ཐོབ་མི་20000་ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། སྤྱི་ལོ་2021་ལུ་ནད་གཞི་འདི་ཐོབ་མི་7000་མ་ལངམ་ཅིག་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་དོ་རུང་ར་ད་རེས་བཀྲ་ཤིས་གཡང་རྩེ་ལས་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་རྩ་གླིང་གཡུས་ཚན་ནང་ལས་སྐྱེས་ལོ་41་ལང་མི་དབང་འདུས་ཀྱིས་བུམ་སྡེ་གླིང་འཇམ་མཁར་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་བའི་གི་ཤུལ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐོ་རིམ་གོང་མའི་གི་ཤེས་ཚད་སྦྱངས་ནུག། ཏེ་ཚོགས་པ་གིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་དབང་འདུས་ཀྱིས་སྤྱི་ལོ་2011་ལས་སློབ་དཔོན་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་མ་ཚད་ཁོ་གིས་རྒྱལ་ཁབ་ཀྱི་མཐའ་ཟུར་གྱི་ས་གནས་ལ་ཡ་དང་ལུ་ན་ནང་དེ་ལས་སོས་ཀྱི་སློབ་གྲྭ་ཚུ་ནང་ལུ་སློབ་དཔོན་སྦེ་ཕྱག་ཞུ་ནི་སྦེ་ཁས་བླངས་འབད་ཡོདཔ་ཨིན་མས། དོ་རུང་ཁོ་གིས་སྤྱི་ལོ་2017་ལུ་བདེ་སྲུང་གི་སྦྱོང་བརྡར་འབད་ཡོདཔ་མ་ཚད་ནད་ཡམས་ཀྱི་དུས་ཚོད་ཁར་ཡང་ཕྱག་ཞུ་ནུག། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་10་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། པདྨ་དགའ་ཚལ་ངང་ལམ་ལུ་ཁེབ་ས་ཆེ་བའི་གི་མཉམ་ལས་ཚོགས་པ་ཅིག་སྦེ་ཆ་བཞག་མི་ཛམ་བྷ་ལ་མཉམ་ལས་ཚོགས་སྡེ་གི་ཚོང་ལཱ་འདི་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་ཁ་ཙ་ཁ་ཉིནམ་སྡེ་ཚན་འདི་གིས་ཐོག་གཉིས་འབད་མི་ཨོམ་བཟོ་བཅུད་འཕྲུལ་ཁང་ཅིག་སྒོ་ཕྱེ་ནུག། འཕྲུལ་ཁང་གསརཔ་དེ་གིས་མཉམ་ལས་ཚོགས་པ་དེ་ལུ་ཡོ་གརཊ་དང་ཡོངས་གྲགས་ལུ་པ་ནིར་ཟེར་སླབ་མི་ཚུ་བཟོ་ཞིནམ་ལས་གནམ་བྱཱར་ཚོང་ལམ་མེད་པའི་གི་དཀའ་ངལ་སེལ་ནི་ནང་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ཛམ་བྷ་ལ་མཉམ་ལས་ཚོགས་པ་གིས་ད་ལས་ཕར་མར་དང་དར་ཚི་གིས་མ་དོ་བར་པ་ནིར་དང་ཡོ་གརཊ་ཚུ་ཡང་བཟོ་ནིའི་དོན་ལུ་འཕྲུལ་ཁང་གསརཔ་འདི་སྒོ་ཕྱེ་ནུག། ཨ་ནི་པ་ནིར་དང་ཡོ་གརཊ་བཟོ་ནིའི་འཕྲུལ་ཆས་གསརཔ་ཚུ་ཡང་དངུལ་ཀྲམ་འབུམ་བདུན་འགྲོ་སོང་བཏང་སྟེ་ཉོ་ཡོདཔ་ཨིན་མས། ཏེ་དེ་སྦེ་ཚོང་ལཱ་རྒྱ་སྐྱེད་གཏང་དགོ་མི་དེ་ཡང་གནམ་བྱཱར་མར་དང་དར་ཚི་སྒོ་སྡེ་བཀལ་མི་མར་ཕབ་འགྱོ་བའི་སྐབས་ཚོང་ལམ་གྱི་དཀའ་ངལ་སེལ་ཐབས་ལུ་དམིགས་ཏེ་ཨིན་མས། གནམ་དགུན་མར་དང་དར་ཚི་ཚུ་བཙོང་མ་ཚུགས་པའི་དཀའ་ངལ་མེད། ཨིན་རུང་གནམ་བྱཱར་ལེགས་ཤོམ་སྦེ་བཙོང་མི་ཚུགས་པས། ད་ལས་ཕར་པ་ནིར་དང་ཡོ་གརཊ་ཚུ་ཡང་བཟོ་ནི་ཨིནམ་ལས་ཚོང་ལམ་གྱི་དཀའ་ངལ་མི་ཐོན་འོང་ཟེར་མནོ་དོ། ཧེ་མ་མར་དང་དར་ཚི་བཟོ་བཟོཝ་ད་ཏེ་ད་ལྟོ་པ་ནིར་དང་ཡོ་གརཊ་བཟོ་སྦེ་སྦེ་ཏེ་ཚོང་འབྲེལ་སོ་སོ་སྦེ་ར་འཐབ་པའི་སྒང་ལས་ཏེ་ང་བཅས་ཀྱིས་ཏེ་ད་དུས་ཅི་ཏེ་འོང་འབབ་ཨ་ཙི་ཅིག་ཐེབས་ཅིག་སྦེ་ཏེ་བཟོ་ཚུགས་འོང་ནི་རེ་བ་ཡོད་ཟེར་ཞུ་ནི། སྤྱི་ལོ་2016ལུ་འགོ་བཙུགས་ཏེ་ཡོད་མི་མཉམ་ལས་ཚོགས་པ་འདི་ནང་ད་རེས་འཐུས་མི་70ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་རྐང་རྩེདཔ་བཙན་སྐྱོགས་རྒྱལ་མཚན་གྱིས་རྒྱ་གར་གྱི་ཨའི་ལིག་འགྲན་བསྡུར་ནང་ལུ་ལོག་སྟེ་ར་རའུནཌ་གལཱས་པན་ཇབ་ཨེཕ་སི་གི་ཧོངས་ལས་རྩེད་ནི་འགོ་བཙུགས་ཏེ་རྩེད་འགྲན་གཉིས་པ་འདི་ད་རེས་སྲི་ནི་དྷི་ཌེ་ཀན་ཨེཕ་སི་དང་གཅིག་ཁར་རྩེད་ཡོདཔ་ཨིན་མས། དེ་ཁར་ཁོ་གི་སྡེ་ཚན་འདི་གིས་སྲི་ནི་དྷི་ཌེ་ཀན་ཨེཕ་སི་ལས་གོལ་བཞི་དང་ཀླད་ཀོར་སྦེ་ཕམ་སོང་ནུག། དེ་འབདཝ་ལས་ད་ལྟོ་ཚུན་ཚོད་གནས་རིམ་དང་པའི་ནང་ཡོད་མི་བཙན་སྐྱོགས་ཀྱི་སྡེ་ཚན་འདི་ཨང་གཉིས་པའི་ནང་ལུ་བུད་ཡོདཔ་ཨིན་མས། ཏེ་བཙན་སྐྱོགས་ཀྱི་སྡེ་ཚན་གྱིས་གཟའ་ཟླཝ་གི་ཚེ་ཀོལ་ཀ་ཏ་ལུ་སྦེ་མོ་ཧམ་མེ་ཌན་ཨེསི་སི་དང་གཅིག་ཁར་རྩེད་ནི་ཨིན་མས། ཏེ་རྐང་རྩེདཔ་བཙན་སྐྱོགས་ཁོ་ར་ཨའི་ལིག་ནང་ལོག་མི་འདི་འཆར་གཞི་དང་འཁྲིལ་ཏེ་མེན་རུང་རའུནཌ་གལཱས་པན་ཇབ་ནང་ལུ་ལོག་འཛུལ་མི་ལུ་འབྲུག་མི་ག་ར་གིས་དགའ་ཚོར་བསྐྱེད་ཡོདཔ་ཨིན། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཤེས་རབ་རྡོ་རྗེ་གིས་ཁོ་དང་གཅིག་ཁར་དྲི་ལན་འབད་མི་འདི་ཕུལ་གེ། ལགས་བཙན་སྐྱོགས་ང་བཅས་ལུ་དུས་ཚོད་བཏོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ཏེ་ད་དེ་ཚེ་རའུནཌ་གལཱས་པན་ཇབ་ཀྱིས་ཁོང་ར་གི་མི་སྡེ་བརྡ་བརྒྱུད་ནང་ལུ་ཁྱོད་མར་འཛུལ་ནི་ཨིན་མི་གི་གསལ་བསྒྲགས་འབད་འབདཝ་ད་ང་ར་ལས་འགོ་བཙུགས་ཏེ་ཁྱོད་ར་ལུ་རྒྱབ་སྐྱོར་འབད་མི་ག་ར་ཏེ་ཧ་ལམ་ཧ་ལས་སུ་ཅིག་ཡར་སོང་ནུག། ག་ཅི་ཟེར་ག་གིས་ག་ནི་མ་གོ་བར་འབདཝ་ད་ཏེ་དེ་ག་དེ་སྦེ་བྱུང་བྱུངམ་ཨིན་ན་ཨ་ནི་ཅིག་གསུང་གནང་ལགས། ལགས། དང་པ་ར་ཁོང་གིས་ཧེ་མ་ལས་ར་ཨ་ནི་ང་བཅས་ཀོན་ཊེཀཊ་ནང་སྡོད་ཡི་ལགས། ཧེ་མ་ལས་ར་ཀོན་ཊེཀཊ་ནང་སྡོད་དེ་སི་ཊར་ཊིང་ནང་ལས་ར་ཨ་ནི་སྦེ་ཁོང་གིས་ཨ་ནི་ཨོ་ཕར་འབད་འབད། ཏེ་ང་ར་ད་རུང་ང་ར་འཆར་གཞི་སོ་སོ་ཅིག་ཏེ་ད་རུང་ཡང་ཧེ་མ་གི་བྷུ་ཊཱན་གྱི་ལིག་ནང་ལུ་ཧེ་མ་ལས་སྤ་རོ་ཨེཕ་སི་ནང་རྩེད་དེ་བར་ན་ད་རུང་ཕྱེད་ཀ་ལས་ང་ནི་འགྱོ་དགོཔ་ཐོན་ཡི་པ་ལགས། ཏེ་ད་རུང་ཧེ་མ་གི་ལཱ་དེ་རུང་ད་རུང་ཧེ་མ་གི་ལཱ་དེ་ཆེ་རུ་ཁོ་ར་སྦེ་བཞག་སྟེ་ད་རུང་ཨ་ཙི་ཅིག་ང་རའི་བསམ་པ་མ་རྫོགས་པར་ཏེ་ལིག་ཅིག་འདི་ང་བཅས་ར་བྷུ་ཊཱན་གྱི་སྤ་རོ་གི་ལིག་ཅིག་འདི་ཐེངས་མ་ཅིག་མཇུག་བསྡུ་གེ་ཟེར་སླབ་སྦེ་སྦེ་མནོ་བསམ་བཏང་སྦེ་སྦེ། ཏེ་ཨ་ནི་སྦེ་ཏེ་དུས་ཅི་འདི་ཡར་གྱི་མཇུག་བསྡུ་སྦེ། ཏེ་ཨ་ནི་སྦེ་ཁོང་གཅིག་ཁར་ནཱ་ཡར་གྱི་ཚརཝ་ཅིག་དེ་ལས་ཁོང་གཅིག་ཁར་ཧེ་མ་ལས་ར་སྡོད་པ་ལགས། ལགས་ལགས། ཏེ་ཁོང་གིས་ཁྱོད་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་འདི་རྩེད་པའི་སྒང་ར་ཁྱོད་གཅིག་ཁར་འབྲེལ་བ་འཐབ་འཐབ་འོང་ནི་མས་སྨོ་ཤིག། ཨིན་ཨིན་ལགས། ཏེ་དེ་ཧེ་མ་ལས་ར་སྡོད་ཡི་ལགས། ང་བཅས་ནི་སི་ཛན་འགོ་མ་བཙུགས་ཧེ་མ་ལས་ར་སྡོད་ཡི་པ་ལགས། ཏེ་དེ་འབདཝ་ད་ང་ར་གིས་ཆ་རོགས་ཅིག་འབད་འབད་ཏེ་ཨ་ནི་སྦེ་ཁོ་ནི་གི་སེཀ་རི་ཕའིསི་འབད་འབད་བཞག་ཡི་པ་ལགས། ཏེ་ད་ནཱ་ལས་ཁྱོད་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་འདི་མཇུག་བསྡུ་ཅིན་མར་འགྱོ་མར་ལྷོདཔ་ཅིན་རོགས་ཨའི་ལིག་གི་སི་ཛན་འདི་བར་ཁམས་ཅིག་ལས་ཁྱོད་རྩེད་འབདཝ་ད་ཏེ་ཁྱོད་ར་གཟུགས་ཀྱིས་ག་དེ་སྦེ་འདྲེས་ཚུགས་པས་ག་ལགས། བར་ན་ལས་ད་ངལ་གསོ་ནི་གི་དུས་ཚོད་ཅིག་ག་དེ་སྦེ་ཐོབ་ཅི་ཨ་ནི་ཅིག། ལགས། ད་ཨ་ནི་ད་ང་ར་ཧིང་གིས་ལེགས་ཤོམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ད་རུང་ནཱ་གི་ལིག་གི་རུང་ད་ལྟོ་ཨོན་གོ་ཨིང་ར་འདུག་ལགས། ཏེ་རུང་ཨ་ནཱ་ལུ་ད་ལྟོ་ཁོང་ལིག་གི་ད་ལྟོ་ཊིམ་རུང་གནམ་མེད་ས་མེད་པར་ཕོརམ་འདི་ཚུ་ལེགས་ཤོམ་སྦེ་ར་འབད་དེ་འདུག་ལགས། ཏེ་དེ་ར་འབདཝ་ང་ར་གནམ་མེད་ས་ང་ར་མ་པ་ཡར་གྱི་ལིག་ཚརཝ་ཅིག་ཏེ་ཁ་ཙ་ཁ་ཉིནམ་ནཱ་ཏ་རིག་ཡར་གྱི་འདི་ཏ་རིག་5ནང་ཚར་ཡི་ལགས། ཏེ་ཏ་རིག་10ནང་ག་དེ་སྦེ་ར་ལྷོད་དགོཔ་སྦེ་སྦེ། ཏེ་ཨ་ནི་སྦེ་ཉིནམ་ལྔ་དེ་ཅིག་འདི་མ་པ་ང་བཅས་ངལ་གསོ་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ད་ཁྱོད་ཧེ་མ་གནམ་ལོ་2020ལུ་ཨའི་ལིག་ནང་ལུ་རའུནཌ་གལཱས་པན་ཇབ་གཅིག་ཁར་རྩེད་འགྲན་འབད། ཏེ་ད་རེས་ལོག་འགྱོ་འབདཝ་ད་ཧེ་མ་ཁྱོད་ར་དང་གཅིག་ཁར་རྩེད་འགྲན་འབད་མི་ཆ་རོགས་ཚུ་མང་ར་འདུག་ག་ལགས། ག་དེ་སྦེ་མཇལཝ་མས་ད་ལྟོ། ད་མང་ཤོས་ར་ད་ཧེ་མ་གི་ད་ད་རེས་མང་ཤོས་ར་སོར་ད་ནུག་ལགས། ད་ཧེ་མ་གི་ལགས་རེ་རེ་གཉིས་གཉིས་རེ་འདུག་ལགས། ད་ཨིན་ཌི་ཡན་པི་ལེ་ཡར་འབད་བ་ཅིན་གསུམ་བཞི་དེ་ཅིག་འདུག་ལགས། ཧེ་མ་གི་ང་བཅས་གཅིག་ཁར་རྐྱབ་མི། ཏེ་ང་བཅས་ཕོ་རེན་ནང་འབད་བ་ཅིན་ཏེ་ཀི་རན་ཅེམ་ཇོང་ཡོད་ལགས། ད་ལྟོ་ང་ར་གཅིག་ཁར་སྦེ་སྦེ་ཏེ་ནེ་པཱལ་གྱི་ཁོ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ཁྱོད་མར་ལྷོད་སྦེ་སྦེ་ད་ཆ་རོགས་ཚུ་རྩེད་འགྲན་པ་ག་ར་ཧ་ལམ་སོ་སོ་སྦེ་འབདཝ་ད་ཏེ་དེ་ནང་ལུ་རྩེད་འགྲན་གྱི་ཐད་ཁར་ལྷོདཔ་ད་ཁོང་ཚུ་གཅིག་ཁར་འདྲན་འདྲ་འབད་ནི་གི་ཐད་ཁར་ལྷོདཔ་ད་ག་དེ་སྦེ་འགྱོ་དོ། སྦྱང་བ་འབད་ནི་གི་དུས་ཚོད་ཅིག་ག་དེ་སྦེ་ཐོབ་ཅི་ག་ཟེར། ལགས། ད་ཁ་ཙ་ཁ་ཉིནམ་ཨིན་ལགས། ད་ཐུགས་བདེན་ཞུ་ནི་ཨིན་ལགས། ཁ་ཙ་ཁ་ཉིནམ་ང་ར་ཏ་རིག་10ནང་ལྷོད་སྦེ་ཏེ་ང་ཏ་རིག་10ནང་ལྷོད་དེ་ཏ་རིག་11ནང་ལུ་མེ་ཌི་ཀལ་ཊེསཊ་འདི་ཚུ་ག་ར་འབད་སྦེ་ཏེ་ཏ་རིག་12དང་13ནང་ཉིནམ་གཉིས་དེ་ཅིག་ཏེ་ཊིམ་ཅིག་ཊེ་ནིང་འབད་ཡི་ལགས། ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་མ་ཐོབ་ནི་ཨིན་ལགས། ཏེ་དེ་ར་འབད་རུང་ཏ་རིག་14གི་མེཆ་ནང་ལུ་ཁ་ཙ་ཁ་ཉིནམ་ ང་ར་འདི་རྐྱབ་ནི་མཐོང་ཟེར་རེ་བ་མ་བསྐྱེད་ཟེར་ཞུ་ནི་སྦེ་ཨིན་ལགས། དང་པ་ལགས། ཏེ་ཀོཆ་གིས་ར་གོ་སྐབས་ཅིག་ལགས་མཇུག་ལུ་ཨ་ཙི་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཊིམ་ཅིག་ཁར་ད་མཇལ་འབད་ནི་དོན་ལས་ལགས། གོ་སྐབས་ལགས་མཇུག་ལུ་གོ་སྐབས་བྱིན་ཟེར་ཞུ་ནི་སྦེ་ཨིན་ལགས། ཨའི་ལགས་ལགས། ཏེ་ད་ཁྱོད་མར་ལུ་རོགས་རའུན་གླཱས་པན་ཇབ་གི་ད་ལྟོ་ཚུན་ཚོད་ཨའི་ལིག་ནང་རྩེད་རིམ་10་རྩེད་ཚར་ནུག་སྨོ་ལགས། ཏེ་ད་ལས་ཕར་ཁྱོད་ར་མར་ལྷོད་སྦེ་རེ་བ་དང་རེ་འདུན་ཚུ་ག་དེ་སྦེ་བསྐྱེད་དོ། ལགས་ལགས། ད་ང་ར་གི་ཁ་ཐུག་ལས་འདི་ད་ང་ར་ཀ་ལབ་ལུ་ག་དེམ་ཅིག་ཆ་རོགས་འབད་ཚུགས་ཚུགསཔ་ཅིག་ང་ར་གི་ལྕོགས་གྲུབ་འདི་ག་དེམ་ཅིག་སྟོན་ཚུགས་ཚུགསཔ་ཅིག་ཨ་ནི་ཅིག་ཆ་རོགས་འབད་ནི་ཟེར་བའི་རེ་བ་ཡོད་ལགས། ད་ཕུཊ་བོལ་འདི་སླབ་ར་མི་ཤེས་པས་ལགས། ག་དེ་སྦེ་འགྱོ་འོང་ག། ད་ང་རའི་ཁ་ཐུག་ལས་འདི་བརྒྱ་ཆ་ལས་བརྒྱ་ཆ་ར་བྱིན་ནི་གི་ཨ་ནི་རེ་བ་ཡོད་ལགས། ཏེ་བཙན་སྐྱོགས་ཁྱོད་ཀྱིས་ད་ཅི་རའུན་གླཱས་པན་ཇབ་ཀྱིས་ཁྱོད་ལུ་ད་ཁྱོད་གཅིག་ཁར་འབྲེལ་བ་འཐབ་སྟེ་ཧ་ལམ་ཅིག་ཡར་སོ་ཡི་ཟེར་སླབ་སྟེ། ཏེ་ད་རེས་ཀྱི་ད་མར་ལུ་རྩེད་ནི་གི་གནས་ཡུན་འདི་འབད་བ་ཅིན་རིང་ཐུང་ག་དེམ་ཅིག་ཟིན་ཟིན་ཨིན་ན། ཨ་ནི་ཅིག་ཁ་གསལ་སྦེ་ཅིག་གསུང་གནང་ལགས། ཨ་ནི་ཀོན་ཊེཀཊ་འདི་ཨ་ནི་གི་དོན་ལས་གནམ་མེད་ས་མེད་ཨ་ཙི་དུས་ཚོད་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ད་རུང་ང་ར་ད་གི་འཆར་གཞི་སོ་སོ་ཅིག་ཡོད་པས་འབད་ནི་གི། ཏེ་ད་ལྟོ་གི་ཨ་ནི་མཇུག་བསྡུ་བསྡུ་གི་ད་ལྟོ་ཟླཝ་གཉིས་དེ་ཅིག་ཡོད་ལགས། ཟླཝ་གཉིས། ཏེ་ཨ་ནི་མཇུག་བསྡུ་བསྡུ་གི་གསུང་ཟེར་གྱི་ཀོན་ཊེཀཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཙ་ཁ་ཉིནམ་ཟླཝ་གཉིས་དང་དེ་ལས་ད་རུང་ཤུལ་མ་གི་སི་ཛན་གྱི་ཏེ་ཁོང་གིས་འབད་བ་ཅིན་ཨ་ནི་འབད་གེ་ཟེར་དོ་ཡོད་ལགས། ཏེ་ང་ར་ད་ལྟོ་འཆར་གཞི་སོ་སོ་ཅིག་ཏེ་ང་ར་ད་ལྟོ་ཟླཝ་གཉིས་ཀྱི་སྦེ་གནས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཟླཝ་གཉིས་ཀྱི་རྒྱབ་ལས་ཁྱོད་ཁོང་དང་གཅིག་ཁར་ར་འཕྲོ་མཐུད་དེ་སྦེ་རྩེད་ནི་ཨིན་ན་ཡང་ཅིན་ད་ཁྱོད་རའི་འཆར་གཞི་ཟེར་སླབ་སྟེ་ཨ་ནི་འཕྲོ་མཐུད་འབད་ནི་ཨིན་ན་ག་དེ་སྦེ་ཨིན་ན་ལགས། ད་ཨ་ནི་ད་ལྟོ་སླབ་མི་ཤེས་པས་ལགས། ད་ལྟོ་ང་ར་གི་འཆར་གཞི་ང་ར་གི་མ་པ་འཆར་གཞི་སོ་སོ་ཅིག་ཡོད་པས་ལགས། ད་ཨ་ནི་མཇུག་བསྡུ་བ་ཅིན་ང་ར་གི་འཆར་གཞི་འདི་ར་འགྱོ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་གྱི་ཏེ་ལེགས་ཤོམ་ཅིག་འགྱོ་མ་བཏུབ་པས་འབད་བ་ཅིན་ཏེ་ནཱ་གི་རོགས་ཁོང་གི་ལེགས་ཤོམ་ཨོ་ཕར་འདི་ཚུ་ལེགས་ཤོམ་ཡོད་པ་ཅིན་ཏེ་ནཱ་ཡང་ཅིན་ནཱ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས་ད་ཁྱོད་ཀྱིས་འཆར་གཞི་འཆར་གཞི་ཟེར་ལོག་ཅི་ར་གསུངས་ཏེ་ད་འཆར་གཞི་ཟེརཝ་ད་ཡང་ཅིན་སྡེ་ཚན་གཞན་མི་ཅིག་ནང་འཛུལ་ནི་གི་སྦེ་ཨིན་ན་ཡང་ཁྱོད་ར་ནཱ་ད་ལྟོ་ལྕང་གླིང་ཐང་ལུ་ཁྱོད་ར་གི་ཨེ་ཀེ་ཌེ་མི་ཡོད་དོ་བཟུམ་སྦེ་དེ་ནང་འཕྲོ་མཐུད་འབད་ནི་ཨིན་ན་ཏེ་ཐུང་ཀུ་ཅིག་གསུང་གནང་ལགས་ཁ་གསལ་ཅིག། ལགས་ལགས། ད་ལྟོ་མ་པ་ད་ལྟོ་ག་ལུ་ལགས་ལགས་ད་ལྟོ་ཨ་ནི་འདི་མ་པ་ང་ར་གི་ད་ཕུཊ་བོལ་གྱི་ནང་ཨིན་ཌི་ཡ་ལུ་རྐྱབ་སྦེ་ལོ་མང་སུ་ཅིག་འབད་ཡི་ལགས། ད་ང་ར་གི་ཅིག་མེན་དམིགས་ཡུལ་འདི་ར་ད་ཅིག་ཡུ་རོབ་ནང་ལུ་འབད་ཚུགས་པ་ཅིན་ཟེར་བའི་གི་ཨ་ནི་ཨིན་ལགས། ད་ཡུ་རོབ་ནང་ལུ་འབད་ཚུགས་པ་ཅིན་ཡུ་རོབ་ནང་ལུ་ཊའི་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ཡུ་རོབ་ནང་ཊའི་འབད་ནི་ཟེར་སླབ་ད་དེ་དང་བསྟུན་ཏེ་སྦེ་གི་སྦྱང་བ་འབད་དགོ་པས། དེ་དང་བསྟུན་ཏེ་སྦེ་གི་ལམ་ལུགས་དེ་ཚུ་ཡོད་འབདཝ་ད་དེ་གི་དོན་ལས་ཁྱོད་ར་གྲ་སྒྲིག་ཅིག་ག་དེ་སྦེ་མཛད་དོ། ད་ལྟོ་ཨ་ནི་འདི་སྐོར་ལས་དུས་ཚོད་བློ་སླབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་རོབ་ནང་འགྱོ་འབད་བ་ཅིན་ང་བཅས་རྒྱལ་ཁབ་འབྲུག་རྒྱལ་ཁབ་ལས་རྒྱལ་ཁབ་ཆུང་ཀུ་ཅིག་ནང་ལུ་འོང་འབདཝ་ད་ཨ་ཙི་ཅིག་ལཱ་ཁག་རྐྱབ་མས་ལགས། ལགས། ད་དེ་ར་འབད་རུང་ད་དེ་མོ་ཅིག་འདི་ང་བཅས་ར་གི་ད་ཕུཊ་བོལ་གྱི་ཧའི་ཡེསཊ་ལེ་ཝེལ་སླབ་མས་ལགས། ཨ་ནི་འབད་བ་ཅིན་ད་ང་ར་གིས་འབད་རུང་ད་ཡུ་རོབ་ནང་ལུ་ཚར་གཅིག་འདི་རྩེད་ནི་གི་ཨ་ནི་རེ་བ་སྦོམ་སྦེ་ཞུ་ནི་སྦེ་ཨིན་ལགས། ད་ཊ་རའིལ་འབད་རུང་ཊ་རའིལ་ད་སའི་ནིང་ཌའི་རེཀཊ་མ་ཚད་ད་ཊ་རའིལ་ཅིག་འབད་རུང་དེ་མོ་ཅིག་གོ་སྐབས་ཅིག་ཐོབ་པ་ཅིན་འདི་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་མཇུག་ར་ཁྱོད་ཀྱིས་ཅིག་ཁྱོད་ར་གི་རྒྱབ་སྐྱོར་འབད་མི་ཚུ་ལུ་ཞུ་ནི་ཅིག་ཨ་ནི་ཅིག་ཡོད་པ་ཅིན། ད་འོང་ལགས། ཁ་ཙ་ཁ་ཉིནམ་ང་ར་ཨ་ནི་སྦེ་ད་ང་ར་གི་ཕེན་སཔོར་ཊར་འདི་ཚུ་ལས་ཁོང་ལུ་ཕར་བཞག་ང་ར་གི་ཕམ་འདི་ཚུ་གིས་མཇུག་ལུ་རྐྱངམ་ཅིག་ཤེས་ཅི་ལགས། ང་ར་ཨ་ནི་སྦེ་འགྱོ་དགོཔ་ཐལ་འབདཝ་ད་འདི། ཨིན་པས་ལགས། ཏེ་ག་ར་ཚབ་ཚབ་སྦེ་ཏེ་ཨ་ནི་སྦེ་ཁ་ཙ་ཁ་ཉིནམ་ཅིག་ཁར་འདི་ཨིན་ཕོར་མེཊ་ལེགས་ཤོམ་སྦེ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ར་འབད་རུང་ད་ནཱ་ག་ར་གིས་ཁ་ཙ་ཁ་ཉིནམ་ཁོང་གིས་ཨ་ནའུནསི་འབད་སྦེ་ཏེ་མར་ང་བཅས་འབྲུག་པའི་གི་རྒྱབ་སྐྱོར་པ་འདི་ཚུ་གིས་མང་ཤོས་ཀྱིས་ར་མཁྱེན་མས་ལགས། ད་ཏེ་ཨིན་པས། ད་ཨའི་ལིག་ནང་ད་ཨའི་ལིག་ནང་ལོག་འོང་ཡི་ཟེར། ཏེ་ད་ཁོང་ཨའི་ལིག་གི་ད་ནི་དེ་ནང་ལུ་ད་ཁོང་གི་ནཱ་ལའིབ་འདི་མེད་པ་ལགས། ཏེ་ལའིབ་ནང་ད་འབད་བ་ཅིན་ཁོང་གིས་ཨ་ནི་སི་པོརཊསི་ཨ་ནི་ཡུ་རོ་སི་པོརཊསི་ཟེར་མི་ནང་ལུ་ཏེ་མེད་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལས་ཕར་ཁྱོད་ཀྱི་ལྷག་ལུས་ཡོད་མི་གི་རྩེད་འགྲན་ཚུ་གི་དོན་ལུ་ང་བཅས་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ལོ་60་ལྷགཔ་ཅིག་གི་ནང་འཁོད་ལུ་རྒྱ་ནག་གི་མི་རློབས་འདི་ད་རེས་འགོ་དང་པ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་འདས་པའི་མི་རློབས་མར་ཕབ་འགྱོ་མི་འདི་ཡང་སྤྱི་ལོ་1980་དང་2015་གི་བར་ན་ཨ་ལུ་གཅིག་ལས་བརྒལ་སྐྱེ་མ་ཆོག་པའི་གི་སྲིད་བྱུས་ལག་ལེན་འཐབ་མི་འདི་གིས་ཨིནམ་སྦེ་བཀོད་ནུག། ཨིན་རུང་གནད་དོན་གཞན་ཡང་ཤེས་ཡོན་གྱི་ཟད་འགྲོ་ལྕི་མི་དང་གླ་ཆ་ཉུང་མི་དེ་ལས་ལཱ་འབད་དགོ་པའི་གི་དུས་ཚོད་རིང་སུ་སྦེ་ཡོད་མི་འདི་གིས་ཡང་བཟའ་ཚང་ཚུ་གིས་ཨ་ལུ་གཅིག་རྐྱངམ་ཅིག་སྐྱེ་ནི་དང་ལ་ལུ་ཅིག་མ་པ་ལས་ར་མ་སྐྱེ་བར་སྡོད་དོ་ཡོདཔ་ཨིན་མས། རྒྱ་ནག་གི་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་ན་ཧིང་ལོ་མཇུག་བསྡུ་ཁམས་ལུ་རྒྱ་ནག་གི་མི་རློབས་འདི་འབུམ་ཕྱེད་དང་དགུ་དེ་ཅིག་གིས་མར་ཕབ་འགྱོ་སྟེ་ཐེར་འབུམ་གཅིག་དང་ས་ཡ་409་ལྷོད་ནུག་ཟེར་ཨིན་མས། དེ་སྦེ་མི་རློབས་མར་ཕབ་འགྱོ་མི་དེ་གིས་འཛམ་གླིང་ནང་དཔལ་འབྱོར་སྦོམ་ཤོས་གཉིས་པ་ཨིན་མི་རྒྱལ་ཁབ་དེ་ནང་བྱེམ་ཕོག་ནི་ཉེན་ཁ་ཡོདཔ་ཨིན་མས། དེ་ཡང་ལཱ་འབད་ཚུགས་པའི་ལོ་ཚད་ནང་ཡོད་མི་དང་ཕྱདཔ་ད་ལོ་རྒས་ཤོས་འབད་མི་མང་སུ་འོང་ནི་བཟུམ་ཅིག་ཡོདཔ་ཨིན་མས། ད་རུང་དེ་གིས་ལས་མི་གྱངས་ཁ་མར་ཕབ་འགྱོ་བའི་དུས་ཚོད་ཁར་འགྲོ་སོང་ཡར་སེང་འགྱོ་ནི་ཨིན་མས། ཏེ་བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་ལས་མི་མར་ཕབ་འགྱོ་མི་དང་བཟོ་གྲྭ་མཐུན་རྐྱེན་མར་ཕབ་འགྱོ་མི་དེ་གིས་ཡུ་ཨེསི་དང་ཡུ་རོབ་ལས་ཕར་གོང་ཚད་མཐོ་སུ་སྦེ་ཡོད་མི་དེ་ཧེང་སྐལ་ར་ཡར་སེང་འགྱོ་འོང་ཟེར་བཀོད་ནུག། ཨིན་རུང་རྒྱ་ནག་གི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གནས་ཚུལ་བྱིན་མི་དང་འཁྲིལཝ་ད་དེ་སྦེ་མི་རློབས་མར་ཕབ་འགྱོ་མི་གི་ཐད་ལུ་ཚ་གྱང་ལང་དགོཔ་མེད་ཟེར་ཨིནམ་ད་དེ་ཡང་ལས་མི་གྱངས་ཁ་དེ་མཁོ་འདོད་བཀོད་མི་ལས་ལྷག་སྟེ་ཡོད་ཟེར་ཨིན་མས། ཏེ་སྤྱི་ལོ་2023ལུ་རྒྱ་གར་གྱི་མི་རློབས་དེ་རྒྱ་ནག་ལས་མཐོཝ་སྦེ་ཐོན་ཏེ་འཛམ་གླིང་ནང་མི་རློབས་མཐོ་ཤོས་ཡོད་པའི་རྒྱལ་ཁབ་སྦེ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཀུ་ཝེཊ་གི་མི་དབང་སྐུ་འཁོར་ཚུ་དང་གཞུང་གི་འགོ་དཔོན་ཚུ་དང་ཕྱད་གནང་ནུག། གསོ་བའི་ལྷན་ཁག་གིས་འབད་བ་ཅིན་ནད་ཡམས་ཀོ་བིཌ་19དེ་གིས་རྒྱལ་ཁབ་ནང་ལུ་དམར་ལྕམ་གྱི་སྨན་ཁབ་ལས་རིམ་གུ་ལུ་ཐོ་དེ་ཅིག་ར་མ་ཕོག་ཟེར་ཨིན་མས། འབྲུག་པའི་རྐང་རྩེད་རྩེད་འཇོ་རྒྱལ་ས་གིས་ཡུ་རོབ་ལས་ཕར་གྱི་རྐང་རྩེད་སྡེ་ཚན་ཚུ་ནང་ལུ་རྩེད་ནི་གི་ལཱ་འགོ་ཚུ་སྒྲིག་དོ་ཡོདཔ་སྦེ་བཤད་ཅི། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་སོ་ནམ་གྱི་ཐོན་སྐྱེད་གོང་འཕེལ་དང་ཏེ་ཚོང་འབྲེལ་ཡར་རྒྱས་གཏང་ཐབས་ཀྱི་དོན་ལུ་སོ་ནམ་ལྷན་ཁག་གི་ལས་རིམ་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་དེ་འཕྲོ་མཐུད་དེ་ཕུལ་འོང་ཟེར་ན། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལས་རིམ་གོང་འཕེལ་ལས་ཁུངས་ནང་ལུ་མདོ་ཆེན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་གློག་འཕྲིན་ཁ་བྱང་tsering.d@rspnbhutan.org ནང་ལུ་བཙུགས་གནང་ཟེར་མས། དེའི་སྐོར་ལས་ཁ་གསལ་དང་ཁ་གསལ་གྱི་ཡིག་ཚུ་ཡོངས་འབྲེལ་འཆར་སྒོ་www.rspnbhutan.org ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་བདག་སྐྱོང་དང་དངུལ་རྩིས་སྡེ་ཚན་དང་གཅིག་ཁར་322་56དང་32613 ནང་ལུ་འབྲེལ་བ་འཐབ་གནང་ཟེར་མས། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་མར་ཕབ་སྦེ་བཙོང་ནི་ཨིནམ་ལས་མཇལ་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། ཨ་ལུ་གཞོན་སྐྱེས་དེ་ལས་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན། ན་གཞོན་མང་ཤོས་ཅིག་གིས་ར་དགའ་མཐུན་གྱི་འབྲེལ་བ་དང་འདོད་སྤྱོད་ཀྱི་སྐོར་ལས་མ་བདེནམ་དང་མགུ་འཐོམ་སི་སི་གི་གནས་ཚུལ་ཚུ་ཐོབ་མི་དེ་གིས་ཁོང་རའི་གསོ་སྦྱོང་གི་དུས་ཚོད་ཀྱི་སྐབས་གནོདཔ་ཨིན་མས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ག་ཅི་སྦེ་ཁག་ཆེཝ་སྨོ། གཞོན་སྐྱེས་ཚུ་གི་བར་ན་འདོད་སྤྱོད་ཀྱི་བྱ་བ་མང་སུ་ཐོནམ་མས། སྤྱི་ལོ་2021ནང་ལོ་ན་མ་སྨིན་པའི་གནས་འགྱོ་ཐོན་ཡོདཔ་དང་ན་ཆུང་ཨ་ལུ་ཆ་མེད་330ཐོན་ཡོད་མི་ནང་ལས་ཧ་ལམ་ཕྱེད་ཀ་ལོ་ན་18མ་ལང་མི་ཨིན་མས། ཨ་ལུ་མི་ཆགས་ནི་བཀག་ཐབས་དང་དེའི་ལག་ལེན་དང་ལུས་འབྲེལ་ལས་བརྟེན་པའི་ནད་གཞི་ཨེཆ་ཨའི་ཝི་གི་སྐོར་ལས་གོ་བ་བརྡ་སྤྲོད་མིན་འདུག། ཨམ་སྲུ་དང་བུམོ་ཧ་ལམ་ཕྱེད་ཀ་ལས་མངམ་གིས་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ན་གཞོན་ཚུ་གིས་དགའ་མཐུན་དང་འདོད་སྤྱོད་དང་འབྲེལ་བའི་ཐག་བཅད་ནི་ཚུ་དྲན་ཤེས་དང་གུས་ཞབས་ཀྱི་སྒོ་ལས་བཟོ་ཚུགསཔ་བཟོ་ནིའི་དོན་ལུ་འབྲེལ་ཡོད་ཀྱི་ཤེས་ཡོན་དང་རིག་རྩལ་ཚུ་མགྱོགས་སུ་ཅིག་སྦེ་སྤྲོད་དགོཔ་འདུག། ད་དབྱངས་ཅན་དབང་རྒྱལ་མ་ཡ་ཡོན་ཏན་དང་ཕྱད་གནང་། དབྱངས་ཅན་འདི་ནང་འཁོད་རྩུབ་སྤྱོད་བྱུང་སའི་ཁྱིམ་ཅིག་ནང་ལས་ཨིན། མོ་གི་ཨའི་འདི་ནང་འཁོད་རྩུབ་སྤྱོད་ཀྱི་རྐྱེན་ངན་ཕོག་མི་ཅིག་ཨིན། ཨིན་རུང་མོ་གི་ཨའི་གིས་ད་ལྟོ་ཡང་ནང་འཁོད་རྩུབ་སྤྱོད་འདི་སྤྱིར་བཏང་གི་འགྲོ་ལུགས་ཅིག་སྦེ་ངོས་ལེན་འབད་དེ་འདུག། ཡོན་ཏན་གྱིས་ཁོ་རའི་ཆ་རོགས་ཚུ་ལུ་ཁོ་གིས་བུམོ་ཅིག་ལུ་དགའ་བའི་ཚོར་སྣང་གི་སྐོར་ལས་སླབ་ད་ཁོང་གིས་ཁོ་གི་དགའ་བའི་ཚོར་སྣང་ལུ་མེ་མེ་བཅུག་ལས་ཁོ་སེམས་མ་དགའ་བས། ཁོ་གི་ཆ་རོགས་ཚུ་གིས་ཁོ་བཟུམ་མའི་དབང་པོ་སྐྱོན་ཅན་གྱི་འདོད་སྤྱོད་དང་དགའ་བའི་ཚོར་སྣང་ཚུ་ཐོབ་ཟེར་མ་ཤེས་པས། དབང་རྒྱལ་འདི་མཚན་མ་འགྱུར་བཅོས་ཀྱི་བུམོ་ཅིག་ཨིན་མས། དེ་འབདཝ་ད་མོ་གི་བཟའ་ཚང་གིས་མོ་གི་མཚན་མ་འགྱུར་བཅོས་འདི་ལུ་རྒྱབ་སྐྱོར་ཅིག་མིན་འདུག། མ་ཡ་གི་ཕམ་གིས་མོ་ལུ་འདོད་སྤྱོད་འཛེམ་དགོ་པའི་སྐོར་ལས་སྟོན་བྱིན་ཏེ་ཡོད་རུང་དེ་གིས་མོ་ལུ་འདོད་སྤྱོད་དང་འབྲེལ་བའི་གདམ་ཁ་ལེགས་ཤོམ་རྐྱབ་ནི་ནང་ཕན་མ་ཐོགས་པས། མོ་དགའ་མཐུན་གྱི་འབྲེལ་བ་ཅིག་ནང་འགྱོ་བའི་མཐའ་མ་གཟུགས་མ་བདེཝ་ཆགས་ཆི་ནུག། གལ་སྲིད་མོ་ལུ་ཨ་ལུ་མ་ཆགས་ནི་བཀག་ཐབས་ཀྱི་སྐོར་ལས་སླབ་སླབ་ཡོད་པ་ཅིན་མོ་ཨ་ལུ་མ་ཆགསཔ་འོང་། ཨ་ལུ་དང་ན་གཞོན་ཚུ་ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་མ་ཐོབ་པ་ཅིན་ཁོང་རའི་མི་ཚེ་ནང་འདོད་སྤྱོད་དང་འབྲེལ་བའི་ཐག་ཚུ་ག་ཅི་ཡང་བཅད་མ་ཚུགས་པར་ཁོང་གི་གཟུགས་ཁམས་དང་སེམས་ཁམས་ཞི་བདེ་ལུ་གནོད་པ་སྦོམ་སྦེ་ར་འོང་ནི་ཨིན་པས། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་ཟེར་མི་འདི་རྩ་གཞུང་གཞི་བཞག་ཐོག་ལས་འདོད་སྤྱོད་དང་འབྲེལ་བའི་སེམས་ཁམས་གཟུགས་ཁམས་དེ་ལས་མི་སྡེའི་འཆར་སྣང་ཚུ་སློབ་སྟོན་དང་ལྷབ་སྦྱང་འབད་མི་ཅིག་ལུ་གོཝ་ཨིན། འདི་གིས་གྲོས་འགན་སྦེ་ཨ་ལུ་དང་ན་གཞོན་ཚུ་ལུ་ཤེས་ཡོན་དང་རིག་རྩལ་དེ་ལས་བརྩི་མཐོང་ལེགས་ཤོམ་ཚུ་སྤྲོད་དེ་འདོད་སྤྱོད་ཀྱི་སྐོར་ལས་ཧ་གོ་བཅུག་ནི་དང་ཉེན་སྲུང་དང་ལྡན་པའི་མཐུན་འབྲེལ་བཞག་སྟེ་ཁོ་ར་དང་གཞན་གྱི་འདོད་སྤྱོད་ཀྱི་འཕྲོད་བསྟེན་དང་ཞི་བདེ་ལུ་འགན་ཁུར་འབག་ཚུགསཔ་བཟོ་སྟེ་དབང་ཆ་སྤྲོད་ནི་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱི་དོན་ཚན་བརྒྱད་ཀྱི་སྐོར་ལས་སྟོནམ་ཨིན། དང་པ་དགའ་མཐུན་གྱི་འབྲེལ་བ། གཉིས་པ་བརྩི་མཐོང་ཐོབ་དབང་ལམ་སྲོལ་དང་འདོད་སྤྱོད། གསུམ་པ་ཕོ་མོ་དབྱེ་བ་གི་སྐོར་ལས་ཧ་གོ་ནི། བཞི་པ་རྩུབ་སྤྱོད་དང་ཉེན་སྲུང་དང་ལྡན་པའི་སྡོད་ནི། ལྔ་པ་གཟུགས་ཁམས་དང་ཞི་བདེ་གི་དོན་ལུ་རིག་རྩལ། དྲུག་པ་མི་གི་གཟུགས་དང་དེ་གི་འཕེལ་རིམ། བདུན་པ་འདོད་སྤྱོད་དང་འདོད་སྤྱོད་ཀྱི་སྤྱོད་ལམ། དང་བརྒྱད་པ་འདོད་སྤྱོད་དང་ཀུན་སྤྱོད་ཀྱི་འཕྲོད་བསྟེན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་སློབ་རིམ་12ཚུན་གྱི་ཆོས་ཚན་བདུན་ནང་ལུ་ན་ཚོད་ཀྱི་འཕེལ་རིམ་དང་མཐུན་པའི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་ལུ་བཙུགས་ཏེ་ཡོདཔ་ཨིན། དེ་སྤྱི་ལོ་2022ཀྱི་འགོ་བཙུགས་ལས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་ལས་ཕར་སྟོན་ནི་འགོ་བཙུགས་ཡི། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་ལུ་རེ་འདོད་མེད་པའི་ཨ་ལུ་ཆགས་ནི། ལུས་འབྲེལ་ལས་བརྟེན་པའི་ནད་གཞི་HIV ཐོབ་མི་བཀག་ཐབས་འབད་ནི། དགའ་མཐུན་གྱི་བར་ན་རྩུབ་སྤྱོད་དང་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་མར་ཕབ་བཏང་ནི། ཕོ་མོའི་དབྱེ་བ་འགྲོ་ལུགས་ཀྱི་བསྒྱུར་བཅོས་འབད་ནི། ཕོ་མོའི་དབྱེ་བ་འདྲ་མཉམ་གོང་འཕེལ་བཏང་ནི། དེ་ལས་ན་གཞོན་ཚུ་ལུ་ཐོབ་དབང་དང་ལྡན་པའི་བཟོ་ནི་ཚུ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་འདོད་སྤྱོད་འགོ་དང་པ་འདི་ཕར་འགྱངས་འབད་ནི། འདོད་སྤྱོད་ཀྱི་གྱངས་ཁ་དང་འདོད་སྤྱོད་འབད་མི་ཆ་རོགས་ཀྱི་གྱངས་ཁ་མར་ཕབ་བཏང་ནི། དེ་ལས་འདོད་སྤྱོད་དང་འབྲེལ་བའི་ཉེན་ཁ་ཅན་གྱི་འབད་བཞག་མར་ཕབ་དང་སྐྱེ་སྒོ་ཡོག་ཆས་ཀྱི་ལག་ལེན་ཡར་སེང་བཏང་ནི་ཨིན། སྤྱི་ལོ་2008ལས་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་གྱིས་ན་གཞོན་ཚུ་གི་མི་ཚེ་ནང་ཕན་ཐོགས་ཏེ་ཡོདཔ་ཨིན། དེ་གི་གཞི་བཙུགས་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཤེས་རིག་ལྷན་ཁག་གིས་སྤྱི་ལོ་2008ལུ་སློབ་གྲྭ་ནང་ལས་ཕར་མི་ཚེ་རིག་རྩལ་ཤེས་ཡོན་འདི་འགོ་བཙུགས་ནུག། འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2014ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འགོ་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2019ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་བློ་གསར་སློབ་རིམ་གྱི་ཆོས་ཚན་ནང་བཙུགས་ནུག། ཤེས་རིག་ལྷན་ཁག་གིས་སྤྱི་ལོ་2021ལུ་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སློབ་རིམ་བློ་གསར་ལས་12ཀྱི་རྒྱལ་ཡོངས་སློབ་གྲྭའི་རྩ་གཞུང་དང་སློབ་སྟོན་ལམ་སྟོན་ནང་བཙུགས་ནུག། སྤྱི་ལོ་2022ཀྱི་འགོ་བཙུགས་ལས་ཤེས་རིག་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པའི་སློབ་གྲྭ་ནང་འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་སྟོན་ནི་འགོ་བཙུགས་ནུག། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་ཆ་ཤས་དག་པ་ཅིག་གདམ་འཐུ་འབད་དེ་དེ་ལུ་གཙོ་བོ་བསྟེན་ནི་མེན་པར་ཐབས་ཤེས་སྣ་ཚོགས་ཀྱི་སྒོ་ལས་ན་གཞོན་ཚུ་གིས་ཆ་ཤས་ག་ར་གི་སྐོར་ལས་ཧ་གོ་ཚུགསཔ་སྦེ་བཟོ་དགོཔ་ཨིན། འདོད་སྤྱོད་དང་འབྲེལ་བའི་ཀུན་ཚང་ཤེས་ཡོན་འདི་གིས་མི་རབས་ལས་མི་རབས་ལུ་རང་གིས་ཐག་བཅད་མི་འདི་གིས་རང་ལུ་རྐྱངམ་ཅིག་མེན་པར་མི་སྡེ་ལུ་ཡང་ཕན་ཐོགསཔ་མ་ཚད་གུས་ཞབས་འབད་ཐངས་དང་བཟོད་བསྲན་དང་ངོས་ལེན་དང་ཕྱོགས་རིས་མི་འབད་ནི་ལ་སོགས་པའི་ང་བཅས་ར་འབྲུག་པའི་བརྩི་མཐོང་ཚུ་སྔར་ལས་ལྷག་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ཚུགས་ནི་གི་རེ་བ་ཨིན། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་ནི། ཏེ་ད་ལྟོ་འགོ་ཐོག་དང་པ་གཟིགས་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་གྱི་དོན་ཚན་འབད་བ་ཅིན་ཏེ་ང་བཅས་ར་སོ་ནམ་གྱི་ཐོན་སྐྱེད་ཡར་དྲག་བཏང་ནི་གི་ནང་ལུ་ཐབས་ལམ་དང་འཆར་གཞི་རིམ་པ་འདི་ཚུ་ག་དེ་སྦེ་ར་སྒྲིག་སྟེ་སྦེ་ཡོད་ག། ཏེ་ཧེ་མ་གི་དཀའ་ངལ་འདི་ཚུ་ཏེ་གདོང་ལེན་ག་དེ་སྦེ་འབད་དོ་ག་གི་སྐོར་ལས་ཏེ་དོ་ཚིགས་ཀྱི་ལས་རིམ་ཅིག་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་གི་དོན་ལུ་སྐུ་མགྲོན་འདི་ཚུ་མ་པ་ད་ཅི་ངོ་སྤྲོད་ཕུལ་ཨིན་རུང་ད་ལྟོ་ལས་རིམ་གཟིགས་མི་འགོ་དང་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་གི་དོན་ལུ་ངོ་སྤྲོད་ཕུལ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཏེ་སོ་ནམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་སོ་ནམ་ཚོང་འབྲེལ་དང་མཉམ་ལས་ལས་འགུལ་འགོ་དཔོན་ཏེ་ལེགས་སྐྱིད་བསྟན་འཛིན་ཡོད་ཟེར་ཞུ་ནི་ཨིན་ལགས། ནཱ་ངེ་གི་ལོག་སྟེ་ར་ཏེ་ནཱ་བཞུགས་ཏེ་གི་སྦེ་ཏེ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཆེ་ཟེར་ཞུ་ནི་ཨིན་ལགས། ད་ཅི་ད་ནཱ་ལུ་ད་ད་ཅི་གི་འཕྲོ་མཐུད་བཟུམ་སྦེ་ར་ད་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཡར་དྲག་གཏང་དགོ་པ་ཅིན་ལོགས་གཅིག་ཁ་ལས་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་ཏེ་དེ་བཟུམ་སྦེ་སྦྱོང་བརྡར་དེ་བཟུམ་སྦེ་འཕྲུལ་ཆས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་སོ་ནམ་པ་འདི་ཚུ་ལུ་ཏེ་ལྷན་ཐབས་ཀྱི་དོན་ལུ་སྦེ་ཏེ་རྒྱབ་སྐྱོར་བྱིན་དགོཔ་ཨིན་པས། ད་རྒྱབ་སྐྱོར་དང་དེ་ཚུ་ག་དེ་སྦེ་བྱིན་རུང་བྱིན་ཏེ་གཙོ་བོ་ར་ཏེ་ཕར་ས་གཞི་ནང་ལུ་ལཱ་འབད་མི་གི་མི་རློབས་མི་གི་གྱངས་ཁ་འདི་མེདཔ་འགྱོ་ཅི་འབད་བ་ཅིན་ནང་འཁོད་ཀྱི་ཐོན་སྐྱེད་ག་དེ་སྦེ་ཡར་དྲག་གཏང་དགོ་ཟེར་བརྩོན་ཤུགས་བསྐྱེད་དེ་འབད་ས་ཅིག་རུང་ག་དེ་སྦེ་གྲུབ་འབྲས་བྱུང་ཚུགས་ག་ཟེར་བའི་གི་དོགས་པ་ཅིག་འདུག། ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གིས་ཏེ་སོ་ནམ་གྱི་ལཱ་འབད་ནི་ནང་ལུ་སེམས་ཤུགས་དང་སྤྲོ་བ་སྐྱེ་བཅུག་ནི་གི་དོན་ལུ་དེ་ཚུ་གི་དོན་ལུ་ཡང་ཐབས་ལམ་ག་དེ་སྦེ་སྒྲིག་སྟེ་སྦེ་ཡོད་ག་ཨ་ནི་ཅིག་གསུང་གནང་ཟེར། ལགས། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་གེ། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་གྱི་ནང་ལུ་དཀའ་ངལ་ཁག་ལེ་ཤ་ཡོད་པའི་ནང་ལས་གཅིག་འདི་ཆུ་གི་དཀའ་ངལ། དེ་བཟུམ་སྦེ་གཅིག་འདི་ང་བཅས་ར་གི་རི་དྭགས་སེམས་ཅན་གྱི་དཀའ་ངལ། གཅིག་འདི་ང་བཅས་ར་གི་ཏེ་གྲོང་གསེབ་ནང་ཕར་ལུ་སོ་ནམ་གྱི་ལཱ་འབད་མི་མ་ལང་མི་གི་དཀའ་ངལ་ཅིག་ཡང་ཨ་ནི་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་ཧེ་མ་འབད་བ་ཅིན་ང་བཅས་ཀྱི་སོ་ནམ་གྱི་ནང་ལུ་ལཱ་འབད་དེ་སྡོད་མི་གི་བརྒྱ་ཆ་ལས་བརྩི་བ་ཅིན་བརྒྱ་ཆ་60་ལས་ལྷག་སྟེ་གི་ཡོད་ལགས། མི་རློབས་ཀྱི་ཐད་ཁར་ལས་འབད་བ་ཅིན། ད་རེས་འབད་བ་ཅིན་བརྒྱ་ཆ་50་དེ་ཅིག་ཡོད་ཟེར། སོ་ནམ་གྱི་གུ་ལུ་ལཱ་འབད་དེ་གི་སྦེ་སྡོད་མི་གི་མི་སེར། ད་ཨ་ནི་འབདཝ་ད་ལུ་ང་བཅས་ར་གི་གྲོང་གསེབ་ནང་ལས་ཕར་ལུ་ད་གུང་སྟོང་གི་དཀའ་ངལ་ལས་ལེ་ཤ་ཐོན་དོ། ཏེ་གཡུས་ཁ་ལུ་དེ་བཟུམ་སྦེ་གཡུས་ཁ་ལུ་ཏེ་སོ་ནམ་གྱི་ལཱ་འབད་མི་མེད་པའི་གི་ཏེ་མང་ཤོས་ར་ང་བཅས་ར་རྒས་ཤོས་འདི་ཚུ་ཡོད་པའི་གི་དཀའ་ངལ་ལས་ཐོན་དོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ཅིག་ང་བཅས་ཀྱི་སོ་ནམ་ལས་ཁུངས་ཀྱི་ནང་ལས་ཏེ་དམིགས་ཡུལ་ཅིག་ན་གཞོན་ཚུ་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལས་ད་ད་རེས་ནངས་པ་གི་འཕྲུལ་ཆས་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་རང་གི་གཟུགས་ཀྱིས་ར་ཨ་ནི་གནམ་མེད་ས་མེད་ཁེ་ཀོ་བཏོན་ཏེ་གི་སྦེ་ལཱ་འབད་མ་དགོ་པའི་གི་འཕྲུལ་ཆས་ལེ་ཤ་ཡོད་ལགས། ཞིང་རྨོ་ནི་འབད་རུང་འདྲ། དེ་བཟུམ་སྦེ་སོན་བཏབ་ནི་འབད་རུང་འདྲ། དེ་བཟུམ་སྦེ་ཨིལ་མ་རྐྱབ་ནི་འབད་རུང་འདྲ། ཨ་ནི་ཚུ་ང་བཅས་ཀྱིས་ག་དེ་དྲག་དྲག་ང་བཅས་ཀྱིས་ཞིབ་འཚོལ་འབད་རྒྱལ་ཁབ་ནང་ལུ་ཕན་ཐོགས་པའི་གི་འཕྲུལ་ཆས་འདི་ཚུ་བཀྲམ་སྤེལ་འབད་དེ་གི་སྦེ་གོང་འཕེལ་བཏང་དོ་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་ལས་འབདཝ་ད་ལུ་ན་གཞོན་ཚུ་ལུ་ཏེ་སྤྲོ་བ་བསྐྱེད་མི་ཐོནམ་མས་ལགས། ལ་ལུ་གིས་པྲོ་ཇེཀཊ་བཟོ་སྟེ་གི་ལས་འགུལ་བཟོ་སྟེ་གི་སྦེ་ང་བཅས་ལུ་ཏེ་ཁོང་སོ་ནམ་གྱི་ནང་ལུ་བཅའ་མར་གཏོགས་ནི་ཟེར་སླབ་པའི་གི་ཨ་ནི་བཟུམ་ཐོནམ་མས་ཟེར་ཞུ་ནི་སྦེ། ཏེ་གཙོ་བོ་ར་ང་བཅས་ཀྱིས་ད་གཅིག་བསྡུས་ཏེ་ཞུ་བ་ཅིན་ང་བཅས་ཀྱིས་འཕྲུལ་ཆས་ཀྱི་ཁ་ཐུག་ལས་སྦེ་སོ་ནམ་གྱི་ལཱ་འདི་ཚུ་འབདཝ་ད་ལུ་འཇམ་ཏོང་ཏོ་སྦེ་འབད་ནི་གི་དམིགས་ཡུལ་བསྐྱེད་དེ་གི་ཨ་ནི་གུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་ལུ་ཅིག་ད་ང་བཅས་ར་ད་ག་ཅི་ར་འབད་རུང་ཏེ་ཕྱི་ཁ་ལས་ནང་འདྲེན་འབདཝ་ད་ད་བཟའ་འཐུང་གི་རིགས་འདི་ཏེ་ནང་འདྲེན་འབདཝ་ད་ལུ་ཏེ་ཞིབ་དཔྱད་ཅིག་འབད་ནི་ཡོད་སྨོ་ལགས། ཏེ་ལམ་ལུགས་ཏེ་སྒྲིག་གཞི་ནང་ཡོདཔ་ལས་བརྟེན་ཏེ་གི་སྦེ། ད་ནང་འཁོད་ཀྱི་ཐོན་སྐྱེད་འབད་བ་ཅིན་ང་བཅས་ར་ཚོད་བསྲེ་གི་རིགས་འབད་རུང་འདྲ། ཏེ་དེ་བཟུམ་སྦེ་བཟའ་འཐུང་གི་རིགས་འདི་ཚུ་ཏེ་རྫས་སྦྱོར་ཡོད་ག་མེད་ག་ཏེ་རྩི་དང་ཕར་བཏང་སྟེ་གི་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཀེ་མི་ཀལ་ཟེར་སླབ་ཨིན་པས། དེ་ཚུ་ཡོད་ག་མེད་ག་ག་དེ་སྦེ་ཞིབ་དཔྱད་འབད་དོ་ག་ཟེར། ད་ང་བཅས་ར་ད་གནས་ཚུལ་འདི་ཚུ་ནང་ལས་ཕར་བཟུམ་ཅིག་འབད་རུང་ཏེ་ལ་ལུ་ཅིག་གིས་ཏེ་ད་ས་གོ་ལ་ལུ་ཅིག་ནང་ལས་ཕར་ལུ་ཏེ་རྫས་སྦྱོར་ཀེ་མི་ཀལ་འདི་ཚུ་ཏེ་གནམ་མེད་ས་མེད་ཚད་ལས་བརྒལ་ཏེ་གི་སྦེ་བླུགས་པའི་གི་ལོ་རྒྱུས་ཡང་ཏེ་ཨ་ནི་སྦེ་དར་ཁྱབ་བྱུངམ་ཨིན་པས། ཨ་ནི་ཚུ་གི་ཐད་ཁར་ལུ་ཞིབ་དཔྱད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་ང་བཅས་ཀྱི་སོ་ནམ་ཨ་ནི་ཐོན་སྐྱེད་ཚུ་ད་ང་བཅས་ནཱ་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨ་ནི་ང་བཅས་ཀྱི་ཨ་ནི་རྫས་སྦྱོར་གྱི་ཨ་ནི་བཟའ་མ་བཏུབ་པའི་རྫས་སྦྱོར་གྱི་ཉེན་ཁ་དེ་ཚུན་ཚོད་མེད་ཟེར་ཞུ་ནི་ལགས། ད་དེའི་ཐད་ཁར་ལུ་ང་བཅས་ཀྱིས་མང་ཤོས་ཅིག་ང་བཅས་ནཱ་ད་ལྟོ་གནས་སྟངས་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱི་རང་བཞིན་སོ་ནམ་ནེ་ཅུ་རལ་ཕར་མིང་དང་ཕུ་གི་ལུགས་སྲོལ་སྦེ་ར་ཡོད། ད་ས་གོ་ས་གཞི་ལ་ལུ་ནང་ལུ་ཏེ་ང་བཅས་ཀྱི་རྒྱ་གར་གྱི་ཨ་ནི་ལུད་དང་སྨོ་ལགས། སྨན་རྫས་འདི་ཚུ་དུམ་གྲ་རེ་ཨ་ནི་སྦེ་ཡོད། ད་འདི་ནང་ལུ་ང་བཅས་ད་སོ་ནམ་ལྷན་ཁག་ལས་ད་ང་ར་གིས་ཤེསཔ་ཅིག་སྦེ་ཞུ་བ་ཅིན་ང་བཅས་ཀྱི་གཙོ་བོ་ར་ད་ང་བཅས་ར་ཨོར་གེ་ནིཀ་ཕར་མིང་སྨོ་ལགས། རང་བཞིན་སོ་ནམ། ཨ་ནི་ལུ་ད་ལོ་ཡང་དག་པ་ཅིག་ཡར་སོ་ཡི། ཏེ་འདི་ནང་ལུ་ཤུགས་བཏོན་ཏེ་ཡོད། འདི་ནང་ད་ལྟོ་ཡང་ཏེ་ལས་འགུལ་སྦོམ་སྦེ་མཛད་དོ་ཞུ་ནི། ད་ཨ་ནཱ་ལུ་ད་ང་བཅས་ཀྱིས་ཨ་ནི་རྫས་སྦྱོར་ཚུ་མར་ཕབ་ཉེན་ཁ་མེདཔ་སྦེ་བཟོ་ནི་གི་ཐབས་ཤེས་ལུ་ཏེ་ང་བཅས་རང་བཞིན་སོ་ནམ་འབད་མི་ཚུ་ཏེ་ཐོ་བཀོད་འབད་ནི་ཡོད་ཞུ་ནི་ལགས། ཏེ་ཐོ་བཀོད་འབད་ཞིནམ་ལས་དེ་ལས་ཨ་ནི་ཚུ་ཏེ་ཐོ་བཀོད་འབད་ཞིནམ་ལས་ཁྲོམ་ཁ་ལུ་འབད་རུང་ཨ་ནི་རང་བཞིན་སོ་ནམ་གྱི་ཐོན་སྐྱེད་ཨིན་ཟེར། ཨོར་གེ་ནིཀ་གི་པྲོ་ཌག་ཨིན་ཟེར། ད་ཨ་ནི་ཚུ་ངོས་འཛིན་ཨ་ནི་སྦེ་འབད་ཡི་ཞུ་ནི་ལགས། ཏེ་དེའི་ཐད་ཁར་ལུ་ཏེ་ང་བཅས་ཀྱི་བཟའ་འཐུང་མ་སོ་ནམ་གྱི་ཐོན་སྐྱེད་ཚུ་ད་ང་བཅས་ཁྲོམ་ཁ་ནང་འབད་བ་ཅིན་ཨ་ནི་ང་བཅས་ནཱ་བཱཕ་ར་སྨོ་ལགས། ཨ་ནི་ང་བཅས་ལུ་ད་རྫོང་ཁ་ནང་ཨ་ནི་བཟའ་འཐུང་ཉེན་སྲུང་ ལགས། ཁོང་གིས་སྦེ་ཨ་ནི་ཞིབ་དཔྱད་རྐྱབ་སྟེ་སྦེ་ད་ཨ་ནི་སྦེ་འབད་དོ་ཞུ་ནི་ལགས། ལགས། ད་ཨ་ནི་རྫས་སྦྱོར་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ནཱ་ལུ་ད་ལྟོ་དཀའ་ངལ་སྦོམ་མ་པ་ལས་མེད་ཟེར་ཞུ་ནི་ལགས། ལགས། ཏེ་ལགས། རང་བཞིན་སོ་ནམ་སྦེ་ར་ཡོད། ཏེ་ད་ཨ་ནི་ང་བཅས་ཞིབ་དཔྱད་དང་ཨ་ནི་ཚུ་འདི་ད་ང་བཅས་ནཱ་ང་བཅས་ད་ལྟོ་ལས་འགུལ་ནང་ང་བཅས་བ་ཕྲ་སྨོ་ལགས། ཨ་ནི་གི་ཁ་ཐུག་ལས་སྦེ་ཨ་ནི་སྦེ་མཛད་དོ་ཟེར་ཞུ་ནི་ལགས། ལགས་ལགས་ལགས། དེ་གི་ཁ་སྐོང་ཅིག་ནཱ་གིས་ད་མ་འོངས་པ་ནང་ལུ་ཡང་ད་ང་བཅས་ད་ལྟོ་ལཱ་འབད་བའི་སྒང་ཡོད་མི་གི་སོ་ནམ་གྱི་ཐོན་སྐྱེད་དེ་ཚུ་ཏེ་རྫས་སྦྱོར་མ་པ་ལས་མེད་པར་ཐོན་ཚུགསཔ་ཟེར་མི་འདི་ཏེ་ཕོ་ཚོད་རང་གིས་ཨ་ནི་སྦེ་སླབ་སྦེ་བཞག་པ་ལུ་ཁག་ཐེག་ག་ཟེར་ལགས། མ་འོངས་པ་ནང་དེ་བཟུམ་མའི་གི་དཀའ་ངལ་མི་འབྱུང་ནི་གི་དོན་ལུ་ཏེ་ཞིབ་དཔྱད་དང་ལྟ་རྟོག་དེ་ཚུ་འབད་དགོཔ་ག་དེ་སྦེ་ར་ཁག་ཆེཝ་སྦེ་མཐོངམ་ག་ཅི་ལགས། ནཱ་མཉམ་རོགས་ཀྱིས་ཞུ་མི་འདི་གུ་ཁ་སྐོང་སྦེ་ཞུ་རོགས་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ནད་འབུབ་འདི་ཚུ་བཀག་ཐབས་ཀྱི་དོན་ལས་རྫས་སྦྱོར་འདི་ཚུ་གཞན་མི་ཕྱི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་ལེ་ཤ་སྦེ་ཨ་ནི་ལག་ལེན་འཐབ་ནི་མེད་ཟེར་ཞུ་ནི། ལགས། ཏེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ཏེ་ལམ་ལུགས་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་རྫས་སྦྱོར་འདི་ཚུ་མི་ཡོད་རིགས་ཚད་ཀྱི་ནང་འདྲེན་འབད་ནི་མེད་ལགས། ལགས། ང་བཅས་ར་གི་སོ་ནམ་ལས་ཁུངས་ཀྱི་འོག་ལུ་ཡོད་མི་གི་མ་སེམས་ཐོག་ཁ་ལུ་ཏེ་ཨིང་སྐད་ནང་འབད་བ་ཅིན་National Plant Protection Center ཟེར། ཁོང་གིས་སྦེ་རྐྱངམ་ཅིག་ཨ་ནི་ནང་འདྲེན་འབད་ནི་མ་གཏོགས་ཅིག་གཞན་མི་མི་ཡོད་རིགས་ཚད་ཀྱི་ནང་འདྲེན་འབད་ནི་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཁོང་གིས་ནང་འདྲེན་འབདཝ་ད་ལུ་ལེགས་ཤོམ་སྦེ་ཞིབ་འཚོལ་འབད་དེ་ལས་དེ་ཕར་ལོ་ཐོག་གུ་གཏོརཝ་ད་ལུ་ཏེ་ག་དེ་སྦེ་གཏོར་དགོཔ་ཨིན་ན། ཚད་གཞི་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་ཏེ་ཁྲིག་ཁྲི་ཁྲིག་ཁྲི་ར་ཁོང་གིས་ཞིབ་དཔྱད་ཨ་ནི་ཞིབ་དཔྱད་འབད་དེ་གིས་སྦེ་ཨ་ནི་འབད་དོ་ཟེར་ཞུ་ནི་སྦེ། ཏེ་ནཱ་ལས་ཕར་འབད་དེ་འབད་རུང་ར་ད་ང་བཅས་ཀྱི་བཅའ་ཁྲིམས་དང་དེ་བཟུམ་སྦེ་ལམ་ལུགས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་མི་ཡོད་རིགས་ཡོད་ཚད་ལུ་ང་བཅས་ཀྱིས་ཏེ་ནང་འདྲེན་འབད་ཆ་ར་ཏེ་འོང་འབབ་བཟོ་ད་ཟེར་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་རྫས་སྦྱོར་འདི་མར་ཉུང་དྲགས་སྦེ་བཞག་ནི་གི་འདི་དཀའ་ངལ་སྦོམ་ཐོན་འོང་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་གི་ལམ་ལུགས་འདི་བསྒྱུར་བཅོས་མ་འབད་བར་ད་ལྟོ་འབད་དོ་བཟུམ་སྦེ་ར་འབད་བ་ཅིན་འདི་མ་འོངས་པ་ནང་ལུ་ཡང་དེ་བཟུམ་གྱི་དཀའ་ངལ་ཐོན་ནི་གི་ཉེན་ཁ་སྦོམ་མེད་ཟེར་ཞུ་ནི། ལགས་ལགས། ད་ནཱ་ཏེ་སོ་ནམ་ལྷན་ཁག་ནང་ལུ་ཏེ་སོ་ནམ་གཙོ་འཛིན་འགོ་དཔོན་སྦེ་ཏེ་ཕྱག་ལཱ་གནང་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ང་ར་གིས་ཞུ་ནི་ཨིན་མི་དོགས་པ་འདི་ནཱ་ལུ་ར་ཞུ་ད་གེ། ད་ས་གོ་ལ་ལུ་ཅིག་ནང་ལས་ཕར་ད་རྒེད་འོག་གི་སོ་ནམ་རྒྱ་སྐྱེད་ལས་རོགསཔ་འདི་ཚུ་གིས་ཏེ་ཕྱག་ལཱ་མི་གཟིགས་པས་མི་རྐྱབ་པས་ཟེར་ཞུཝ་མེན་ལགས། ཏེ་ཁོང་གིས་ཕྱག་ལཱ་མ་བཏུབ་བཏུབ་སྦེ་ར་ཏེ་ལྷན་ཐབས་ཀྱི་ཏེ་འཆར་གཞི་འདི་ཚུ་ཡང་སྒྲིག་སྟེ་གིས་སྦེ་ར་འདུག། ཏེ་ཨིན་རུང་ཡང་ཏེ་ས་གོ་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ད་ཁོང་གི་ཡོད་ས་དང་ཏེ་གཡུས་ཀྱི་ས་གོ་ཐག་རིང་ཐུང་གི་ཁྱད་པར་ལས་བརྟེན་ཏེ་ཨིནམ་འོང་ག་མི་ཤེས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་མི་སེར་གྱིས་ཏེ་དཀའ་ངལ་བྱུངམ་ད་ལུ་ཏེ་དྲི་བ་ཅིག་མ་བཀོད་པར་ལུས། ཏེ་ལ་ལུ་ཅིག་གིས་ཏེ་སོ་ནམ་རྒྱ་སྐྱེད་འགོ་དཔོན་གྱི་ཁ་ཐུག་ལས་ཏེ་སྦྱོང་བརྡར་དང་ཏེ་གོ་ཤེས་ཏེ་གིས་སྦེ་གོ་བ་བརྡ་སྤྲོད་ཀྱི་ཏེ་གནས་མལ་མ་འབད་བར་ལུས་པའི་གི་ལོ་རྒྱུས་གོཝ་མས་ལགས། ད་ཨ་ནི་བཟུམ་མའི་གི་ཐད་ཁར་ལུ་ཏེ་ནཱ་བུ་གིས་ཏེ་ཕར་དང་ཚུར་ཞིབ་དཔྱད་རེ་བྱོན་སྦེ་འབདཝ་ད་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནང་དོ་ག། ཏེ་དེ་གིས་ཁོང་གིས་ཏེ་རྒྱབ་སྐྱོར་དང་ལྷན་ཐབས་འབད་དགོཔ་ཁག་ཆེ་ཧིང་ག་དེ་སྦེ་གཟིགསམ་མས་ག་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་རྒེད་འོག་205ནང་ཕར་ལུ་ང་བཅས་ཀྱི་སོ་ནམ་གྱི་རྒྱ་སྐྱེད་ལས་རོགསཔ་205ཡོད་ལགས། དེ་བཟུམ་སྦེ་རོགས་སྒོ་ནོར་བརྒྱད་ཡོད། དེ་བཟུམ་སྦེ་ནགས་ཚལ་བརྒྱད་དེ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ནཱ་ལས་འཆར་གཞི་འདི་ཚུ་བརྩམས། མ་དངུལ་འདི་ཚུ་ཕར་ལས་ཚུར་ལས་འཚོལ་སྦེ་ཏེ་འབད་དེ་གིས་སྦེ་མར་གདོང་ཁར་ཐོན་ཏེ་གིས་སྦེ་ལཱ་འབད་མི་འདི་གཙོ་བོ་ཅིག་ཁོང་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཡང་ལས་ཡང་དུ་ང་བཅས་ར་གི་ལྟ་སྐོར་དང་འགྱོཝ་ད་ལུ་དེ་བཟུམ་སྦེ་ཏེ་ཞལ་འཛོམས་ཚུ་ནང་ཕར་ལུ་ཁོང་ལུ་ཡང་ལས་ཡང་དུ་ཁོང་ལུ་ཨ་ནི་ཞུ་དོ་ཟེར་ཞུ་ནི་སྦེ། ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕོརོནཊ་ལའིན་ནར་ཟེར་སླབ་མས་པ། ཏེ་གདོང་ཁར་ཐོན་ཏེ་གིས་སྦེ་མི་སེར་ལུ་མི་སེར་གྱི་སྐྱིད་སྡུག་སེལ་མི་དང་མི་སེར་ལུ་གྲོགས་རམ་འབད་མི་འདི་ཁྱེད་ར་ཨིན། ཁྱེད་ཀྱིས་ག་དེ་དྲག་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ལུ་མ་པ་ནཱ་གིས་གསུངས་དོ་བཟུམ་སྦེ་རིམ་གཉིས་གཉིས་རེ་འདི་ཐོནམ་མས་ལགས། ཏེ་མི་སེར་ལས་ཨ་ནི་དཀའ་ངལ་ཤེས་མི་ཐོནམ་མས། ཨིན་དེ་འབད་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་བལྟ་སྟེ་འབད་བ་ཅིན་འདི་ཡོདཔ་ཅིག་ཏེ་ང་བཅས་ར་གི་སོ་ནམ་རྒྱ་སྐྱེད་ལས་རོགསཔ་མང་ཤོས་ཀྱིས་ར་ཏེ་ཕྱག་འདི་ལེགས་ཤོམ་སྦེ་ར་ཞུ་དེས་ཟེར་ཞུ་ནི། ལགས་ལགས། ད་ཁོང་ར་གི་འགན་ཁུར་ངོ་མ་འདི་ར་ག་ཅི་ཨིན་ན་ད་ལྟོ་མི་མང་གིས་མཁྱེན་དགོ་པའི་ཁག་ཆེ་སྨོ་ལགས། ད་ང་བཅས་སོ་ནམ་རྒྱ་སྐྱེད་ལས་རོགསཔ་གི་འགན་ཁུར་འབད་བ་ཅིན་ཨ་ནེམ་ཅིག་འདུག་ཟེར་མི་འདི་མི་མང་གིས་མཁྱེན་པ་ཅིན་ཏེ་དེ་ལས་ཞབས་ཏོག་འདི་དེ་དང་བསྟུན་ཏེ་གིས་སྦེ་བཅོ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་འགན་ཁུར་ངོ་མ་འདི་ག་ཅི་ཡོད་ག་ལགས། ད་འགན་ཁུར་ངོ་མ་འདི་དང་པ་ར་ང་བཅས་ཀྱི་ལྷན་ཁག་དང་དེ་བཟུམ་སྦེ་ལས་ཁུངས་ནང་ལུ་འཆར་གཞི་ག་དེ་སྦེ་ཡོད་ག། ལགས། དེ་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི། ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་དོན་ལས་འཆར་གཞི་ཨ་ནི་སྦེ་བརྩམས་ཏེ་འདུག། ཏེ་ང་བཅས་ཀྱི་ཚོད་བསྲེ་འབད་རུང་འདྲ། ཤིང་འབྲས་ཀྱི་རིགས་འབད་རུང་འདྲ། འབྲུ་སྣ་གི་རིགས་འབད་རུང་འདྲ། དེ་ཡོད་རིགས་ཡོད་ཚད་ནང་ལུ་ང་བཅས་ཀྱིས་ལཱ་འབད་སྡོད་ནི་མེན་མས། ད་བཟའ་འཐུང་རང་མགོ་རང་འདྲོངས་བཟོ་བ་ཅིན་ཏེ་ང་བཅས་ཀྱིས་བརྩོན་ཤུགས་འདི་ཨ་ནེམ་ཅིག་བསྐྱེད་དགོ་པས་ཟེར་གྱི་འཆར་གཞི་བརྩམས་མི་འདི་ཁོང་གིས་མར་གོ་བ་བརྡ་སྤྲོད་སྤྲོད་ནི་གི་གཅིག། ལགས། ཏེ་གཉིས་པ་འདི་དེ་ལས་དེ་ཚུ་མར་ལག་ལེན་འཐབ་ད་ལུ་ཏེ་མི་སེར་གྱི་ གཡུས་ཁ་ཕར་ལུ་ཁོང་གི་ཞིང་ནང་ཕར་ལུ་ཏེ་དཀའ་ངལ་འདྲཝ་མ་འདྲཝ་ཐོན་པ་ཅིན་ཏེ་ཁོང་གིས་ཁོང་ར་གིས་འབད་ཚུགས་ཚུགསཔ་ཅིག་ཁོང་ར་གིས་སེལ་ནི། ཁོང་ར་གིས་འབད་མ་ཚུགས་པ་ཅིན་དེ་ལས་ལྷག་སྟེ་སྦེ་ང་བཅས་ཞིབ་འཚོལ་ལྟེ་བ་ཡོད། དེ་བཟུམ་སྦེ་ཏེ་ཨ་ནི་ལས་འགུལ་ཁག་མ་འདྲཝ་ལེ་ཤ་ཡོད་ལགས། ནད་འབུབ་ཀྱི་འབད་བ་ཅིན་ནད་འབུབ་ཀྱི་ལས་འགུལ་སྦེ་ར་ཡོད། དེ་བཟུམ་སྦེ་ཆུ་གི་དཀའ་ངལ་འབད་བ་ཅིན་ཆུ་གི་གསོ་བའི་གསོ་བའི་ཚུ་ཨ་ནི་ཚུ་ལུ་ཁོང་གིས་འབྲེལ་བ་འཐབ་དགོ་པས། ད་མར་དཀའ་ངལ་ཨ་ནི་སྦེ་ཐོན་ཟེར་ཏེ་ང་བཅས་ཀྱིས་སེལ་མི་ཚུགས་པས། ཏེ་ཡར་ལས་རྒྱབ་སྐྱོར་ཞུ་དགོ་པས་ཟེར། ཁོང་གི་མ་པ་འགན་ཁུར་ངོ་མ་ར་ཨ་ནི་ལགས། ཏེ་ད་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་ཞལ་འཛོམས་རྐྱབ་སྦེ་འབདཝ་ད་ལུ་ང་བཅས་ར་གི་སོ་ནམ་རྫོང་ཁག་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་སླབ་ནི་འདུག། ཏེ་ཁོང་ཆ་མི་ཚུགས་པས་ཟེར། ཡར་ལུ་ནཱ་ཕར་ལུ་གུང་པ་སྟོང་ཕྲག་སྦེ་འདུག། ཏེ་ཉུང་ཤོས་ར་200 300སྦེ་འདུག། ཏེ་ཨ་ནི་ཚུ་ནང་ཁོང་ཆ་མི་ཚུགས་པས། ཏེ་རྒེད་འོག་སྦོམ་སྦེ་ཡོད་མི་ཚུ་ནང་ལུ་གཉིས་གཉིས་གསུམ་གསུམ་བཏང་དགོ་པས་ཟེར། སོ་ཨ་ནི་བཟུམ་སྦེ་འབདཝ་ད་ལུ་ད་ཁོང་གིས་ཆ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་ཁོང་རའི་འགན་ཁུར་འདི་ད་ཏེ་རོགས་ཏེ་གུང་པ་གུང་བཤལ་ཏེ་མི་ལྷོད་པས། ཏེ་དཀའ་ངལ་འདི་ཁོ་ལུ་སླབ་དགོ་པས་ཟེར་ཕར་ཁོ་གི་ཡིག་ཚང་ནང་འགྱོ་སྟེ་དཀའ་ངལ་ཨ་ནི་ཤེས་ནི་འདི་ཁོང་མི་སེར་གྱི་འགན་ཁུར་ཨིན་ཟེར་ཞུ་ནི་ཨིན། ལགས་ལགས་ལགས། ད་ཅི་ད་ནཱ་གི་འདི་ད་ཚོང་འབྲེལ་དང་འབྲེལ་བའི་གི་ར་ཞུ་དགོ་ནི་ཨིན་མས། ཨ་ནི་འབདཝ་ད་ལུ་ད་ཕྱིར་ཚོང་ཅིག་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་ད་རེས་ནངས་པ་རྒྱལ་ཁབ་ད་འཕྲུལ་རིག་གོང་འཕེལ་དང་བསྟུན་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ད་སོ་ནམ་པ་འབད་དེ་འབད་ས་ཅིག་རུང་ད་ཆོས་ཡོན་ཏན་ཡོད་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱིར་ཚོང་འཐབ་ནི་གི་ནང་ལུ་གོ་སྐབས་ཅིག་ག་དེ་སྦེ་ལམ་བཟང་སྟེ་གིས་སྦེ་ཡོད་ག་ཟེར་ལགས། ལགས། ད་ལྟོ་ནཱ་གི་ཨ་ནི་དྲི་བ་འདི་ཏེ་ང་བཅས་ཀྱི་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ལགས། ཏེ་ད་ལྟོ་ང་བཅས་ནཱ་ད་ང་བཅས་ནཱ་རྫོང་ཁག་20གི་མི་སེར་ང་བཅས་སོ་ནམ་པ་ཚུ་མང་ཤོས་ཅིག་གིས་ད་ལྟོ་ཨ་ཙི་ཅིག་ལེགས་ཤོམ་སྦེ་མཁྱེན་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ད་ང་བཅས་ཀྱི་ད་རེས་ནངས་པ་གནས་སྟངས་དང་འཁྲིལཝ་ད་གཙོ་བོ་ར་ད་ང་བཅས་ཀྱི་ཨ་ནི་ཡོངས་འབྲེལ་གྱི་སྨོ་ལགས། སོ་ཤལ་མི་ཌི་ཡ་ཨོན་ལའིན་མར་ཀེ་ཊིང་ཨ་ནི་ཚུ་གོང་འཕེལ་གཏང་དགོཔ་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ད་ང་བཅས་ར་ནཱ་ང་བཅས་སོ་ནམ་ཚོང་འབྲེལ་མཉམ་ལས་ཚོགས་སྡེ་ལས་འགུལ་ལས་ཁུངས་ཁ་ཐུག་ལས་ད་ག་ཅི་ར་འབད་དེ་ཡོད་ཟེར་ཞུ་བ་ཅིན་ད་དང་པ་ལུ་ང་བཅས་ཀྱི་ཨ་ནི་ད་ཕེསི་བུཀ་ཨ་ནི་ཚུ་ནང་ལུ་ང་བཅས་ཀྱིས་པོསཊ་འབད་དོ་ཟེར་ཞུ་ནི་ལགས། ལགས། དེ་ལས་གཉིས་པ་ལུ་ད་ཅི་གཙོ་བོ་ར་ཁག་ཆེ་ཤོས་ཅིག་ང་བཅས་ཀྱི་ཨ་ནི་ཨོན་ལའིན་བའིང་སེ་ལིང་ཟེར། ད་ཨ་ནི་ཚུ་ནང་ཨ་ནི་ད་རེས་ཟླཝ་གཉིས་གསུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལགས། ཨ་ནི་འགོ་བཙུགས་ཏེ་སྦེ་ད་ཨ་ནཱ་ལུ་ཏེ་ཧ་ལམ་མི་སྟོང་ཕྲག་ལྷགཔ་སྦེ་ཁོང་གིས་ཨ་ནཱ་ཐོ་བཀོད་འབད་དེ་སྦེ་ཏེ་ཨ་ནཱ་ལུ་ཚོང་འབྲེལ་འབད་དོ་ཟེར་ཞུ་ནི་ལགས། ད་ཨ་ནཱ་ལུ་ང་བཅས་ར་མི་སེར་མ་མཁྱེན་མི་ཡོད་པ་ཅིན་ཏེ་ཨ་ནི་གོ་སྐབས་ལེན་ཏེ་སྦེ་ད་འདི་ནང་ལུ་རང་གིས་ཉོ་ནི་ཡོད་རུང་བཙོང་ནི་ཡོད་རུང་འདི་ནང་ལུ་ཐོ་བཀོད་འབད་ཞིནམ་ལས་ཏེ་རུང་བཙོང་མི་འབད་བ་ཅིན་འདི་ནང་ལུ་ད་ངེ་གི་ཨ་ནི་ཐོན་སྐྱེད་ཨ་ནི་བཟུམ་ཅིག་ཨ་ནཱ་བཙོང་ནི་ཡོད་པས་ཟེར་གོང་ཚད་ཨ་ནེམ་ཅིག་ཨིན་ཟེར། ཏེ་ཨ་ནི་ཉོ་མི་དང་བཙོང་མི་གཉིས་ཆ་ར་ཏེ་ཨ་ནི་ནང་ལུ་ཐོ་བཀོད་འབད་སྦེ་ཏེ་ཨ་ནི་ཕར་དང་ཚུར་ཨ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་ང་བཅས་ཀྱི་ཨ་ནི་ཡོངས་འབྲེལ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཝེབ་སའིཊ་སྟོང་ཕྲག་ལྷགཔ་སྦེ་ཟེརཝ་ད་ད་ཕྱི་ཁ་གི་མི་ཨིན་ན་ང་བཅས་ར་ནང་འཁོད་ལས་ཀྱི་མི་ཨིན་ན་ཨ་ནི་ཅིག། འདི་ཚུ་ནང་མང་ཤོས་ནང་འཁོད་ཀྱི་ཨིན་ལགས། ལགས། ཏེ་འདི་ནང་ལུ་ཕྱི་ཁ་གི་འབད་རུང་འདི་རུང་ཕར་ཕྱི་ཁ་ལས་ཉོ་མི་ཡོད་པ་ཅིན་འདི་ནང་ལུ་རེ་ཇིས་ཊར་འབད་ཆོག་ལགས། ལགས། ཐོ་བཀོད་འབད་ཆོག། ཏེ་ང་བཅས་ཀྱི་ནཱ་མི་སེར་འབད་རུང་ཚོང་རྐྱབ་མི་འབད་རུང་ཏེ་འདི་ནང་ལུ་འབོར་ཆེ་ཏོག་ཏོ་སྦེ་ཨ་ནི་བཙོང་ནི་ཡོད་པ་ཅིན་འདི་ནང་ལུ་རང་ཐོ་བཀོད་འབད། ཏེ་ངེ་གི་ཐོན་སྐྱེད་ཨ་ནི་བཟུམ་ཅིག་ལགས་སོ། གོང་ཚད་ཨ་ནེ་སྦེ་ཨིན་ཟེར། ཏེ་རུང་ཕར་གྱི་སའིཌ་ནང་ལས་ཉོ་མི་གིས་ཐོ་བཀོད་འབད་འོང་ལགས། ཏེ་ལ་ལུ་ཉོ་མི་གིས་ཨ་ནི་འཚོལ་མི་ཡོད་ཟེར་ཞུ་ནི་ལགས། ལགས་སོ། ད་ང་དཔེ་འབད་བ་ཅིན་ཨ་ནི་ཀེ་བ་མེ་ཊིག་ཊོན་5དེ་ཅིག་དགོ་ནི་ཟེར། ཨ་ནི་སྦེ་ཨ་ནཱ་པོསཊ་འབད་དེ་ཡོད། ཏེ་ཨ་ནི་ང་བཅས་ཀྱིས་ད་ལྟོ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་མ་ཚུགས། ལགས་སོ། ཨིན་རུང་ཧ་ལམ་མི་སྟོང་ཕྲག་ལྷགཔ་སྦེ་ཐོ་བཀོད་འབད་དེ་ཡོད། ཏེ་ཨ་ནི་གོ་སྐབས་ང་བཅས་ནཱ་མི་སེར་དང་ཚོང་རྐྱབ་མི་ཚུ་གིས་གོ་སྐབས་ལེན་པ་ཅིན་ལགས་སོ། ཨ་ནི་ཡོད་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ལུ་ར་ད་ནཱ་ཚོང་འབྲེལ་འགོ་དཔོན་ཅིག་སྦེ་འགན་ཁུར་བསྣམས་སྦེ་འབདཝ་ད་ལུ་ད་ང་བཅས་ར་ཧེ་མའི་ལོ་རྒྱུས་ཐོན་ཡི་ལགས། ང་བཅས་ར་འབྲུག་པའི་གི་ཐོན་སྐྱེད་འདི་ཚུ་ག་ར་ཏེ་ས་གཞི་ནང་ལས་ཐོནམ་ཅིག་དེ་འཕྲོ་ལས་ཏེ་ཕྱི་རྒྱལ་ཁབ་ལུ་བཙོང་བཞག་སྦེ་ཏེ་ལོག་མར་ལས་འོང་མི་སྒང་ལས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་ང་བཅས་ལ་རུང་ར་ཏེ་ལོག་སྒམ་རྐྱབ་སྟེ་གི་སྦེ་འབད་ཞིནམ་ད་ལུ་ཏེ་ད་དཔེར་ན་འབད་བ་ཅིན་ཀེ་བ་གི་འབད་བ་ཅིན་མར་ལས་འོང་མར་ལས་བཟའ་འཐུང་སྦེ་བཟོ་སྟེ་གི་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ཨ་ནི་འདི་ཚུ་ཏེ་ཐབས་ལམ་རང་གིས་ར་བཏོན་ཏེ་གི་སྦེ་ང་བཅས་ར་རྒྱུན་ང་བཅས་ར་ནཱ་ལས་ཐོནམ་མས། ཏེ་དེ་ཚུ་རང་གིས་ཏེ་ཐབས་ལམ་སོ་སོ་སྒྲིག་སྟེ་གི་སྦེ་འབད་ཞིནམ་ད་ལུ་ཏེ་ཕྱི་ཁར་བཙོང་ནི་གི་ཐབས་ལམ་ཡང་སོ་སོ་སྦེ་སྒྲིག་ཚུགས་པ་ཅིན་ཟེར་བའི་གི་ཏེ་བསམ་འཆར་བཀོད་མི་འདུག། ཨ་ནི་ཚུ་གི་ཐད་ཁར་ལུ་ག་དེ་སྦེ་ར་ཐུགས་བཞེད་གནང་དོ། འཆར་གཞི་ག་དེ་སྦེ་བརྩམས་ཏེ་ཡོད་ག་ལགས། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་དང་པ་ལུ་ང་བཅས་ཀྱིས་ཧིང་སངས་ས་ཅིག་སྦེ་ཨ་ནི་ཞུ་མི་ཚུགས་ཞུ་ནི་ལགས། ད་ན་ཧིང་ཤེད་ཅིག་ཁར་ང་བཅས་རའི་ཀེ་བ་མར་ མར་ཨིན་ཌི་ཡ་ལུ་འགྱོ་ཏེ་མར་ལས་ནཱ་ལོག་འོང་མས་ཟེར་བའི་གི། ད་འདི་ཚུ་ང་བཅས་ཀྱི་ཁ་ཐུག་ལས་ང་བཅས་ཀྱིས་ཞིབ་དཔྱད་འབད་མི་ནང་ལུ་བལྟཝ་ད་གནམ་མེད་ས་མེད་བདེན་པ་ཅིག་མ་མཐོང་ཟེར་ཞུ་ནི་ལགས། ད་ང་བཅས་ཀྱིས་ནཱ་ལས་ང་བཅས་གནམ་དགུན་འདི་རུང་མར་ཨིན་ཌི་ཡ་ལུ་འབད་བ་ཅིན་ཁོང་གིས་མར་ཨོཕ་སི་ཛན་ཨིན་ལགས། ཏེ་ང་བཅས་ནཱ་ལས་འགྱོ་མི་སྐྱེལ་བ་ཚུ་མང་ཤོས་ཅིག་ད་ང་བཅས་མར་ཤི་ལི་གུ་རི་ཇའི་གོང་དེ་ལས་ཕར་ནེ་པཱལ་ཚུན་ཚོད་འགྱོཝ་ཨིན་ལགས། ང་བཅས་ནཱ་གི་སྐྱེལ་བ་ཚུ། ཏེ་འདི་ཚུ་མར་ལུ་མང་ཤོས་ཅིག་ཁོང་གིས་ཨ་ནི་སོན་སྦེ་ཡུསི་འབད་ཨིན་ལགས། སོན་སྦེ། དེ་ལས་ལ་ལུ་ཨ་ནི་ཊེ་བཱལ་པོ་ཊེ་ཊོ་ཁོང་གིས་ཨ་ནི་སྦེ་ཁོང་གིས་ཨ་ནི་སྦེ། ཏེ་འདི་ང་བཅས་ཀྱིས་ནཱ་ལས་གནམ་མར་ལུ་ཕྱིར་ཚོང་འབདཝ་སྨོ་ཟེར་བ་ཅིན་གནམ་བྱཱར་ཨིན་ལགས། ཏེ་གནམ་བྱཱར་ལུ་ཁོང་གིས་མར་ལུ་ཨ་ནི་མར་ལུ་པྲོ་ཌག་ཤཱན་མེད་པའི་གི་དུས་ཚོད་ནང་ཨིན་ལགས། ཏེ་ཨ་ནཱ་ལུ་ཁོང་ལུ་སྐྱེལ་བ་དང་འདི་ཚུ་ངེས་ཏིག་སྦེ་དགོ་པའི་གི་དུས་ཚོད་ནང་ལུ་ནཱ་ལས་བཏང་དོ། ཏེ་མར་ལས་ནཱ་ལོག་འོང་མས་ཟེར་མི་འདི་ཏེ་ང་བཅས་དོགས་པ་ཡོད་ཟེར་ཞུ་ནི་ལགས། ཏེ་ག་ཅི་འདི་ང་བཅས་ ཨ་ནི་ཁ་ལུ་དོགས་པ་ཅིག་ད་ལྟོ་ང་གིས་ཞུ་མི་འདི་ཏེ་ད་ནཱ་ལས་སྐྱེལ་བ་སྦེ་བཙོང་མར་ལས་ལྷོད་པའི་སྒང་ལས་སྒམ་རྐྱབ་སྟེ་ད་ཨིང་སྐད་ནང་འབད་བ་ཅིཔསི་ཟེར་ཨ་ནི་བཟུམ་སྦེ་བཟོ་སྟེ་གིས་སྦེ་ལོག་ང་བཅས་ར་རྒྱལ་ཁབ་ནང་ལྷོདཔ་མས་ཟེར། ད་ད་ལྟོ་ཨ་ནི་བཟུམ་སྦེ་རོགས་ཀྱིས་རང་ལུ་བཙོང་ཚུགསཔ་འདྲཝ་ཅིག་འབད་བ་ཅིན་རང་གི་རྒྱལ་ཁབ་ནང་ལས་ར་ཏེ་རྒྱུན་རང་ལས་ཐོནམ་མས། ཏེ་ཨ་ནི་བཟུམ་མའི་གི་ཅིཔསི་འདྲཝ་དེ་ལས་ཏེ་གཞན་དང་གཞན་ལེ་ཤ་ཏེ་ཐབས་ལམ་སྟོན་ཏེ་གིས་སྦེ་འབད་ཐབས་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ལགས། ལགས་སོ། ད་ཨ་ནི་ཅིཔསི་གི་སྐོར་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་ལགས། ད་ཨ་ནི་ད་ཅི་ང་ཞུ་མི་འདི་ཨ་ནི་ལགས། དུམ་གྲ་ཅིག་མར་ལས་སྐྱེལ་བ་སྦེ་ནཱ་ལོག་མི་ལྷོད། ཏེ་གཉིས་པ་ལུ་ཨ་ནི་ཅིཔསི་ང་བཅས་སྐྱེལ་བ་གིས་ཅིཔསི་བཟོ་ཨ་ནི་ལོག་འོང་མས་ཟེར་མི་འདི་ཡང་ཨ་ཙི་མི་བདེན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རེས་ནངས་པ་ང་བཅས་ར་ནཱ་ནང་འཁོད་ལུ་ཏེ་ང་བཅས་སྐྱེལ་བ་གིས་ཅིཔསི་བཟོ་ནི་ཟེར་མི་ལེ་ཤ་ཡོད་ལགས། ལགས་སོ། ཏེ་ང་བཅས་ཀྱིས་ན་ཧིང་ཅིག་མར་ང་བཅས་སོ་ནམ་ཚོང་འབྲེལ་ལས་ཁུངས་ཁ་ཐུག་ལས་ཞིབ་དཔྱད་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་ནཱ་འབྲུག་ད་ལྟོ་ང་བཅས་ཡོད་མི་གི་སྐྱེལ་བ་ཨ་ནི་རིགས་འདི་ཚུ་མང་ཤོས་ཅིཔསི་བཟོ་མ་བཏུབ་ཨིན་ལགས། ལགས་སོ། ཏེ་ཅིཔསི་བཟོ་ནི་གི་སྐྱེལ་བ་སོ་སོ་སྦེ་ར་འདུག་ལགས། ཏེ་ཨ་ནི་འབདཝ་ད་ད་ཅིཔསི་མར་ལས་ནཱ་ནང་འདྲེན་ཡང་ཡོད། ད་ང་བཅས་རའི་ནང་འཁོད་ནང་ལུ་ད་ཨ་ནི་སྐྱེལ་བ་ཅིཔསི་བཟོ་མི་ད་རེས་ནངས་པ་ང་བཅས་ཀྱི་ཨ་ནི་པྲོ་སེ་སར་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ཏེ་འདི་དེ་སྦེ་ར་འགྱོ་དོ། ད་ནང་འཁོད་ནང་ཡང་ཅིཔསི་བཟོ་དོ། ཏེ་ང་བཅས་སྐྱེལ་བ་མར་ཅིཔསི་བཟོ་སྦེ་ནཱ་ལོག་འོང་དོ་ཟེར་མི་འདི་ཏེ་གནམ་མེད་ས་མེད་ཅིག་ཏེ་ང་བཅས་ཁ་ཐུག་ལས་འབད་བ་ཅིན་མི་བདེན་ཟེར་ཞུ་ནི་ལགས། ད་ཨ་ནི་སྐྱེལ་བ་ཨ་ནི་ཅིཔསི་བཟོ་ནི་གི་སྐྱེལ་བ་འདི་ཁོང་ཨ་ནི་རིགས་སོ་སོ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་ནཱ་ལུ་ད་མ་པ་སོ་ནམ་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཏེ་ག་ར་ནཱ་ལུ་ཞུ་དོ། ད་ཨིན་རུང་ཏེ་ནཱ་གི་ཕྱག་ལཱ་དང་འབྲེལ་བ་ཡོད་རུང་མེད་རུང་ཏེ་ད་ཡིག་ཚང་གཅིག་གི་འོག་ལུ་འབད་ནི་འདི་གིས་ཏེ་ནཱ་གིས་ཏེ་གསུང་གནང་སྟེ་གིས་སྦེ། ད་ང་བཅས་ར་ནད་གཞི་གི་ཐད་ཁར་ལྷོད་པ་ཅིན་ཏེ་ད་མི་རྐྱངམ་ཅིག་མེན་མས་སྨོ་ལགས། ད་ཚོད་བསྲེ་གི་རིགས་ནང་ལུ་ཡང་ཏེ་ནད་གཞི་བྱུང་སྲིད་ནི་ཨིན་པས། ད་མ་འོངས་པ་ནང་ག་དེ་སྦེ་བྱུང་ག་ག་ཏེ་ལས་བྱུང་ག་ཏེ་ག་གིས་སླབ་མི་ཚུགས་པས། ཏེ་སྒོ་ནོར་གྱི་ཐད་ཁར་ལས་འབད་དེ་འབད་ས་ཅིག་རུང་ཡང་ཏེ་དེ་དང་འདྲ། ཨ་ནི་འབདཝ་ད་ལུ་སོ་ནམ་གྱི་ཐད་ཁར་ལུ་ཡང་ཏེ་ད་ད་རེས་ང་བཅས་ར་མི་ལུ་བྱུང་དོ་བཟུམ་སྦེ་ཏེ་ནད་གཞི་ཏེ་ཀོ་རོ་ན་ཨ་ནི་བཟུམ་སྦེ་བྱུང་དོ་བཟུམ་སྦེ་ཏེ་ད་ནངས་པ་གནངས་ཚེ་མ་འོངས་པ་ནང་ལུ་ཡང་ཏེ་སོ་ནམ་གྱི་ནང་ལུ་ཡང་བྱུང་པ་ཅིན་དེ་གི་དོན་ལུ་ཡང་གདོང་ལེན་དང་ཐབས་ལམ་གྱི་རིམ་པ་འདི་ཚུ་ད་ལྟོ་ལས་ནང་གསེས་སྐོར་ལས་བཅའ་སྒྲིག་ག་དེ་སྦེ་ཡོད་ག་ཨ་ནི། ལགས། ད་མ་པ་ཨ་ནི་གི་ཐད་ཁར་ཡོདཔ་ད་བཅའ་སྒྲིག་ཟེར་རུང་མ་པ་ད་མ་འོངས་པ་ནང་ལུ་ནད་གཞི་དང་དེ་བཟུམ་སྦེ་ནད་འབུབ་ག་ཐོན་ག་བཟུམ་སྦེ་ཐོན་པ་ནི་ང་བཅས་ཀྱིས་ཞུ་མི་ཤེས་པས། ཨིན་དེ་ར་འབད་རུང་ད་ང་བཅས་ཀྱི་མར་སེམས་རྟོགས་ཁ་ཡུལ་ལུ་ཡོད་མི་གི་ད་ཅི་གི་ང་ཞུ་མི་གི་ཏེ་ National Plant Protection Centre ཟེར་མི་འདི་གིས་ཏེ་ཁོང་གིས་དུས་ཚོད་དུས་ཚོད་ནང་ལུ་རོགས་ཕྱི་རྒྱལ་ཁབ་ནང་ཕར་ལུ་ཏེ་ནད་འབུབ་དང་དེ་བཟུམ་སྦེ་ནད་གཞི་འདྲཝ་མ་འདྲཝ་ག་ཅི་བཟུམ་ཐོན་དེས་ག། དེ་ནང་ང་བཅས་ར་རྒྱལ་ཁབ་ནང་ལུ་འོང་ནི་གི་ཉེན་ཁ་འདུག་ག་མིན་འདུག་ག། ཨ་ནི་བཟུམ་ཚུ་ཁོང་གིས་བལྟ་དོ་ཟེར་ཞུ་ནི་མེན་ན། དུས་ཚོད་དུས་ཚོད་ལུ། ཏེ་ད་ཨ་ནི་འདི་ཨ་ནི་འཕྲོ་མཐུད་དེ་ར་འབད་དེ་སྡོད་འོང་ཟེར་ཞུ་ནི་མས། ཨ་ནི་འཕྲོ་མཐུད་དེ་ར་ཏེ་གདོང་ལེན་ཟེར་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ཨ་ནི་ཨ་ནི་བཟུམ་ཨ་ནི་ཅིག་བཟུམ་སྦེ་ར་ཚོརཝ་མས་ལགས། ལགས་ལགས་ལགས་ལགས། ད་ཅི་ད་ནད་ཡམས་ཀྱི་སྐབས་ལུ་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་སྐྱེད་འདི་ཏེ་ཡར་དྲག་གཏང་ནི་ཟེར་འབད་ཞིནམ་ད་ལུ་ཏེ་ལས་འགུལ་ལེ་ཤ་ཅིག་ར་འགོ་བཙུགས་ཡི་སྨོ་ལགས། གཞུང་གི་ཁ་ཐུག་ལས་ཏེ་ས་གཞི་འདི་ཚུ་ཏེ་ས་བཅད་དེ་གིས་སྦེ་འབད་ཞིནམ་ད་ལུ་ཏེ་ལེ་ཤ་ཅིག་ར་འཆར་གཞི་སྒྲིག་འབདཝ་ད་ད་རེས་དེ་གི་ཏེ་ཐོན་ཁུངས་འདི་ཚུ་ག་དེ་སྦེ་གྲུབ་འབྲས་བྱུང་སྟེ་གིས་སྦེ་ཡོད་ག་ཨ་ནི་ཅིག་ལགས། ཕྱིར་ཚོང་ག་དེ་སྦེ་འཐབ་ཚུགས་ཅི་ག་ནང་ན་འབད་དེ་འབད་ས་ཅིག་རུང་ག་དེ་སྦེ་ར་བཙོང་ཚུགས་ཏེ་གིས་སྦེ་ཡོད་ག་ཨ་ནི་ཚུ་ལས། ལགས་བཀའ་དྲིན་ཆེ། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ནད་གཞི་ཐོན་པའི་དུས་ཚོད་ནང་ལུ་ད་ང་བཅས་ཐོན་ཤུགས་ཡར་རྒྱས་གཏང་དགོ་པས་ཟེར་ཏེ་ང་བཅས་ལྷན་ཁག་ཁ་ཐུག་ལས་ཕྱག་ལཱ་ལེགས་ཤོམ་མཛད་ནུག་ཟེར་ཞུ་ནི་ལགས། ད་ཨ་ནི་ད་ཅི་ང་བཅས་ཞུ་དོ་བཟུམ་སྦེ་ཏེ་ནད་གཞི་ལས་བརྟེན་ཏེ་སྦེ་ང་བཅས་ར་ནཱ་རིག་པ་གསརཔ་ལེ་ཤ་ཐོབ་ཅི། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ཀྱི་ཐོ་དང་འཁྲིལ་བ་ཅིན་ལགས། ད་ ད་ནང་འདྲེན་དང་ཕྱིར་ཚོང་གཉིས་ཆ་ར་ཡར་ཡར་སེང་འགྱོ་འདུག་ཞུ་ནི་ལགས། ལགས། ད་ང་གིས་གཏན་འཁེལ་སྦེ་མེ་ཊིག་ཊོན་ཨ་ནི་ཅིག་ཧིང་སངས་ས་ཅིག་སྦེ་ཞུ་མི་ཚུགས་པས། དེ་འབདཝ་ད་ད་ལྟོ་ང་བཅས་ཀྱི་ནང་ལུ་ཨ་ནི་ཐོ་བཀོད་ནང་ལུ་འབད་བ་ཅིན་ད་ཨ་ནི་གནམ་ལོ་2015ལས་2021ཚུན་ཚོད་ང་བཅས་ཀྱི་ནང་ལུ་ནང་འདྲེན་ག་དེ་ཅིག་འབད་ཡི་ག། ཏེ་ཕྱིར་ཚོང་ག་དེ་ཅིག་འབད་ཡི་ག། ཨ་ནི་ང་བཅས་ཀྱི་ནང་ལུ་ད་ལྟོ་ཨ་ནི་གི་རཱཕ་སྦེ་ཨ་ནི་ཐོ་བཀོད་འབད་དེ་ཡོད་ཞུ་ནི། ལགས། ད་ཨ་ནི་གཟིགས་ཏེ་འབད་བ་ཅིན་ནང་འདྲེན་ལས་ཡར་སེང་ཡར་སེང་དེ་ལས་ཨ་ནི་ཕྱིར་ཚོང་ཡང་ཡར་སེང་ཡར་སེང་དེ་ལས་ཐོན་ཤུགས་ཡར་སེང་ཡར་སེང་། ལགས། ད་ཐོན་ཤུགས་འདི་ང་བཅས་ཀྱི་ཨ་ནི་ཚོད་བསྲེ་དང་ཤིང་འབྲས་ཀྱི་ཨ་ནཱ་འདི་སྦོམ་སྦེ་ར་ཡར་སོང་ཞུ་ནི། ལགས་སོ། ཐོན་ཤུགས། ད་ཨ་ནི་ང་བཅས་ཀྱི་ཨ་ནི་ཀར་དང་ནཱ་བྱ་ཨ་ནི་ཚུ་ནང་ལུ་ད་ང་བཅས་ཀྱི་ཐོན་ཤུགས་དེ་ཚུ་ཡར་མི། ད་ཨ་ནི་ཚོད་བསྲེ་དང་ཤིང་འབྲས་དཔེ་སྦེ་ཞུ་བ་ཅིན་ད་ན་ཧིང་ལོ་གཉིས་ནང་ལུ་ང་བཅས་ཀྱིས་མི་ལིཡོན་ཕུརུཊ་སི་སྨོ་ལགས། ལགས་སོ། ཨ་ནི་འབདཝ་ད་ལོ་ལྔ་དེ་ཅིག་རྒྱབ་ལས་འདི་ཤིང་འབྲས་འདི་ད་ང་བཅས་ནཱ་མ་ལམ་ལམ་སྦེ་ཨ་ནི་སྦེ་ལགས་སོ། འགྱོ་དོ་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ཚོད་བསྲེ་ཡང་ད་ཅི་མ་པ་སྔོན་མ་ཞུ་ཡི། གནམ་དགུན་གྱི་སྐབས་ལུ་སྔོན་མ་ང་བཅས་ནཱ་ཚོད་བསྲེ་ཡོད་ར་མེད། ད་ན་ཧིང་ནཱ་བུ་གིས་ནཱ་གིས་མཁྱེན་ང་བཅས་པ་དར་དཀར་ན་རྩི་རང་ཨ་ནཱ་ཚུ་ལས་སྨོ་ལགས། ད་ཨེ་མ་དང་འདི་ཚུ་ཐོན་ནི་འགོ་བཙུགས་ཡི། ད་ཨ་ནི་གནམ་དགུན་གྱི་ཚོད་བསྲེ་འདི་ད་ང་བཅས་ཀྱིས་ཨ་ནི་བརྒྱ་ཆ་100ལངམ་འདི་གནམ་མེད་ས་མེད་དཀའ་ངལ་འོང་ཞུ་ནི་ལགས། ལགས། ད་ཨིན་དེ་ར་འབད་རུང་ད་ཨ་ནི་འདི་གནམ་དགུན་ནང་ཐོན་ནི་གི་གནམ་དགུན་ནང་ལུ་ཏེ་དུས་ཚོད་མ་བཏུབ་པའི་གི་དུས་ཚོད་ནང་ལུ་ཐོན་ཤུགས་བཏོན་ནི་གི་དཀའ་ངལ་འདུག། ཨིན་དེ་ར་འབད་རུང་འདི་ཡང་ང་བཅས་གོང་འཕེལ་འགྱོ་དོ་ཞུ་ནི་ལགས། ལགས། ཨ་ནི་ང་བཅས་ཀྱིས་ད་ལྟོ་ད་ནཱ་ཐོ་དང་འཁྲིལ་ཏེ་འབད་བ་ཅིན་ཐོན་ཤུགས་ཡང་ཡར་རྒྱས་ཡར་སོང་། ཕྱིར་ཚོང་ཡང་ཡར་རྒྱས་ཡར་སོང་། ད་ནང་འདྲེན་ཡང་ཡར་རྒྱས་ཡར་སོང་ཞུ་ནི། ལགས། ད་འདི་ང་བཅས་ཀྱི་མི་རློབས་ཡར་འགྱོཝ་ད་ཅིག་ཨ་ནི་གིས་མས་ཞུ་ནི་ལགས། ལགས་ལགས་ལགས། ད་ཅིག་ནཱ་ལུ་ད་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་དེ་ནང་ལུ་ལཱ་འབད་མི་གི་མི་རློབས་འདི་ཏེ་འབོར་ཆེ་ཏོག་ཏོ་སྦེ་ར་དགོ་པས། ཏེ་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་གཡུས་ཁ་ལས་ཕར་འགྱོ་སྟེ་གི་སྦེ་བལྟ་བ་ཅིན་ཏེ་མང་ཤོས་ར་ཏེ་གུང་སྟོང་ཏེ་ལུས་མི་ཡང་དེ་སྦེ་འདུག། ཏེ་སོ་ནམ་གྱི་ལཱ་འབད་ས་ཏེ་མང་ཤོས་ར་ཏེ་གཡུས་ཁ་ལས་ཕར་ཨིན་པས། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་དེ་ལུ་ལྷན་ཐབས་བཟུམ་ཅིག་སྦེ་འབད་ཞིནམ་ད་ལུ་ལས་འགུལ་ཅིག་བརྩམས་ཏེ་གི་སྦེ་འབད་ཞིནམ་ད་ས་གཞི་འདི་ཚུ་ཏེ་གཞུང་གི་ཁ་ཐུག་ལས་བདག་འཛིན་འབད་ཞིནམ་ད་ལུ་ཏེ་ས་གླིང་གླིང་སྦེ་ཏེ་སོ་ནམ་གྱི་ཚོད་བསྲེ་འདི་ཚུ་བཙུགས་སྦེ་འབད་བ་ཅིན་ཏེ་དེ་གིས་ནང་འཁོད་ཐོན་སྐྱེད་ཡར་དྲག་གཏང་ནི་ནང་ལུ་ཕན་ཐབས་ཅིག་ག་དེ་སྦེ་གཟིགས་མས་ག་ལགས་ཨ་ནི་ཅིག། ལགས། ད་ཨ་ནི་ང་བཅས་ཀྱི་གཡུས་ཁ་ལས་ཕར་ལུ་གུང་སྟོང་གི་དཀའ་ངལ་དང་གཅིག་ཁར་ལུ་ཏེ་ས་གཞི་སྟོངམ་སྦེ་བཞག་པའི་གི་དཀའ་ངལ་ཅིག་སྦོམ་སྦེ་ར་ཡོད་ལགས། ལགས། ཕེ་ལོ་ལེནཌ། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་སྦེ་མེན་པར་ཅིག་རྒྱ་ཁྱོན་ལས་འབད་བ་ཅིན་ང་བཅས་ཀྱི་སོ་ནམ་ནང་ལུ་སྤྲོ་བ་ཡོད་མི་གི་ན་གཞོན་དེ་བཟུམ་སྦེ་ང་བཅས་རའི་རྒས་ཤོས་འདི་ཚུ་ཏེ་ང་བཅས་ཀྱི་སོ་ནམ་གྱི་ལས་འགུལ་སྦོམ་སྦེ་འབད་ནི་ས་མི་ཐོབ་པས་ཟེར་དཀའ་ངལ་ཤེས་མི་ཅིག་འདུག། ཏེ་རྒྱ་ཁྱོན་ལས་འབད་བ་ཅིན་ང་བཅས་རའི་གཡུས་ཁ་ལས་ཕར་ལུ་གི་མི་སེར་འདི་ཚུ་གིས་ཞིང་སྟོངམ་སྦེ་བཞག་སྦེ་ལཱ་འབད་མི་མེད་པའི་དཀའ་ངལ། ལགས་སོ། ཨ་ནི་གཉིས་རྟགས་ཐོན་མ་ཚུགས་པར་ཡོད་པས་ད་ལྟོ། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ན་ཧིང་ལས་འགོ་བཙུགས་ཏེ་ཡར་ས་གཞི་ལས་ཁུངས་ས་གཞི་ཨ་ནི་ལྷན་ཚོགས་དང་གཅིག་ཁར་ཏེ་ང་བཅས་སོ་ནམ་ལས་ཁུངས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཕེ་ལོ་ལེནཌ་བེང་ཀིང་ཟེར། ཨ་ནི་ཅིག་འཆར་གཞི་བརྩམས་ཏེ་ཡོད། ལགས་སོ། ད་ཨ་ནི་ད་ལྟོ་ང་བཅས་ཀྱིས་མོ་བཏབ་སྦེ་ཁོང་རྫོང་ཁག་གསུམ་དེ་ཅིག་ནང་ལུ་ཨ་ནི་མོ་བཏབ་སྦེ་འབད་དོ། ད་ཨ་ནི་ཁར་ལུ་ག་དེ་སྦེ་ཨིནམ་ཟེར་བ་ཅིན་ཏེ་ས་གཞི་སྟོངམ་སྦེ་བཞག་མི་མི་སེར་འདི་ཚུ་གིས་ཁོང་ར་གི་ས་འདི་ཏེ་གླ་ཁར་ལུ་བཏང་ཞིནམ་ལས་གཞན་མི་ལུ་བྱིན་ནི་གི་སྤྲོ་བ་ཡོད་པ་ཅིན་ཁོང་གིས་དེ་ཁར་ཐོ་བཀོད་འབད་དགོ་ལགས། ཐོ་བཀོད་འབད་སའི་མཐའ་མ་ལུ་དེ་ལས་ང་བཅས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་གི་སོ་ནམ་ནང་ལུ་སྤྲོ་བ་ཡོད་མི་གི་ས་མེད་མི་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་གླ་ཁར་ལུ་བཏང་ནི་སྦེ། ལགས། ད་ཨ་ནི་བཟུམ་གྱི་ལས་འགུལ་ཅིག་ད་ལྟོ་ང་བཅས་འགོ་བཙུགས་ཏེ་ཨ་ནི་ལགས། ཏེ་མོ་བཏབ་ཨིན། ད་ང་བཅས་ར་གི་རེ་བ་འབད་བ་ཅིན་འདི་ལེགས་ཤོམ་སྦེ་ར་འགྱོ་འོང་ཟེར་གྱི་རེ་བ་ཨིན། ད་ཨ་ནི་ལེགས་ཤོམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ས་གཞི་སྟོངམ་སྦེ་ལུས་མི་འདི་ཚུ་ཏེ་མར་ཕབ་རྐྱབ་ཚུགས། དེ་ལས་དེ་དང་སྦྲགས་ཏེ་གིས་སྦེ་ཏེ་ཐོན་སྐྱེད་དེ་ཡར་སེང་འགྱོ་འོང་ཟེར་ཞུ་ནི། ལགས་ལགས་ལགས། ད་ཅི་ནཱ་ལུ་ད་ཅི་ནཱ་གིས་ཏེ་ད་ཚོང་འབྲེལ་འཐབ་པའི་གི་སྐབས་ལུ་ཕྱིར་ཚོང་འཐབ་པའི་གི་སྐབས་ལུ་ཏེ་རང་གི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་བསིལ་མཛོད་ཁང་ནང་ལུ་བཞག་ནི་གི་མཐུན་རྐྱེན་འདི་ཚུ་བཟོ་སྟེ་གིས་སྦེ་ཡོད་ཟེར། ད་ཨ་ནི་བསིལ་མཛོད་ཁང་འདི་ཚུ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་དེ་གི་འཐུས་དང་གནས་མི་གི་སྐོར་ལས་ལམ་ལུགས་ཅིག་གི་སྐོར་ལས་ཅིག་གསུང་གནང་ཟེར་ལགས། ལགས། ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཨ་ནི་ན་ཧིང་ལས་འགོ་བཟུང་སྟེ་སྦེ་ཏེ་ཨ་ནི་བསིལ་མཛོད་ཁང་སྦོམ་སྦེ་གསུམ་དེ་ཅིག་ལགས། ད་ལམ་གྲུབ་ཚར་དོ་ཞུ་ནི། ལགས། ད་འདི་ཚུ་ང་བཅས་ཨ་ནི་གཅིག་མོང་སྒར་ལུ་ལགས། དེ་ལས་གཅིག་ཕར་དབང་འདུས། དེ་ལས་གཅིག་མར་གསར་སྤང་ལུ་ལགས། ད་ཨ་ནི་བསིལ་མཛོད་ཁང་གསུམ་འདི་ཏེ་ང་བཅས་ལུང་ཕྱོགས་ལུ་ཕན་ཐོགས་པའི་གི་ས་ཁོངས་ནང་རྐྱབ་དོ་ཞུ་ནི་ལགས། ད་ཨ་ནི་འདི་འདི་གི་ཨིན་བེསི་མེནཊ་མ་དངུལ་དང་འདི་ཚུ་གཞུང་ལས་སྦེ་ཨིན། དེ་འབདཝ་ད་ཨ་ནི་ལག་ལེན་འདི་ད་ནམ་ན་སི་ཨེཕ་སི་བི་ཨེལ་གྱིས་འཐབ་ནི་སྦེ་ཨིན་ལགས། ད་འདི་སྔོན་མ་ང་བཅས་ཀྱིས་ག་དེ་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་རྩ་བ་ར་ང་བཅས་ཀྱིས་ཨ་ནི་ ང་བཅས་ཀྱི་SHP སྨོ་ལགས། ང་བཅས་སློབ་གྲྭ་ཚུ་ལུ་ཨ་ནི་བཟའ་འཐུང་ཨ་ནི་ལངམ་སྦེ་བཟོ་ནི་གི་ཨ་ནི་ལས་འགུལ། ད་ལྟོ་འབད་བ་ཅིན་འཐུས་འདི་ཚུ་མེདཔ་སྦེ་ཡོདཔ་ཨིན་ན་ལགས། ད་ཨ་ནི་གསོལ་ཚིགས་ཁང་ཚུ་རྐྱབ་ཚར་ཨ་ནི་འབད་ཞིནམ་ལས་ད་འཐུས་ཨ་ནི་འཐུས་འདི་ད་འཐུས་ཨ་ནི་འཐུས་ཕོག་ཞུ་ནི་ལགས། ཏེ་མི་སེར་གྱི་ད་ང་བཅས་ཀྱི་ཕར་མརསི་གཙོ་བོ་ར་ང་བཅས་ཨ་ནི་མཉམ་ལས་ཚོགས་སྡེ་གི་མི་སེར་མཉམ་ལས་ཚོགས་སྡེ་འདི་ཚུ་གིས་ཁོང་གི་ཐོན་ཁུངས་འབོར་ཆེ་ཏོག་སྦེ་ཐོན་ཏེ་འབད་བ་ཅིན་ད་ཨ་ནི་བཙོང་མ་ཚུགས་དྲགས། དེ་ལས་ཕར་སློབ་གྲྭ་ཚུ་ནང་ལུ་ཁོང་གིས་ཨ་ནི་སྐྱེལ་མ་ཚར་བའི་བར་ན་སྨོ་ལགས། ཨ་ནི་མཛོད་ཁང་ནང་བཞག་དགོ་པ་ཅིན་ཏེ་ཨ་ནི་ཚུ་ནང་བཞག་ནི་གི་གོ་སྐབས་བཟོ་སྟེ་ཡོད་ཞུ་ནི་ལགས། ད་འདི་ནང་ལུ་ཁ་ཙ་འདི་ང་བཅས་ཀྱི་མ་དངུལ་འདི་གཞུང་ལས་འགྱོ་ནི་འདི་གིས་ད་འདི་འཐུས་དུམ་གྲ་རེ་རོགས་གནངམ་ན་ཟེར་ང་བཅས་འདི་ང་བཅས་ར་མ་FCPL རྐྱངམ་ཅིག་མེན་པར་ཏེ་ང་བཅས་ལྷན་ཁག་གི་ཁ་ཐུག་ལས་བར་ན་འཛུལ་ཞིནམ་ལས་ཏེ་མི་སེར་ལུ་འཐུས་དུམ་གྲ་རེ་ཕོག། ཏེ་མཉམ་ལས་ཚོགས་སྡེ་དང་མི་སེར་ཚུ་གིས་ཏེ་ཨ་ནི་མཛོད་ཁང་ཚུ་ནང་ཏེ་སོ་ནམ་ཐོན་ཁུངས་ཚུ་ཨ་ནི་བཞག་སྟེ་སྦེ་ཏེ་ཚོང་སྒྱུར་འབད་ནི་གི་གོ་སྐབས་ཡོད་ཞུ་ནི། ད་ཨ་ནི་བཟུམ་སྦེ་ཏེ་མ་བསམ་རྩེ་ལུ་ད་ང་བཅས་ཨ་ནི་ཝརལཌ་བེངཀ་འཛམ་གླིང་སྤྱི་ཚོགས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་བསམ་རྩེ་ལུ་ཅིག་དེ་ལས་ཕར་དར་དཀར་ན་ལུ་ཨ་ནི་ད་རེས་ཀྱི་ཆ་ལུ་ནང་ལུ་ཏེ་ལས་འགུལ་སྒྲིག་སྟེ་ཡོད་ཞུ་ནི། ད་ཨ་ནི་ཚུ་ཡང་ཏེ་མ་པ་ཨ་ནི་འཐུས་དུམ་གྲ་རེ་འདི་ཏེ་ད་མི་སེར་ཕོག་ཟེར་སྨོ་ལགས། སྨོ་ལགས། ལགས། ད་མཇུག་ཅིག་ནང་ལུ་ཅིག་ཞུ་གེ་ལགས། ད་ང་བཅས་ར་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོང་འབབ་ཟེར་GDP ཨིན་པས། ཏེ་སོ་ནམ་གྱི་ཐོན་སྐྱེད་འབད་བ་ཅིན་ཏེ་འདི་ག་དེ་སྦེ་ཡོད་ག་ཨ་ནི་གི་སྐོར་ལས་ཅིག་གསུང་སྦེ་མཇུག་བསྡུ་གནང་ཟེར། ལགས། བཀའ་དྲིན་ཆེ། མ་པ་ད་ཅི་ང་བཅས་འགོ་བཙུགསཔ་ད་ལུ་ཏེ་ང་བཅས་ར་གི་ད་ལྟོ་གི་སོ་ནམ་གྱི་གོང་འཕེལ་གྱི་གནས་སྟངས་འདི་མར་གཡུས་ཁ་ལས་ཕར་འབད་བ་ཅིན་ག་དེ་སྦེ་འགྱོ་སྟེ་ཡོད་ག་ཟེར་གྱི་ནི་འགོ་བཙུགས་ཅི་ན། སོ་ཨ་ནི་འབདཝ་ད་ང་ར་གིས་ཞུ་ཡི། ཏེ་ལེགས་ཤོམ་སྦེ་ར་འགྱོ་དེས། ཏེ་ཧེ་མ་མ་ཚོགས་པའི་གི་ཚོད་བསྲེ་ཧེ་མ་མ་ཚོགས་པའི་ཤིང་འབྲས་འདི་ཚུ་འབད་དེས་ཟེར། ད་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁ་ལུ་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་ཟེར་སླབ་མི་GDP ཟེར་Gross Domestic Product ཟེར། ཨ་ནི་འབད་བ་ཅིན་ང་བཅས་ཀྱིས་ད་གནམ་ལོ་2021གི་ནང་ལུ་སྦེ་རྩིས་ཕབ་བལྟ་བ་ཅིན་ད་མ་པ་གཙོ་བོ་འདི་ནད་གཞི་ནད་ཡམས་འདི་གིས་སྦེ་ཨིན་སྨོ། ཏེ་གཞན་མི་གི་ཨ་ནི་ལས་འགུལ་ཚུ་ནང་ལུ་ཨ་ནི་GDP འདི་ནེ་གེ་ཊིབ་10.08མས་ལགས། མར་ཕབ་ཡར་སོ་ནུག་པ། དེ་འབདཝ་ད་ང་བཅས་ཀྱི་སོ་ནམ་གྱི་ནང་ལུ་ཡོད་མི་སྒོ་ནོར་སོ་ནམ་ནགས་ཚལ་ག་ར་གིས་སྦེ་འབདཝ་ད་ལུ་འདི་ཡར་ཕར་འགྱོ་སྟེ་ཡོད་པས། 4.57་growth། ཏེ་ད་ཏེ་ཨ་ནི་བརྒྱ་ཆ་གུ་ལས་ཕབ་པ་ཅིན་གནམ་ལོ་2019ནང་ལུ་ང་བཅས་ཀྱི་ཏེ་ཨ་རེ་ན་GDP growth འདི་ཏེ་བརྒྱ་ཆ་15་ཡོདཔ་ཅིག་16་ལང་མ་ལང་ཅིག་མས། དེ་བཟུམ་སྦེ་གནམ་ལོ་2021ནང་ལུ་ཏེ་བརྒྱ་ཆ་19་ལྷག་ཙམ་ཅིག་མས། ཏེ་དེ་མ་དངུལ་གུ་སྦེ་ཨ་ནི་ཕབ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མ་དངུལ་དུང་ཕྱུར་གནམ་ལོ་2019ནང་ལུ་26་ཨིན་པས་དུང་ཕྱུར། དེ་ལས་གནམ་ལོ་2021ནང་ལུ་འབད་བ་ཅིན་མ་དངུལ་དུང་ཕྱུར་འབད་བ་ཅིན་33། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་མར་ལུ་སོ་ནམ་པ་ཚུ་ལུ་ཕན་ཐོགས་མ་ཚད་ཏེ་ཡར་རྒྱལ་ཁབ་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ང་བཅས་ཀྱི་GDP གི་ཀོན་ཊི་བིའུ་ཤཱན་དེ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ཏེ་ད་ད་ལྟོ་ནཱ་གི་ཏེ་རྩིས་ཁྲ་དེ་ནང་ལས་ཞུ་སྦེ་འབདཝ་ད་ལུ་ཏེ་དེ་ཚུ་ལོ་གཅིག་འོག་ལོ་གཅིག་ཏེ་ཡར་དྲག་འགྱོ་སྟེ་གི་འདུག། ཏེ་ནཱ་ལས་ཕར་ད་འབད་རུང་ཏེ་ལེགས་ཤོམ་སྦེ་ར་ཏེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ད་རིས་ནཱ་ངེ་གི་ཏེ་གྲལ་ཁར་གཏོགས་ཏེ་གི་སྦེ་སོ་ནམ་ཐོན་སྐྱེད་ཡར་དྲག་བཏང་ནི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་ཏེ་ཞུ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་གཅིག་ཁར་ལུ་ལས་རིམ་གཟིགས་མི་ག་ར་གིས་འབད་དེ་འབད་ས་ཅིག་རུང་ཏེ་གཞུང་གི་ཁ་ཐུག་ལས་ཏེ་མཛད་དགོ་པའི་གི་ཏེ་རིམ་པ་མཛད་དགོ་པའི་གི་ཕྱག་ལཱ་འདི་ཚུ་ཏེ་མ་བཏུབ་བཏུབ་སྦེ་ར་མཛད་མཛད་དེ་ནཱ་ལས་ཕར་ད་འབད་རུང་ཏེ་མཛད་ནི་གི་འཆར་གཞི་འདུག། ཏེ་ང་བཅས་ར་མི་སེར་སོ་ནམ་པ་འབད་རུང་འདྲ་ཏེ་དེ་བཟུམ་སྦེ་ན་གཞོན་གཞོན་སྐྱེས་ཏེ་ད་ལྟོ་སོ་ནམ་གྱི་ལཱ་འགོ་བཙུགས་ནི་ཨིན་མི་གི་འབད་མི་འདི་ཚུ་འབད་དེ་འབད་ས་ཅིག་རུང་ཏེ་སེམས་བློ་ཤུགས་མ་ཡེངས་པར་འབད་ཞིནམ་ད་ལུ་ཏེ་སོ་ནམ་གྱི་ཐོན་སྐྱེད་འདི་ཡར་དྲག་བཏང་ནི་གི་དོན་ལུ་ལཱ་རྩ་འགེངས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་གེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། I'm Chunu Zuk Selden with the news in English. In the headlines, His Majesty the King meets Prime Minister of Kuwait during royal visit. Country's measles vaccination unaffected by COVID pandemic, according to Health Ministry. And Bhutanese star Tsencho Gyeltshen dreams of European football. The Prime Minister of Kuwait, His Highness Sheikh Ahmed Nawaf Al Ahmed Al Jaber Al Sabah, called on His Majesty the King this morning. His Majesty the King is on a three-day royal visit to the state of Kuwait. His Majesty also granted an audience to the Ministry of Foreign Affairs and Chairman of Kuwait Fund, His Excellency Sheikh Salem Abdullah Al Jaber Al Sabah. Later in the day, His Majesty met with the former Prime Minister of Kuwait, His Highness Sheikh Nasser Mohammed Al Ahmed Al Sabah. His Majesty the King also met with Her Excellency Sheikha Hussa Sabah Al Salem Al Sabah and other members of the family of His Highness the late Sheikh Nasser Sabah Al Ahmed Al Jaber Al Sabah. In the evening, His Majesty will be meeting with the Bhutanese diaspora living and working in Kuwait. Gelephu town in Sarpang is once again buzzing with a flurry of events taking place in the area. This is helping the town's economy make a comeback after slumping during the COVID pandemic. Streets in Gelephu town are filled with cars and people these days. Gelephu has once again become one of the favorite winter destinations for Bhutanese. Over the past few weeks, hotels and other businesses have been doing well after remaining mostly idle for almost two and a half years. Sarpang was identified as one of the red zones during the pandemic. ཆོས་ཕྱོགས་ཀྱི་ལས་རིམ་སྦེ་འབད། དེ་ལས་ནཱ་ཨེག་ཛམ་གྱི་པེ་པར་ཅིག་རྐྱབ་སའི་ས་གོ་ཅིག་ནཱ་འབད་ནི་གི། With Moenlam Chenmo events last week, the ongoing common exam paper evaluation camp, and people visiting the hot spring, we see a lot of people in the town these days. ནུབ་ཅིག་ རྐྱབ་སྟེ་ཅིག་ར་མཇལཝ་མས་ཟེར་ཞུ་ནི་ལགས། After the COVID pandemic, now the peoples are coming in and the business are going so well in Thimphu. All the business, hotels are doing well these days. At an ongoing first of its kind music festival in Gelephu, people are seen flocking to the venue in huge numbers despite relatively cold nights these days. People say such events not just boost the local economy, but also provide a much needed respite after two stressful COVID-laden years. With several events taking place here, we are able to find more passengers as well. ཏེ་ད་ཁྲོམ་ཁ་ལས་ཕར་ག་རི་འདི་ཕར་བཞག་ལགས། It has become difficult to find parking space in the town. The town has become crowded. ད་ནཱ་མི་ཡང་མ་ཤོང་པས། Besides the music festival, other events such as National Cricket Championship and a Scouts camp have also added to the town's floating population. These days, more than 100 travelers arrive in buses daily, according to passenger bus service providers in Gelephu. However, business usually falls after winter in Gelephu, with people moving out to places with moderate temperature. For Karma Wangdi in Sarpang, Kinzang Lhaden, BBS News. According to the WHO, the COVID pandemic has largely disrupted the measles vaccination efforts in Southeast Asia. However, the health ministry says the damage in the country has been minimal. This is because immunization programs continued despite several lockdowns in the country. The World Health Organization has recently called on the countries in the region to accelerate urgent measures against measles. Nearly 9 million children in Southeast Asia missed the measles vaccines because of the pandemic. Measles is a highly contagious disease which is one of the main causes of death among young children worldwide. This is despite the availability of a safe and effective vaccine. In Bhutan, these vaccines are administered in two doses as a part of the childhood immunization program. ལོག་ཌའུན་ཡོད་དེ་འབད་རུང་ང་བཅས་ཀྱིས་སྨོ་ལགས་ཏེ་ཁབ་འདི་རྐྱབ་རྐྱབ་ས་རང་སྡོད་ཅི་ཟེར་ཞུ་ནི། ད་ག་དེ་སྦེ་རྐྱབ་ཅི་ཟེར་བ་ཅིན་The immunizations were carried out even during the lockdowns. If a child could not be vaccinated this month on the scheduled date, we made sure the child receives the vaccination the next month. We have a small population and this is also an advantage. Also, there were cases where other countries ran out of such vaccines, but we had enough. ང་བཅས་འབྲུག་རྒྱལ་ཁབ་འདི་ཡང་མ་བྱུང་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་ཀྱི་ད་སྨན་ཁབ་འདི་ཚུ་ཡང་ག་ར་ཀྲིག་ཀྲི་སྦེ་ཡོད། Bhutan is among the five countries in the region to have eliminated measles. But health experts claim there is always the risk of its emergence. ཐོ་མ་ཕོག་ནི་གི་དོན་ལུ་ང་བཅས་ག་ཅི་ཅིག་འབད་དགོཔ་སྨོ་ཟེར་བ་ཅིན་ད་ནམ་དང་ནམ་ར་འབད་རུང་ང་བཅས་ཀྱིས་ཁབ། There is every possibility of the disease re-emerging in Bhutan. One of the main strategies to prevent this is vaccination. We should always maintain the vaccine coverage at above 90%. And if our neighboring countries report an outbreak of the disease, we have the supplemental immunization activity program, which involves vaccination in the bordering areas. ཁ་སྐོང་ང་བཅས་ཨ་ནི་ཨ་ལོ་བསད་སྦེ་ད་ཨ་ལོ་ལོ་ཨ་ནེམ་ཅིག་ཨ་ནེམ་ཅིག་ནང་ལུ་ཁབ་རྐྱབ་ནི་ཡོད། The WHO's regional director for Southeast Asia, Dr. Poonam Khetrapal Singh, has stated that the decline in vaccine coverage and other challenges caused by the COVID-19 leaves the region susceptible to large outbreaks. She added it has also put the region off track for the 2023 target of measles and rubella elimination. Provisional reports with the WHO show that the region recorded more than 20,000 cases last year. There were less than 7,000 cases in 2021. Kinley Dem for BBS News. The Bhutan Tendrel Party has declared Wangdi as one of its candidates from Trashiyangtse. The 41-year-old from Tsaling village will represent the party from Bumdeling Domkhar constituency. He graduated from the Institute of Language and Culture Studies in Simtokha. He also has a postgraduate diploma in education from the Paro College of Education. According to a news release, Wangdi began his teaching career in 2011 and volunteered to teach in some of the remotest parts of the country, including Laya and Lunana in Gasa and Tso in Thimphu. Having undergone the Desuung training in 2017, he also served during the COVID-19 pandemic. The party has declared 10 candidates so far. The Zambala Cooperative, considered the most profitable cooperative in Nganglam Pema Gatshel, is expanding its business. The group recently opened a new two-story milk processing unit. The new, larger facility will enable the cooperative to address marketing challenges during the summer by producing yogurt and cottage cheese, commonly known as paneer. The Zambala Cooperative has unveiled its new milk processing unit, which will now produce paneer and yogurt in addition to butter and cheese. These new machines are for the production of yogurt and paneer. The three machines were procured at a cost of 700,000 ngultrum. The expansion of their product line is aimed at addressing the lower demand for cheese and butter during the summer months. In winter, we don't have any problem selling cheese and butter, but it is during summer that we struggle to market our products. We hope we won't face problems hereafter, as we will be producing paneer, processed cheese and yogurt. In the past, we have been processing only cheese and butter. Now that we will be producing paneer, we are hoping it will also increase our income. Established in 2016, the cooperative has over 70 members today. For Thinley Dorji in Pema Gatshel, Tsering Deki, BBS News. In football, Sencho Gyaltsen's second match after returning to I-League side RoundGlass Punjab FC ended in a disappointing 4-0 defeat at the hands of Sreenidi Deccan FC. With the defeat, the team from Punjab lost their top position to today's opponent. Sencho's team will travel to Kolkata on Sunday to take on Mohammedan SC. While Sencho's return to I-League did not go according to the plan, his move to RoundGlass Punjab FC came as a welcome surprise to many Bhutanese supporters. In this exclusive interview, our reporter Sherab Dorji caught up with Sencho to talk about the season ahead and his future plans. Sencho, thank you so much for taking the time to talk to us. Now, as you know, it came to us as a surprise when RoundGlass Punjab announced your signing on their social media pages. How did this come about? Because we didn't hear about anything. ལགས། དང་པ་ར་ཁོང་གིས་ཧེ་མ་ལས་ར་ཨ་ནི་ང་བཅས་ཀོན་ཊེཀཊ་ནང་སྡོད་ཡི་ལགས། ཧེ་མ་ལས་ར་ཀོན་ཊེཀཊ་ནང་སྡོད་དེ་སི་ཊར་ཊིང་ནང་ལས་ར་ཨ་ནི་སྦེ་ཁོང་གིས་ཨ་ནི་ཨོ་ཕར་འབད་སྦེ། ཏེ་ང་ར་ད་རུང་ང་ར་འཆར་གཞི་སོ་སོ་ཅིག་ཏེ་ད་རུང་ཡང་ཧེ་མ་གི་ནཱ་བྷུ་ཊཱན་གྱི་ལིག་ནང་ལུ་ཧེ་མ་ལས་སྤ་རོ་ཨེཕ་སི་ནང་རྩིས་ཏེ་བར་ན་ད་རུང་ཕྱེད་ཀ་ལས་ང་ནི་ཌོབ་ཐོན་ཡི་པ་ལགས། ཏེ་ད་རུང་ཧེ་མ་གི་ལཱ་དེ་རུང་ད་རུང་ཧེ་མ་གི་ལཱ་དེ་ཆེ་རུ་ཁོ་ར་སྦེ་བཞག་སྟེ་ད་རུང་ཨ་ཙི་ཅིག་ང་རའི་བསམ་པ་མ་རྫོགས་པར་ཏེ་ལིག་ཅིག་འདི་ང་བཅས་ར་བྷུ་ཊཱན་གྱི་སྤ་རོ་གི་ལིག་ཅིག་འདི་ཐེངས་མ་ཅིག་མཇུག་བསྡུ་གེ་ཟེར་སླབ་སྦེ་སྦེ་མནོ་བསམ་བཏང་སྦེ་སྦེ། ཏེ་ཨ་ནི་སྦེ་ཏེ་དུས་ཅི་འདི་ཡར་གྱི་མཇུག་བསྡུ་སྦེ། ཏེ་ཨ་ནི་སྦེ་ཁོང་གཅིག་ཁར་ནཱ་ཡར་གྱི་ཚར་བ་ཅིག་དེ་ལས་ཁོང་གཅིག་ཁར་ཧེ་མ་ལས་ར་སྡོད་པ་ལགས། Oh, so they were in touch with you when the BOB Bhutan Premier League season was going on? ཨིན་ཨིན་ལགས། ཏེ་ཧེ་མ་ལས་ར་སྡོད་ཡི་ལགས། ང་བཅས་ཨ་ནི་སི་ཛན་འགོ་མ་བཙུགས་ཧེ་མ་ལས་ར་སྡོད་ཡི་པ་ལགས། ཏེ་དེ་འབདཝ་ད་ང་ར་གིས་ཆ་རོགས་ཅིག་འབད་སྦེ་ཏེ་ཨ་ནི་སྦེ་ཁོ་ཨ་ནི་གི་སེ་ཀི་རི་ཕའིསི་འབད་སྦེ་བཞག་ཡི་པ་ལགས། Tsencho, you're joining the Punjab team in the middle of the ongoing season and then left right after the completion of the BOB Bhutan Premier League. I was wondering, how is your body coping? Did you get any rest? ལགས། ད་ཨ་ནི་ད་ང་ར་ཧིང་གིས་ལེགས་ཤོམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ད་རུང་ནཱ་གི་ལིག་གི་རུང་ད་ལྟོ་ཨོན་གོ་ཨིང་ར་འདུག་ལགས། ཏེ་རུང་ཨ་ནཱ་ལུ་ད་ལྟོ་ཁོང་ལིག་གི་ད་ལྟོ་ཊིམ་རུང་གནམ་མེད་ས་མེད་པར་ཕོརམ་འདི་ཚུ་ལེགས་ཤོམ་སྦེ་ར་འབད་དེ་འདུག་ལགས། ཏེ་དེ་ར་འབད་རུང་ང་ར་གནམ་མེད་ས་ང་ར་མ་པ་ཡར་གྱི་ལིག་ཚརཝ་ཅིག་ཏེ་ཁ་ཙ་ཁ་ཉིནམ་ནཱ་ཏ་རིག་ཡར་གྱི་འདི་ཏ་རིག་5་ནང་ཚར་ཡི་ལགས། ཏེ་ཏ་རིག་10་ནང་ག་དེ་སྦེ་ར་ལྷོད་དགོཔ་སྦེ་སྦེ། ཏེ་ཨ་ནི་སྦེ་ཉིནམ་ལྔ་དེ་ཅིག་འདི་མ་པ་ང་བཅས་ངལ་གསོ་ཐོབ་ཅི་ཟེར་ཞུ་ནི་ཨིན་ལགས། So Tsencho, how does the team setup look like in terms of players? Because you were there in 2020, and then 3 years on, are your old friends still there? ད་མང་ཤོས་ར་ད་ཧེ་མ་གི་ད་ད་རིས་མང་ཤོས་ར་སོང་ད་ནུག་ལགས། ད་ཧེ་མ་གི་ལགས་རེ་རེ་གཉིས་གཉིས་རེ་འདུག་ལགས། ད་ཨིན་ཌི་ཡན་པི་ལེ་ཡར་འབད་བ་ཅིན་གསུམ་བཞི་དེ་ཅིག་འདུག་ལགས། ཧེ་མ་གི་ང་བཅས་གཅིག་ཁར་རྐྱབ་མི། ཏེ་ང་བཅས་ཕོ་རེན་ནང་འབད་བ་ཅིན་ཏེ་ཀི་རན་ཅེམ་ཇོང་ཡོད་ལགས། ད་ལྟོ་ང་ར་གཅིག་ཁར་སྦེ་སྦེ་ཏེ་ནེ་པཱལ་གྱི་ཁོ་ཡོད་ཟེར་ཞུ་ནི་ཨིན་ལགས། All right, so most of the players are new. So how are you fitting in? Because in your first match you had to come on in the second half. So how is the fitting in going on? ལགས། ད་ཁ་ཙ་ཁ་ཉིནམ་ཨིན་ལགས། ད་ཐུགས་བདེན་ཞུ་ནི་ཨིན་ལགས། ཁ་ཙ་ཁ་ཉིནམ་ང་ར་ཏ་རིག་10་ནང་ལྷོད་སྦེ་ཏེ་ང་ཏ་རིག་10་ནང་ལྷོད་དེ་ཏ་རིག་11་ནང་ལུ་མེ་ཌི་ཀལ་ཊེསཊ་ཚུ་ག་ར་འབད་སྦེ་ཏེ་ཏ་རིག་12་དང་13་ནང་ཉིནམ་གཉིས་དེ་ཅིག་ཊིམ་ཅིག་ཊེ་ནིང་འབད་ཡི་ལགས། ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་མ་ཐོབ་ནི་ཨིན་ལགས། ཏེ་དེ་ར་འབད་རུང་ཏ་རིག་14་གི་མེཆ་ནང་ལུ་ཁ་ཙ་ཁ་ཉིནམ་ ང་ར་འདི་རྐྱབ་ནི་མཐོང་ཟེར་རེ་བ་མ་བསྐྱེད་ཟེར་ཞུ་ནི་སྦེ་ཨིན་ལགས། འགོ་དང་པ་ལགས། ཏེ་ཀོཆ་གིས་ར་གོ་སྐབས་ཅིག་ལགས་མཇུག་ལུ་ཨ་ཙི་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཊིམ་གཅིག་ཁར་ད་མཇལ་འབད་ནི་དོན་ལས་གོ་སྐབས་ལགས་མཇུག་ལུ་གོ་སྐབས་བྱིན་ཟེར་ཞུ་ནི་སྦེ་ཨིན་ལགས། And Sencho, RoundGlass Punjab has already played 10 matches, and then there are not many matches for you to play in. So, what are your hopes and aspirations for the season ahead? ལགས་ལགས། ད་ང་ར་གི་ཁ་ཐུག་ལས་འདི་ད་ང་ར་ཀ་ལབ་ལུ་ག་དེམ་ཅིག་ཆ་རོགས་འབད་ཚུགས་ཚུགསཔ་ཅིག་ང་ར་གི་ལྕོགས་གྲུབ་འདི་ག་དེམ་ཅིག་སྟོན་ཚུགས་ཚུགསཔ་ཅིག་ཨ་ནི་ཅིག་ཆ་རོགས་འབད་ནི་ཟེར་བའི་རེ་བ་ཡོད་ལགས། ད་ཕུཊ་བོལ་འདི་སླབ་ར་མི་ཤེས་པས་ལགས། ག་དེ་སྦེ་འགྱོ་འོང་ག། ད་ང་རའི་ཁ་ཐུག་ལས་འདི་བརྒྱ་ཆ་ལས་བརྒྱ་ཆ་ར་བྱིན་ནི་གི་ཨ་ནི་རེ་བ་ཡོད་ལགས། All right, Sencho, you told us that RoundGlass Punjab have been in contact with you for a long time, right? So now that you are there, how long is this contract with them? ཨ་ནི་ཀོན་ཊེཀཊ་འདི་ཨ་ནི་གི་དོན་ལས་གནམ་མེད་ས་མེད་ཨ་ཙི་དུས་ཚོད་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ད་རུང་ང་ར་གི་འཆར་གཞི་སོ་སོ་ཅིག་ཡོད་པས་འབད་ནི་གི། ཏེ་ད་ལྟོ་གི་ཨ་ནི་མཇུག་བསྡུ་བསྡུ་གི་ད་ལྟོ་ཟླཝ་གཉིས་དེ་ཅིག་ཡོད་ལགས། ཟླཝ་གཉིས། ཏེ་ཨ་ནི་མཇུག་བསྡུ་བསྡུ་གི་སོང་ཟེར་གི་ཀོན་ཊེཀཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཙ་ཁ་ཉིནམ་ཟླཝ་གཉིས་དང་དེ་ལས་ད་རུང་ཤུལ་མ་གི་སི་ཛན་གྱི་ཏེ་ཁོང་གིས་འབད་བ་ཅིན་ཨ་ནི་འབད་གེ་ཟེར་དོ་ཡོད་ལགས། ཏེ་ང་ར་ད་ལྟོ་འཆར་གཞི་སོ་སོ་ཅིག་ཏེ་ང་ར་ད་ལྟོ་ཟླཝ་གཉིས་ཀྱི་སྦེ་གནས་ཡི་ཟེར་ཞུ་ནི་སྦེ་ཨིན་ལགས། Oh, 2 months it is then. So after the end of the contract, will you stick with them or do you want to go ahead with your plan? How is this coming along? ད་ཨ་ནི་ད་ལྟོ་སླབ་མི་ཤེས་པས་ལགས། ད་ལྟོ་ང་ར་གི་འཆར་གཞི་ང་ར་གི་མ་པ་འཆར་གཞི་སོ་སོ་ཅིག་ཡོད་པས་ལགས། ད་ཨ་ནི་མཇུག་བསྡུ་བ་ཅིན་ང་ར་གི་འཆར་གཞི་འདི་ར་འགྱོ་ནི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་གྱི་ཏེ་ལེགས་ཤོམ་ཅིག་འགྱོ་མ་བཏུབ་པས་འབད་བ་ཅིན་ཏེ་ནཱ་གི་རོགས་ཁོང་གི་ལེགས་ཤོམ་ཨོ་ཕར་འདི་ཚུ་ལེགས་ཤོམ་ཡོད་པ་ཅིན་ཏེ་ནཱ་ཨིན་ཅི་ནཱ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། You have been talking about a different plan, and what is the plan? Is it about joining another club or continuing with your academy here? If you could share a little bit of details about your plan. ལགས་ལགས། ད་ལྟོ་མ་པ་ད་ལྟོ་ག་ལས་ལ་ལ་ཨིན་ལགས། ད་ལྟོ་ཨ་ནི་འདི་མ་པ་ང་ར་གི་ད་ཕུཊ་བོལ་གྱི་ནཱ་ཨིན་ཌི་ཡ་ལུ་རྐྱབ་སྦེ་ལོ་མང་སུ་ཅིག་འབད་ཡི་ལགས། ད་ང་ར་གི་ཅིག་མེན་དམིགས་ཡུལ་འདི་ར་ད་ཅིག་ཡུ་རོབ་ནང་ལུ་འབད་ཚུགས་པ་ཅིན་ཟེར་བའི་ཨ་ནི་ཨིན་ལགས། སོ་ཡུ་རོབ་ནང་ལུ་འབད་ཚུགས་པ་ཅིན་ཡུ་རོབ་ནང་ལུ་ཊའི་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། All right, you're talking about playing in Europe and the height of football and all, like you said. So I'm sure you might have to go through trials and all to be selected there. Have you already planned about it? ད་ལྟོ་ཨ་ནི་འདི་སྐོར་ལས་དུས་ཚོད་བློ་སླབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་རོབ་ནང་འགྱོ་བ་ཅིན་ང་བཅས་རྒྱལ་ཁབ་འབྲུག་རྒྱལ་ཁབ་ལས་རྒྱལ་ཁབ་ཆུང་ཀུ་ཅིག་ནང་ལུ་འོང་འབདཝ་ད་ཨ་ཙི་ཅིག་ལཱ་ཁག་རྐྱབ་མས་ལགས། ད་དེ་ར་འབད་རུང་ད་དེ་མོ་ཅིག་འདི་ང་བཅས་ར་གི་ད་ཕུཊ་བོལ་གྱི་ཧའི་ཡེསཊ་ལེ་ཝེལ་སླབ་མས་ལགས། ཨ་ནི་འབད་བ་ཅིན་ད་ང་ར་གི་འབད་རུང་ད་ཡུ་རོབ་ནང་ལུ་ཚར་གཅིག་འདི་རྩེ་ནི་གི་ཨ་ནི་རེ་བ་སྦོམ་སྦེ་ཞུ་ནི་སྦེ་ཨིན་ལགས། ད་ཊ་རའིལ་འབད་རུང་ཊ་རའིལ་ད་སའིན་ནིང་ཌའི་རེཀཊ་མ་ཚད་ད་ཊ་རའིལ་ཅིག་འབད་རུང་དེ་མོ་ཅིག་གོ་སྐབས་ཅིག་ཐོབ་པ་ཅིན་འདི་ནི་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། All right, Sencho, any messages for your fans? ད་འོང་ལགས། ཁ་ཙ་ཁ་ཉིནམ་ང་ར་ཨ་ནི་སྦེ་ད་ང་ར་གི་ཕེན་སཔོར་ཊར་འདི་ཚུ་ལས་ཁོང་ལུ་འདི་ཕར་བཞག་ང་ར་གི་ཕམ་འདི་ཚུ་གིས་མཇུག་ལུ་རྐྱངམ་ཅིག་ཤེས་ཅི་ལགས། ང་ར་ཨ་ནི་སྦེ་འགྱོ་དགོཔ་ཐལ་འབདཝ་ད་འདི། ཨིན་པས་ལགས། ཏེ་ག་ར་ཚབ་ཚབ་སྦེ་ཏེ་ཨ་ནི་སྦེ་ཁ་ཙ་ཁ་ཉིནམ་ཅིག་ཁར་འདི་ཨིན་ཕོར་མེ་ལེགས་ཤོམ་སྦེ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ར་འབད་རུང་ད་ནཱ་ག་ར་གིས་ཁ་ཙ་ཁ་ཉིནམ་ཁོང་གིས་ཨ་ནའུནསི་འབད་སྦེ་ཏེ་མ་ང་བཅས་འབྲུག་པའི་གི་རྒྱབ་སྐྱོར་པ་འདི་ཚུ་གིས་མང་ཤོས་ཀྱིས་ར་མཁྱེན་མས་ལགས། ད་ཏེ་ད་ཨའི་ལིག་ནང་ད་ཨའི་ལིག་ནང་ལོག་འོང་ཡི་ཟེར། ཏེ་ད་ཁོང་ཨའི་ལིག་གི་ད་ནི་དེ་ནང་ལུ་ད་ཁོང་གི་ནཱ་ལའིབ་འདི་མེད་པ་ལགས། ཏེ་ལའིབ་ནང་ད་འབད་བ་ཅིན་ཁོང་གིས་ཨ་ནི་སི་པོརཊསི་ཨ་ནི་ཡུ་རོ་སི་པོརཊསི་ཟེར་མི་ནང་ལུ་ཏེ་མེད་ཟེར་ཞུ་ནི་ཨིན། Thank you so much, Sencho. We wish you all the very best for the rest of the season. In international news, China's population shrank in 2022 for the first time in more than 60 years. According to international media reports, much of the demographic decline is the result of China's one-child policy imposed between 1980 and 2015. But other reasons, such as sky-high education costs, low wages, and long working hours have discouraged many couples from having more than one child or even having any at all. According to the country's National Bureau of Statistics, China's population declined by roughly 850,000 to 1.4 billion at the end of 2022. The change poses a threat to the world's second largest economy. The elderly population is expected to surpass the working age population. This means the country will be required to direct resources to the provision of medical services to meet the requirements of the increasing elderly population. It would also result in higher labor costs amid a rapidly shrinking labor force. And according to media reports, the shrinking labor and decline in the manufacturing force would further aggravate high prices and high inflation in the United States and Europe. However, China's National Statistics Bureau said in a statement that people should not worry about the decline in population, as the overall labor supply still exceeds demand. In addition, UN experts see China's population shrinking by 109 million by 2050. Meanwhile, India is now expected to surpass China as the world's most populous country in 2023. Sonam Pem for BBS News. A reminder of the headlines now. His Majesty the King meets Prime Minister of Kuwait during royal visit. Country's measles vaccination unaffected by COVID pandemic, according to Health Ministry. And Bhutanese star Tsencho Gyeltshen dreams of European football. And now the weather forecast from the National Center for Hydrology and Meteorology. The next 3 days are expected to be partly to mostly cloudy across the country, with gusty wind over isolated places in the north and west. The temperature across the country is likely to remain the same for the next 2 days. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Royal Society for Protection of Nature in Thimphu announces the vacancy for the post of one Director, Program Development Department. Therefore, interested candidates may submit your documents within 15th of February 2023 to tseringd@rspnbhutan.org. For further details and terms of reference, please contact the Administration and Finance Division at 322056 or 326130 during office hours, or you may log on to www.rspnbhutan.org. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. Comprehensive sexuality education for children, adolescents, and young people. A lot of young people are exposed to conflicting and confusing information regarding relationships and sexuality. This can have a negative impact throughout their transitional period. Why comprehensive sexuality education is important? Higher number of sexual activities among adolescents. There were cases of early marriages and 330 teenage pregnancies in 2021, of which nearly half were below the age of 18. Lack of awareness on contraceptive methods and its use, as well as STIs, including HIV. More than half of women and girls accept intimate partner violence as a norm. There is an urgent need to equip young people with the knowledge and skills to make conscious, healthy, and respectful choices about relationships and sexuality. Meet Yangchen, Wangyal, Maya, and Yenden. Yangchen comes from a home where her mother is a victim of domestic violence. Her mother accepts it as a normal norm. Yenden is upset because when he tells his friends about his crush, they mock his romantic feelings because they are unaware that a person with disabilities can have sexual and romantic feelings. Wangyal is a trans woman from a family that does not support her new gender expression. Maya's parents taught her about sexual abstinence, but this did not help her make an informed decision. She became pregnant after getting into a relationship. Maya might not have become pregnant if her parents had also taught her about contraceptives. Lack of sexual education awareness can have a serious impact on the health and well-being of children and young people. This can affect them in making informed decisions about their life, which can have lasting consequences. Comprehensive sexuality education is a curriculum-based approach to teaching and learning about the cognitive, emotional, physical, and social aspects of sexuality. It gradually equips and empowers children and young people with information, skills, and positive values to understand sexuality, have safe and fulfilling relationships, and take responsibility for their own and other people's sexual health and well-being. Comprehensive sexuality education covers eight key components. Number one, relationships. Two, values, rights, culture, and sexuality. Three, understanding gender. Four, violence and staying safe. Five, skills for health and well-being. Six, the human body and development. Seven, sexuality and sexual behavior. Eight, sexual and reproductive health. Comprehensive sexuality education has been integrated into the national school curriculum and embedded in instructional guide in an age and developmentally appropriate manner in seven subjects from pre-primary to class 12. Comprehensive sexuality education is taught nationwide since the beginning of 2022. Comprehensive sexuality education can help young people in prevention of unintended pregnancy, STIs or HIV, minimizing intimate partner violence and other forms of gender-based violence, transformation of gender norms, advancement of gender equality, and empowerment of young people. As opposed to popular myths, comprehensive sexuality education contributes to delayed onset of first sex, decreased frequency of sex and number of sexual partners, reduced risky behaviors, and increased use of contraceptives. Since 2008, comprehensive sexuality education has been impacting the lives of young people. Comprehensive sexuality education and its journey in partnership with United Nations Populations Fund. 2008, Ministry of Education introduced life skills education in schools. 2014, Royal University of Bhutan introduced comprehensive sexuality education in two teaching colleges of Paro and Samtse. 2019, Ministry of Education integrated comprehensive sexuality education in primary subjects. 2021, Ministry of Education integrated comprehensive sexuality education in the national school curriculum and instructional guide from pre-primary to class 12. 2022, Ministry of Education began teaching comprehensive sexuality education in schools across the country. Comprehensive sexuality education is not just cherry-picking a few components and focusing on them. It needs a holistic approach so that our youths are aware of all components. This will help us create a generation that is not just aware of how their decisions affect themselves, but society at large, reinforcing Bhutanese values such as respect, acceptance, tolerance, and non-discrimination. Kuzuzangpo, I'm Chunuzuk Selden, and today I have the opportunity to have a chat with UNICEF representative Will Parks. Responsible for the overall leadership of UNICEF's Bhutan office and country program, representing the executive director in all aspects of UNICEF's cooperation with the government of Bhutan and its partners, Will came to Bhutan in 2019. 4 years later, he completes his term in the country to move to another country. We're glad to have Will here with us to take a look back at his experience. So, thank you so much for your time, first of all. Let me start by asking you, how has your experience in the country been? Thanks, Johnny, and thank you for the opportunity to share a story of my time here. I can still distinctly remember the first moment we stepped out of the aeroplane landing in Paro, and the first thing that struck us was the extraordinarily fresh air. So I think our time in Bhutan has been blessed by this amazing natural environment that globally is recognized as Bhutan's greatest asset to the world in general, but also the custodianship that is being driven by Their Majesties, the royal family, and the people of Bhutan to protect this very, very precious natural environment. COVID, of course, came during our time and created all sorts of challenges for everyone in the country. But I think if my wife and I were to reflect upon being in Bhutan at a time of COVID, the one word that springs to mind is blessed. I'm very glad that you had such a pleasant stay here, the 4 years, last 4 years. So under your guidance and leadership, what would you say are some of the significant impacts of UNICEF, some of the significant works of UNICEF? Well, I break it down in several areas, but of course all of our work is in support of what the government and civil society is trying to achieve together with communities around the country. So UNICEF is very humbled and very proud to have been able to support lots of initiatives that have been led by government, led by communities. I think when I first arrived, some of the challenges that have been overcome during my tenure, but not because of me, are, for example, sanitation. I was really proud to see this year Bhutan be declared as open defecation free, which means 100% improved sanitation around the country. And that certainly wasn't the case back in 2019. And even during COVID times, the push to make sure people have safe sanitation around the country, that is a tremendous accolade for Bhutan and all of the frontline workers and communities and local leaders have been involved in that. And this was a journey that actually began UNICEF's contact with Bhutan back in 1974. So to come this far and then during my tenure be humbled by that certification of being open defecation free, this is fantastic news. I think also huge advances have been made despite all of the challenges of the pandemic and the social economic impact. Newborn care has improved over the last 4 years, even though it remains a challenge. And simple interventions that UNICEF has been part of, for example, ensuring kangaroo mother care is provided not by mums only, but by dads also, making sure the little one is put on the skin soon after birth to help with their hypothermia and help with their breathing. Simple, simple techniques have gone nationwide. I'm really thrilled to know that we have also supported the vaccination and cold chain system in the country over the years, but particularly during COVID. Of course, people may know that we played a very important background role to bring hundreds of thousands of doses of COVID vaccine into the country from countries which were very supportive of Bhutan, to name a few, Denmark, Bulgaria, et cetera, came to Bhutan's aid, and UNICEF was very humbled to be the one that brought those vaccines in at a very, very timely moment when the country really needed that. I think we've also built the cold chain in the country to look after vaccines, not just COVID, but also routine immunization for children and parents, to a point where I think it's one of the best systems in the region. In fact, we've increased the capacity of the cold chain four times in just in the last year. Nutrition is a major challenge and remains a major challenge for the country, particularly micronutrient deficiencies. But UNICEF has been able to work with the Ministry of Health and through leadership of that ministry to bring in micronutrient powders that is now reaching something like 97% of young children who need those special supplements to improve their dietary intake at an early age. I turn quickly to education. Early childhood care and development is a really important platform. The current administration of the government at the time has made it a priority, and I'm really pleased to see the way in which the country has expanded from about 25% coverage up to about 30% now. We still have a long way to go to make sure all 3 to 5-year-old children getting into early childhood care. So that's another major, major investment area moving forward, but the momentum is beginning to build there. I think our support for the Ministry of Education on making sure children with disabilities and those with learning difficulties are still accepted into schools and supported. That work has expanded in the time that I've been here, not because of me again, but because of the hard efforts of the ministry and the excellent UNICEF team supporting that. So I think, again, we need to make the education system more inclusive and keep working hard at that to make sure every child has the education he or she needs to reach their full potential. COVID posed a challenge in terms of schools getting closed. And of course, we know the impacts that had on mental health of children, but also mental health of parents and families. So I was really pleased to see the government listen. Perhaps I was annoying at times to say that we need those schools open as quickly as possible. And we could do that safely. And so I was really delighted to see at the beginning of 2021 that the government made a decision to open the schools up. And we were one of the first countries in the region to do so and keep the schools open even when there were some lockdowns. Learning continued outside of schools. And that's triggered an interest in digitalizing education. And I think, again, there's a platform there that UNICEF will be committed to continue to support to make sure wherever a girl or boy is, we build a learning system around them, whether they be at home, whether they be overseas, or whether they be in the classroom. We need to expose children to as much learning stimulus as possible, and digitalizing the curriculum and creating an environment where you can learn from the Internet of Good Things is a positive platform. And I know His Majesty the King is also highly, highly supportive of making sure that we get digital education up and running. I think also I'm really delighted to see that some of the challenges of youth underemployment and unemployment are being tackled. It's a very, very complex situation for the young people of Bhutan to get meaningful employment in this 21st century. But offering skilling programs, whether that be as an entrepreneur to set up your own business or think about how you can market the skills you have, leadership skills, civic engagement skills, all of these platforms have been introduced during the time that I've been here, building on the good work of CSOs like Renew and Loden Foundation and the Youth Development Fund, fabulous partners of UNICEF and the government. But I'm really pleased to see an expansion of all of that during my time here. Mental health. You know, I probably go on record as creating a few problems last year in what I was saying publicly and to lots of stakeholders about the situation in Bhutan as a result of COVID, making mental health much more visible. And of course, the statistics were telling us that things are not good. But amazing response from not only the government and civil society, but of course by Her Majesty the Queen taking a singular personal leadership role in that, creating the Pema Institute and the secretariat behind that. And I feel that there's still a lot more work we need to be doing together as partners of the government and under the guidance of Her Majesty. But I'm really pleased to see that the mental health has become a new national priority. We invest in a huge potential for young people to become more resilient, overcome challenges that a few years back they may have been unable to cope with. COVID showed how mental health was everybody's issue. We were all affected by it. So a whole of government, whole of society, whole of life cycle approach to tackling mental health is now the sort of song sheet that the government is playing from. And of course, with royal patronage to support it and drive it forward, I feel very good about where mental health investment can go in the future. Challenges to women and children continue in terms of violence. And, you know, we have been working off studies that were done about 5 years ago or so that revealed a pandemic of violence against children and women. And COVID saw a spike in that in terms of the number of reports coming into frontliners and counsellors and the police. I think the country would accept that we still have a huge journey to travel to tackle the violence issue in the country. But the basics are there already. We have child and women-friendly police desks in 17 out of 20 districts now, almost there for covering all of the districts. We've got many, many school counsellors and other counsellors trained to deal with these issues, hotlines that have been set up to give people access to advice when they need it, and an increasing awareness that we must not tolerate any form of violence and harm in a society like Bhutan. I think this is gonna take another two, three decades to really put it into the right sort of percentages, but I'm showing a lot of faith in the way in which faith leaders, community leaders, even organizations like the Scouts Network that has mobilized itself to tackle mental health and protection issues. We've got 20 partners that have come together recently to launch an Eliminating Violence Against Children or Ending Violence Against Children campaign, which has to continue. And that just shows you the number of organizations that are interested in playing a part. And And I think finally, we certainly see that there is a need to get more information, more data, more detailed situation analysis of children and women in the country. I think most people in government would accept that we don't have up-to-date data on the situation that many children and families are facing. So we really need to increase the amount of information that we're gathering and using when it comes to creating policies for children, laws for children, programs for children and adolescents. We need more data. So I'm hoping that that's an area that we can continue to help the government with, to increase the amount of information that's available to decision makers so that we can find out whether our policies are making a difference. Well, let me tell you, let me congratulate you on that long list of achievement, UNICEF achievement, while you are here. And as I was listening to you, I couldn't help but wonder, you came to Bhutan, you came to one of the most peaceful countries in the world at a time where we didn't know we would have the pandemic coming in. And then you come here and there's COVID-19. You must have come here with a plan, a target. Do you have targets that you couldn't achieve because of the pandemic? I'm just wondering. It's interesting, Johnny, that you should say that, because the COVID, whilst it was a complete disruptor and interrupter of the best laid plans that we had in 2019 with government, what happened in 2020 was a co-creation of how do we respond to COVID and yet continue by adapting the work that we're trying to do. I guess the biggest disruptor for me was the fact that schools were closed. And we might have lost, for that cohort of children who were in schools during that period, we might have lost a few years of learning that they need to catch up on. And yet that's what's happening. So you're seeing children go into more classes to catch up on the months that they missed when their schools were shut. But still, we see today enrollment rates that are as high as they were before COVID. Despite there being a small percentage of dropout during COVID, we've bounced back as a country. We've enabled children to get back into school, and we've speeded up and adapted the curriculum that the Ministry of Education's delivering to make sure that that catch-up occurs. And of course, I mentioned digitalizing learning, which is still to be really taken nationwide, but it'll offer another accelerator. I mentioned that even despite COVID, the country has managed to achieve improved sanitation around the country. You know, COVID maybe slowed us down, but it didn't stop us. Yes, and UNICEF usually works, mainly works with children and young people. So what are some changes? How has children and young people's life in Bhutan changed while you were here? I mentioned the slow improvement in survival, particularly of those children who were dying before they reached their first month. That newborn care initiative is beginning to save lives. We still have more work to do, because that's taking two-thirds of all children who are under 5 and are dying. They're dying in their first 2, 3 weeks of life. Yes. And those deaths can be prevented. So I think there's progress that's been made there. I talked about more enrollment into early childhood care and development. I talked about improvements in nutrition. I think if there's an area that we should really focus on, it's the quality of the education that children are receiving. Let's make it international standard. Let's measure ourselves against those international standards. Push forward with a lot more training of teachers, and of course we need more teachers because of some of the exodus of teachers out of the country in these recent times. Same with health workers, we must continue to capacitate our workforce for health and invest. I have to say that Bhutan, out of many countries around the world, its investment in health and education is a huge proportion of the national budget. And that's kind of like a positive deviant amongst most governments, where many do not spend as much as Bhutan does on education and health. So let's maintain those investments, but fine-tune them to get good quality in our services, both education and health. We need to expand our social workforce to tackle some of the issues of preventing violence and dealing with it. And I can see some changes that have occurred there for children. The one big challenge that I see us struggling with as a community, helping the country, but also governments and the youth population, of course, is employment. And I mentioned earlier, it's a very, very complex issue, but let's make sure our young people have 21st century skills. Let's make sure they have the sort of digital know-how, the ability to set up businesses that may not be based in Bhutan, but virtually operating. This is the kind of future that we need to have a workforce attuned to and built for, rather than some of the traditional career pathways that we've relied upon in the past, such as civil service employment. With the reforms, I think that's an opportunity that's gonna be curtailed, and less people will be able to go into government positions. So we need to have an entrepreneurial spirit embedded in the youngest of children all the way through their education to take on new jobs, new forms of employment that may not be the traditional, but can be non-traditional in the 21st century. And I think that's an area of work that has not progressed as much as we would want. So we need to rally around together and with young people co-create those kind of skilling programs, which we started to do as UNICEF together with others like UNDP, make sure employment is fit for the 21st century job market. We have a program called Upshift, which is now running in 64 schools and 10 youth centers, which is basically giving leadership, civic engagement, digital multimedia skills, and getting young people to think about problems their local communities are facing, and then coming up with business propositions to solve those problems locally. I think you've talked about the impact of COVID on children and women. I don't know if, because you've already talked about it, do you want to go in depth about it? Because I have a question separately for this. Would you be willing to dive deeper into what has the country to learn from it, and how has UNICEF aided the country in working towards the well-being of children, especially with the pandemic in the picture? Yeah, sure. I think COVID, it came at a time when the country was looking over the horizon at graduating from its least developed country status to lower middle income. So again, policies and plans and projections to get to that point in 2023 were put on hold when COVID hit. And of course, COVID was a problem that nobody had a solution for at the beginning. And often countries were inventing what they needed to do and then learning from each other in terms of looking across at our neighbors. What I saw in Bhutan, however, was three things which I wish other countries had learnt from Bhutan to deal with COVID. The first is the amazing social cohesion that the country has. COVID forced the country to become even more cohesive, looking out for each other, looking out for your neighbors. That then spilled over into the DESIPS program. So when you've got hundreds and hundreds of young people and retirees and other people who are in professional jobs stepping forward and becoming volunteers and helping at a time the country needed, many countries could have learned from how society was mobilized in the form of the DESIPS program. I think before COVID, if my statistics are right, there was something like 6,000 DESIP volunteers. Now there are 23,000. So COVID has brought about that huge volunteerism momentum in the country, and other countries perhaps should have been learning how do you tap into that willingness to step forward and serve the country. But I think the last and above all the most important thing that happened because of COVID was that countries were asked to have leaders who were compassionate, who were wise, and were able to take the front step and guide a country. COVID was a call for leadership. And what we saw in His Majesty the King was globally is now recognized as one of the best leadership chapters in the COVID pandemic around the world. His Majesty showed us compassion, showed us wisdom, showed us his ability to be out there supporting, walking for days to support volunteers, et cetera. I would count on the fingers of one hand the number of global leaders who did that. Sure. If the world can learn anything from it, it's gonna be getting through the next pandemic will require social cohesion. It's gonna require contributions from everybody from society, stepping up, taking on new roles, and it's gonna require compassionate, wise leadership to get us through it. And I would wish that that is learned by the world, which I think has been recognized globally. So let me ask you, what do you think should UNICEF's priorities be during the 13th five-year plan? I'll just pick three. I think our work supporting the Ministry of Education and all of the CSOs that are working on youth skilling and supporting adolescents. I think that second generation of life, the investment we need to be making from the age of 10 all the way through to when we graduate from school, that is unfinished business. We have a long way to go, and we need to modify the way in which adolescents are approaching their education and being taught, which means we need to modify the way in which teachers are being trained. We need a curriculum that is able to make them employable. And right now, I think most of my colleagues in the Ministry of Education would agree with me that we've started that process, but we still have to prioritize that because we want people to be employed and satisfied with their education that they're getting. And we still have quite a journey to cover for that to be achieved. That's number one. And with that comes all sorts of skilling programs that we've started, we need to take to scale, all sorts of digital learning opportunities, so that people can be a constant lifelong learner if necessary. I think investment, continued investment in the protection of children and women from violence is a long, long goal that we aim to help with. Violence against women and children has an economic impact, a significant economic drain on the country. If we can get rid of violence, eliminate it, not tolerate it, we actually will boost the economy, because you're getting people without mental health challenges, we're getting people who are not turning to substances, we're getting people who are not being harmed and scared and mentally in a situation where they're not being as productive as they could be or learning properly at school. If we can get rid of that really big burden of violence in the country, and it is big, Bhutan will see its economy grow and its social cohesion continue to be stronger. Linked to that, mental health is the new frontier in terms of investment that combines both sort of resilience as well as protection against issues that most people may not be able to be coping with right now. So we need to make sure we have good parenting programs, mental health subjects in schools, and of course when people go out into the workforce, workplaces that are also promoting mental health. All of that has begun and has been going on for several years. COVID just accelerated the realization that we need to invest more in it. And I think going back to the early years of life, we can't get away from the need to continue to invest in the first few days of life, to invest in maternal health, and to invest in early childhood care and development. Above all, that is the most powerful investment any country can make. So I mentioned earlier that we've got about 30% of 3 to 5-year-olds exposed to early childhood care and development. We need 100%. And if we can get that, it brings returns on investment that are manifold and multiple in terms of how somebody can reach their full potential because they were given a really great start early in life. These are things which Bhutan has yet to tap into, and with a little bit more effort and investment, we can see the whole generation of children growing up with good care, good education, and employability. Then once we've graduated to lower middle income, let's move quickly to higher middle income and then high income. And it'll all be because we're investing in children. I see. Now, coming to my last question, what are some key takeaways from Bhutan? I think firstly, I'm really, really proud of the UNICEF Bhutan team. We're only 32 people in strength, and I like to think that UNICEF Bhutan, perhaps in boxing terms, punches above its weight. So even with a small team, we're able to help the government and civil society deliver results at scale across the country. I talked about sanitation, I talked about nutrition, I talked about education. So this small UNICEF team, I'm really proud. They're so talented, so committed. My job as leading them was very, very easy because I trust in their professionalism. So I'd like to see the team continue to do what it's doing. That's a big takeaway for me, that we have great talent in UNICEF. Aside to the talents inside UNICEF, I've been really struck by the commitment and talent within government, within civil society, within media, within academic institutions, the talent that the country has. And Bhutan, again, like UNICEF, Bhutan punches above its weight as a country. So I've been delighted to get to know people, really impressed by government colleagues and leaders and workers who are in civil society organizations, by local government leaders, by leaders in the monastic body, by people in the arts and crafts and in media and on social media. All of this talent, if we can invest it in making the country stronger, turn our attention less to criticism, more to cohesion, less to complaints, more to co-creation, this country has everything it needs to go supersonic. Yeah. And just lastly, of course, what I've seen here and what the country has is extraordinary leaders. True. Extraordinary leaders. Leadership that I think most countries would love to have but don't. So to the royal family and K4 and His Majesty the King at the moment, the world can learn so much from them in terms of leadership. And let's replicate that style of leadership at every level of society in Bhutan. What an amazing country this would be. Well, Will, thank you so much. That was very inspirational to listen to. And I thank you for your time. I congratulate you for your successful service in the country, and I wish you all the luck for your future endeavors, starting from Cambodia. So thank you so much for your time. And for those of you watching, that's all for today. But we will catch up next time. Thank you so much. Take care and goodbye. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor and ask yourself, what are the five things I can see? What are the four things I can hear? What can I smell? How does it feel under my fingers? Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chunu Zukselden with the news in English. In the headlines, His Majesty the King meets Prime Minister of Kuwait during royal visit. Country's measles vaccination unaffected by COVID pandemic, according to Health Ministry. And Bhutanese star Tsencho Gyeltshen dreams of European football. The Prime Minister of Kuwait, His Highness Sheikh Ahmed Nawaf Al Ahmed Al Jaber Al Sabah, called on His Majesty the King this morning. His Majesty the King is on a three-day royal visit to the state of Kuwait. His Majesty also granted an audience to the Ministry of Foreign Affairs and Chairman of Kuwait Fund, His Excellency Sheikh Salem Abdullah Al Jaber Al Sabah. Later in the day, His Majesty met with the former Prime Minister of Kuwait, His Highness Sheikh Nasser Mohammed Al Ahmed Al Sabah. His Majesty the King also met with Her Excellency Sheikha Hussa Sabah Al Salem Al Sabah and other members of the family of His Highness the late Sheikh Nasser Sabah Al Ahmed Al Jaber Al Sabah. In the evening, His Majesty will be meeting with the Bhutanese diaspora living and working in Kuwait. Gelephu town in Sarpang is once again buzzing with a flurry of events taking place in the area. This is helping the town's economy make a comeback after slumping during the COVID pandemic. Streets in Gelephu town are filled with cars and people these days. Gelephu has once again become one of the favorite winter destinations for Bhutanese. Over the past few weeks, hotels and other businesses have been doing well after remaining mostly idle for almost two and a half years. Sarpang was identified as one of the red zones during the pandemic. ཆོས་ཕྱོགས་ཀྱི་ལས་རིམ་རེ་འབད། དེ་ལས་ནཱ་ཨེག་ཛམ་གྱི་པེ་པར་ཅིག་རྐྱབ་སའི་ས་གོ་ཅིག་ནཱ་འབད་ནི་གི། With Moenlam Chenmo events last week, the ongoing common exam paper evaluation camp, and people visiting the hot spring, we see a lot of people in the town these days. ལོ་གཅིག་རྐྱབ་སྟེ་ཅིག་ར་ཅིག་མས་ཟེར་ཞུ་ནི་ལགས། After the COVID pandemic, you know, the people are coming in and the business are going so well in Gelephu. All the business, hotels are doing well these days. At an ongoing first of its kind music festival in Gelephu, people are seen flocking to the venue in huge numbers despite relatively cold nights these days. People say such events not just boost the local economy, but also provide a much needed respite after two stressful COVID-laden years. With several events taking place here, we are able to find more passengers as well. ཏེ་ད་ཁྲོམ་ཁ་ལས་ཕར་ག་རི་འདི་ཕར་བཞག་ལགས། It has become difficult to find parking space in the town. The town has become crowded. ད་ནཱ་མི་ཡང་མ་ཤོང་པས། Besides the music festival, other events such as National Cricket Championship and a Scouts camp have also added to the town's floating population. These days, more than 100 travelers arrive in buses daily, according to passenger bus service providers in Gelephu. However, business usually falls after winter in Gelephu, with people moving out to places with moderate temperature. For Karma Wangdi in Sarpang, Kinzang Lhaden, BBS News. According to the WHO, the COVID pandemic has largely disrupted the measles vaccination efforts in Southeast Asia. However, the health ministry says the damage in the country has been minimal. This is because immunization programs continued despite several lockdowns in the country. The World Health Organization has recently called on the countries in the region to accelerate urgent measures against measles. Nearly 9 million children in Southeast Asia missed the measles vaccines because of the pandemic. Measles is a highly contagious disease which is one of the main causes of death among young children worldwide. This is despite the availability of a safe and effective vaccine. In Bhutan, these vaccines are administered in two doses as a part of the childhood immunization program. ལོག་ཌའུན་ཡོད་དེ་འབད་རུང་ང་བཅས་ཀྱིས་སྨོ་ལགས་ཏེ་ཁབ་འདི་རྐྱབ་རྐྱབ་ས་རང་ཏེ་ཅིག་ཟེར་ཞུ་ནི། ད་ག་དེ་སྦེ་རྐྱབ་ཅི་ཟེར་བ་ཅིན་The immunizations were carried out even during the lockdowns. If a child could not be vaccinated this month on the scheduled date, we made sure the child receives the vaccination the next month. We have a small population and this is also an advantage. Also, there were cases where other countries ran out of such vaccines, but we had enough. ང་བཅས་འབྲུག་གི་ཧམ་འདི་ཡང་མ་བྱུང་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་ཀྱི་ད་སྨན་ཁབ་འདི་ཚུ་ག་ར་ཀྲིག་ཀྲི་སྦེ་ཡོད། Bhutan is among the five countries in the region to have eliminated measles. But health experts claim there is always the risk of its emergence. ཐོ་མ་ཕོག་ནི་གི་དོན་ལུ་ང་བཅས་ག་ཅི་ཅིག་འབད་དགོཔ་སྨོ་ཟེར་བ་ཅིན་ད་ནམ་དང་ནམ་ར་འབད་རུང་ང་བཅས་ཀྱིས་ཁབ། There is every possibility of the disease re-emerging in Bhutan. One of the main strategies to prevent this is vaccination. We should always maintain the vaccine coverage at above 90%. And if our neighboring countries report an outbreak of the disease, we have the supplemental immunization activity program, which involves vaccination in the bordering areas. ཁ་སྐོང་ང་བཅས་ཨ་ནི་ཨ་ལོ་སེལ་སྦེ་ད་ཨ་ལོ་ལོ་ཨ་ནེམ་ཅིག་ཨ་ནེམ་ཅིག་ནང་ལུ་ཁབ་རྐྱབ་ནི་ཡོད། The WHO's regional director for Southeast Asia, Dr. Poonam Khetrapal Singh, has stated that the decline in vaccine coverage and other challenges caused by the COVID-19 leaves the region susceptible to large outbreaks. She added it has also put the region off track for the 2023 target of measles and rubella elimination. Provisional reports with the WHO show that the region recorded more than 20,000 cases last year. There were less than 7,000 cases in 2021. Kinley Dem for BBS News. The Bhutan Tendrel Party has declared Wangdi as one of its candidates from Trashiyangtse. The 41-year-old from Tsaling village will represent the party from Bumdeling Jamkhar constituency. He graduated from the Institute of Language and Culture Studies in Simtokha. He also has a postgraduate diploma in education from the Paro College of Education. According to a news release, Wangdi began his teaching career in 2011 and volunteered to teach in some of the remotest parts of the country, including Laya and Lunana in Gasa and Tso in Thimphu. Having undergone the Desuung training in 2017, he also served during the COVID-19 pandemic. The party has declared 10 candidates so far. The Zambala Cooperative, considered the most profitable cooperative in Nganglam Pema Gatshel, is expanding its business. The group recently opened a new two-story milk processing unit. The new, larger facility will enable the cooperative to address marketing challenges during the summer by producing yogurt and cottage cheese, commonly known as paneer. The Zambala Cooperative has unveiled its new milk processing unit, which will now produce paneer and yogurt in addition to butter and cheese. These new machines are for the production of yogurt and paneer. The three machines were procured at a cost of 700,000 ngultrum. The expansion of their product line is aimed at addressing the lower demand for cheese and butter during the summer months. In winter, we don't have any problem selling cheese and butter, but it is during summer that we struggle to market our products. We hope we won't face problems hereafter, as we will be producing paneer, processed cheese and yogurt. In the past, we have been processing only cheese and butter. Now that we will be producing paneer, we are hoping it will also increase our income. Established in 2016, the cooperative has over 70 members today. For Thinley Dorji in Pema Gatshel, Tsering Deki, BBS News. In football, Sencho Gyaltsen's second match after returning to I-League side RoundGlass Punjab FC ended in a disappointing 4-0 defeat at the hands of Sreenidi Deccan FC. With the defeat, the team from Punjab lost their top position to today's opponent. Sencho's team will travel to Kolkata on Sunday to take on Mohammedan SC. While Sencho's return to I-League did not go according to the plan, his move to RoundGlass Punjab FC came as a welcome surprise to many Bhutanese supporters. In this exclusive interview, our reporter Sherab Dorji caught up with Sencho to talk about the season ahead and his future plans. Sencho, thank you so much for taking the time to talk to us. Now, as you know, it came to us as a surprise when RoundGlass Punjab announced your signing on their social media pages. How did this come about? Because we didn't hear about anything. ལགས། དང་པ་ར་ཁོང་གིས་ཧེ་མ་ལས་ར་ཨ་ནི་ང་བཅས་ཀོན་ཊེཀ་ནང་སྡོད་ཡི་ལགས། ཧེ་མ་ལས་ར་ཀོན་ཊེཀ་ནང་སྡོད་དེ་སི་ཊར་ཊིང་ནང་ལས་ར་ཨ་ནི་སྦེ་ཁོང་གིས་ཨ་ནི་ཨོ་ཕར་འབད་སྦེ། ཏེ་ང་ར་ད་རུང་ང་ར་འཆར་གཞི་སོ་སོ་ཅིག་ཏེ་ད་རུང་ཡང་ཧེ་མ་གི་ནཱ་བྷུ་ཊཱན་གྱི་ལིག་ནང་ལུ་ཧེ་མ་ལས་སྤ་རོ་ཨེཕ་སི་ནང་རྩེད་དེ་བར་ན་ད་རུང་ཕྱེད་ཀ་ལས་ང་ནི་ཌོབ་ཐོན་ཡི་པ་ལགས། ཏེ་ད་རུང་ཧེ་མ་གི་ལཱ་དེ་རུང་ད་རུང་ཧེ་མ་གི་ལཱ་དེ་ཆེ་རུ་ཁོ་ར་སྦེ་བཞག་སྟེ་ད་རུང་ཨ་ཙི་ཅིག་ང་རའི་བསམ་པ་མ་རྫོགས་པར་ཏེ་ལིག་ཅིག་འདི་ང་བཅས་ར་བྷུ་ཊཱན་གྱི་སྤ་རོ་གི་ལིག་ཅིག་འདི་ཐེངས་མ་ཅིག་མཇུག་བསྡུ་གེ་ཟེར་སླབ་སྦེ་སྦེ་མནོ་བསམ་བཏང་སྦེ་སྦེ། ཏེ་ཨ་ནི་སྦེ་ཏེ་དུས་ཅི་འདི་ཡར་གྱི་མཇུག་བསྡུ་སྦེ། ཏེ་ཨ་ནི་སྦེ་ཁོང་གཅིག་ཁར་ནཱ་ཡར་གྱི་ཚར་བ་ཅིག་དེ་ལས་ཁོང་གཅིག་ཁར་ཧེ་མ་ལས་ར་སྡོད་པ་ལགས། Oh, so they were in touch with you when the BOB Bhutan Premier League season was going on? ཨིན་ཨིན་ལགས། ཏེ་ཧེ་མ་ལས་ར་སྡོད་ཡི་ལགས། ང་བཅས་ཨ་ནི་སི་ཛན་འགོ་མ་བཙུགས་ཧེ་མ་ལས་ར་སྡོད་ཡི་པ་ལགས། ཏེ་དེ་འབདཝ་ད་ང་ར་གིས་ཆ་རོགས་ཅིག་འབད་སྦེ་ཏེ་ཨ་ནི་སྦེ་ཁོང་གཉིས་ཀྱིས་སེ་ཀི་རི་ཕའིསི་འབད་སྦེ་བཞག་ཡི་པ་ལགས། Tsencho, you are joining the Punjab team in the middle of the ongoing season and then left right after the completion of the BOB Bhutan Premier League. I was wondering, how is your body coping? Did you get any rest? ལགས། ད་ཨ་ནི་ད་ང་ར་ཧིང་གིས་ལེགས་ཤོམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ད་རུང་ནཱ་གི་ལིག་གི་རུང་ད་ལྟོ་ཨོན་གོ་ཨིང་ར་འདུག་ལགས། ཏེ་རུང་ཨ་ནཱ་ལུ་ད་ལྟོ་ཁོང་ལིག་གི་ད་ལྟོ་ཊིམ་རུང་གནམ་མེད་ས་མེད་པར་ཕོར་མེནསི་འདི་ཚུ་ལེགས་ཤོམ་སྦེ་ར་འབད་དེ་འདུག་ལགས། ཏེ་དེ་ར་འབད་རུང་ང་ར་གནམ་མེད་ས་ང་ར་མ་པ་ཡར་གྱི་ལིག་ཚརཝ་ཅིག་ཏེ་ཁ་ཙ་ཁ་ཉིནམ་ནཱ་ཏ་རིག་ཡར་གྱི་འདི་ཏ་རིག་5་ནང་ཚར་ཡི་ལགས། ཏེ་ཏ་རིག་10་ནང་ག་དེ་སྦེ་ར་ལྷོད་དགོཔ་འབད་སྦེ། ཏེ་ཨ་ནི་སྦེ་ཉིནམ་ལྔ་དེ་ཅིག་འདི་མ་པ་ང་བཅས་ངལ་གསོ་ཐོབ་ཅི་ཟེར་ཞུ་ནི་ཨིན་ལགས། So, Tsencho, how does the team setup look like in terms of players? Because you were there in 2020, and then 3 years on, are your old friends still there? ད་མང་ཤོས་ར་ད་ཧེ་མ་གི་ད་ད་རིས་མང་ཤོས་ར་སོར་ད་ནུག་ལགས། ད་ཧེ་མ་གི་ལགས་རེ་རེ་གཉིས་གཉིས་རེ་འདུག་ལགས། ད་ཨིན་ཌི་ཡན་པི་ལེ་ཡར་འབད་བ་ཅིན་གསུམ་བཞི་དེ་ཅིག་འདུག་ལགས། ཁོང་གི་ཧེ་མ་གི་ང་བཅས་གཅིག་ཁར་རྐྱབ་མི། ཏེ་ང་བཅས་ཕོ་རེན་ནང་འབད་བ་ཅིན་ཏེ་ཀི་རན་ཅེམ་ཇོང་ཡོད་ལགས། ད་ལྟོ་ང་ར་གཅིག་ཁར་འབད་འབད་ཏེ་ནེ་པཱལ་གྱི་ཁོ་ཡོད་ཟེར་ཞུ་ནི་ཨིན་ལགས། All right, so most of the players are new. So how are you fitting in? Because In your first match, you had to come on in the second half. So how is the fitting in going on? ལགས། ད་ཁ་ཙ་ཁེམ་ཨིན་ལགས། ད་ཐུགས་བདེན་ཞུ་ནི་མེན་ལགས། ཁ་ཙ་ཁེམ་ང་ར་ཏ་རིག་10ནང་ལྷོད་སྦེ། ཏེ་ང་ཏ་རིག་10ནང་ལྷོད་དེ་ཏ་རིག་11ནང་ལུ་མེ་ཌི་ཀཱལ་ཊེསཊ་འདི་ཚུ་ག་ར་འབད་སྦེ། ཏེ་ཏ་རིག་12དང་13ནང་ཉིནམ་གཉིས་དེ་ཅིག་ཊིམ་ཅིག་ཊེ་ནིང་འབད་ཡི་ལགས། ཏེ་གནམ་མེད་ས་མེད་གོ་སྐབས་ལེགས་ཤོམ་མ་ཐོབ་ནི་མེན་ལགས། ཏེ་དེ་ར་འབད་རུང་ཏ་རིག་14གི་མེཆ་ནང་ལུ་ཁ་ཙ་ཁེམ་ང་ར་འདི་རྐྱབ་ནི་མཐོང་ཟེར་རེ་བ་མ་བསྐྱེད་ཟེར་ཞུ་ནི་མེན་ལགས། འགོ་དང་པ་ལགས། ཏེ་ཀོཆ་གིས་རུང་གོ་སྐབས་ཅིག་ལགས་མཇུག་ལུ་ཨ་ཙི་བྱིན་ཟེར་ཞུ་ནི་མེན་ལགས། ད་ཊིམ་ཅིག་ཁར་ད་ཇེལ་འབད་ནི་དོན་ལས་ལགས། གོ་སྐབས་ལགས་མཇུག་ལུ་གོ་སྐབས་བྱིན་ཟེར་ཞུ་ནི་མེན་ལགས། And Chencho, RoundGlass Punjab has already played 10 matches, and then there are not many matches for you to play in. So, what are your hopes and aspirations for the season ahead? ལགས་ལགས། ད་ང་ར་གི་ཁ་ཐུག་ལས་འདི་ད་ང་ར་ཀ་ལབ་ལུ་ག་དེམ་ཅིག་ཆ་རོགས་འབད་ཚུགས་ཚུགསཔ་ཅིག་ང་ར་གི་ལྕོགས་གྲུབ་འདི་ག་དེམ་ཅིག་སྟོན་ཚུགས་ཚུགསཔ་ཅིག་ཨ་ནི་ཅིག་ཆ་རོགས་འབད་ནི་ཟེར་བའི་རེ་བ་ཡོད་ལགས། ད་ཕུཊ་བོལ་འདི་སླབ་ར་མི་ཤེས་པས་ལགས། ག་དེ་སྦེ་འགྱོ་འོང་ག། ད་ང་རའི་ཁ་ཐུག་ལས་འདི་བརྒྱ་ཆ་ལས་བརྒྱ་ཆ་ར་བྱིན་ནི་གི་ཨ་ནི་རེ་བ་ཡོད་ལགས། All right, Chencho, you told us that RoundGlass Punjab have been in contact with you for a long time, right? So now that you're there, how long is this contract with them? ཨ་ནི་ཀོན་ཊེཀཊ་འདི་ཨ་ནི་གི་དོན་ལས་གནམ་མེད་ས་མེད་ཨ་ཙི་དུས་ཚོད་འགོར་ཡི་ཟེར་ཞུ་ནི་མེན་ལགས། ད་རུང་ང་ར་ད་གི་འཆར་གཞི་སོ་སོ་ཅིག་ཡོད་པས་འབད་ནི་གི། ཏེ་ད་ལྟོ་གི་ཨ་ནི་མཇུག་བསྡུ་བསྡུ་གི་ད་ལྟོ་ཟླཝ་གཉིས་དེ་ཅིག་ཡོད་ལགས། ཟླཝ་གཉིས། ཏེ་ཨ་ནི་མཇུག་བསྡུ་བསྡུ་གི་སོང་ཟེར་གི་ཀོན་ཊེཀཊ་འབད་ཡི་ཟེར་ཞུ་ནི་མེན་ལགས། ཁ་ཙ་ཁེམ་ཟླཝ་གཉིས་དང་དེ་ལས་ད་རུང་ཤུལ་མ་གི་སི་ཛན་གྱི་ཏེ་ཁོང་གིས་འབད་བ་ཅིན་ཨ་ནི་འབད་གེ་ཟེར་དོ་ཡོད་ལགས། ཏེ་ང་ར་ད་ལྟོ་འཆར་གཞི་སོ་སོ་ཅིག་ཏེ་ང་ར་ད་ལྟོ་ཟླཝ་གཉིས་ཀྱི་སྦེ་གནས་ཡི་ཟེར་ཞུ་ནི་མེན་ལགས། Oh, 2 months it is then. So after the end of the contract, will you stick with them or do you want to go ahead with your plan? How is this coming along? ད་ཨ་ནི་ད་ལྟོ་སླབ་མི་ཤེས་པས་ལགས། ད་ལྟོ་ང་ར་གི་འཆར་གཞི་ང་ར་གི་མ་པ་འཆར་གཞི་སོ་སོ་ཅིག་ཡོད་པས་ལགས། ད་ཨ་ནི་མཇུག་བསྡུ་བ་ཅིན་ང་ར་གི་འཆར་གཞི་འདི་ར་འགྱོ་ནི་ཟེར་ཞུ་ནི་མེན་ལགས། ཏེ་ཕ་གི་འདི་ལེགས་ཤོམ་ཅིག་འགྱོ་མ་བཏུབ་པས་འབད་བ་ཅིན་ཏེ་ནཱ་གི་རུང་ཁོང་གི་ལེགས་ཤོམ་ཨོ་ཕར་འདི་ཚུ་ལེགས་ཤོམ་ཡོད་པ་ཅིན་ཏེ་ནཱ་ཨིན་ཅི་ནཱ་ར་སྡོད་འོང་ཟེར་ཞུ་ནི་མེན་ལགས། You have been talking about a different plan, and what is the plan? Is it about joining another club or continuing with your academy here? If you could share a little bit of details about your plan. ལགས་ལགས། ད་ལྟོ་མ་པ་ད་ལྟོ་ག་ལུ་ལ་ལ་ལགས། ད་ལྟོ་ཨ་ནི་འདི་མ་པ་ང་ར་གི་ད་ཕུཊ་བོལ་གྱི་ནཱ་ཨིན་ཌི་ཡ་ལུ་རྐྱབ་སྦེ་ལོ་མང་སུ་ཅིག་འབད་ཡི་ལགས། ད་ང་ར་གི་ཅིག་མེན་དམིགས་ཡུལ་འདི་ར་ད་ཅིག་ཡུ་རོབ་ནང་ལུ་འབད་ཚུགས་པ་ཅིན་ཟེར་བའི་ཨ་ནི་ཨིན་ལགས། ད་ཡུ་རོབ་ནང་ལུ་འབད་ཚུགས་པ་ཅིན་ཡུ་རོབ་ནང་ལུ་ཊའི་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། All right, you're talking about playing in Europe and the height of football and all, like you said. So I'm sure you might have to go through trials and all to be selected there. Have you already planned about it? ད་ལྟོ་ཨ་ནི་འདི་སྐོར་ལས་དུས་ཚོད་བློ་སླབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཡུ་རོབ་ནང་འགྱོ་བ་ཅིན་ང་བཅས་རྒྱལ་ཁབ་འབྲུག་རྒྱལ་ཁབ་ལས་རྒྱལ་ཁབ་ཆུང་ཀུ་ཅིག་ནང་ལུ་འོང་འབདཝ་ད་ཨ་ཙི་ཅིག་ལཱ་ཁག་རྐྱབ་མས་ལགས། ལགས། ད་དེ་ར་འབད་རུང་ད་དེ་མོ་ཅིག་འདི་ང་བཅས་ར་གི་ད་ཕུཊ་བོལ་གྱི་ཧའི་ཡེསཊ་ལེ་ཝེལ་སླབ་མས་ལགས། ཨ་ནི་འབད་བ་ཅིན་ད་ང་ར་གི་འབད་རུང་ད་ཡུ་རོབ་ནང་ལུ་ཚར་གཅིག་འདི་རྩེ་ནི་གི་ཨ་ནི་རེ་བ་སྦོམ་སྦེ་ཞུ་ནི་སྦེ་ཨིན་ལགས། ད་ཊ་རའིལ་འབད་རུང་ཊ་རའིལ་ད་སའིན་ནིང་ཌའི་རེཀཊ་མ་ཚད་ད་ཊ་རའིལ་ཅིག་འབད་རུང་དེ་མོ་ཅིག་གོ་སྐབས་ཅིག་ཐོབ་པ་ཅིན་འདི་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། All right, Chencho, any messages for your fans? ད་འོང་ལགས། ཁ་ཙ་ཁ་ཉིནམ་ང་ར་ཨ་ནི་སྦེ་ད་ང་ར་གི་ཕེན་སཔོར་ཊར་འདི་ཚུ་ལས་ཁོང་ལུ་འདི་ཕར་བཞག་ང་ར་གི་ཕམ་འདི་ཚུ་གིས་མཇུག་ལུ་རྐྱངམ་ཅིག་ཤེས་ཅི་ལགས། ང་ར་ཨ་ནི་སྦེ་འགྱོ་དགོཔ་ཐལ་འབདཝ་ད་འདི། ཨིན་པས་ལགས། ཏེ་ག་ར་ཚབ་ཚབ་སྦེ་ཏེ་ཨ་ནི་སྦེ་ཁ་ཙ་ཁ་ཉིནམ་ཅིག་ཁར་འདི་ཨིན་ཕོར་མེཊ་ལེགས་ཤོམ་སྦེ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ར་འབད་རུང་ད་ནཱ་ག་ར་གིས་ཁ་ཙ་ཁ་ཉིནམ་ཁོང་གིས་ཨ་ནའུནསི་འབད་སྦེ་ཏེ་མ་ང་བཅས་འབྲུག་པའི་གི་རྒྱབ་སྐྱོར་པ་འདི་ཚུ་གིས་མང་ཤོས་ཀྱིས་ར་མཁྱེན་མས་ལགས། ད་ཏེ་ཨིན་པས། ད་ཨའི་ལིག་ནང་ད་ཨའི་ལིག་ནང་ལོག་འོང་ཡི་ཟེར། ཏེ་ད་ཁོང་ཨའི་ལིག་གི་ད་ནི་དེ་ནང་ལུ་ད་ཁོང་གི་ནཱ་ལའིབ་འདི་མེད་པ་ལགས། ཏེ་ལའིབ་ནང་ད་འབད་བ་ཅིན་ཁོང་གིས་ཨ་ནི་སི་པོརཊསི་ཨ་ནི་ཡུ་རོ་སི་པོརཊསི་ཟེར་མི་ནང་ལུ་དེ་མས་ཞུ་ནི་ཨིན། Thank you so much, Chencho. We wish you all the very best for the rest of the season. In international news, China's population shrank in 2022 for the first time in more than 60 years. According to international media reports, much of the demographic decline is the result of China's one-child policy imposed between 1980 and 2015. But other reasons, such as sky-high education costs, low wages, and long working hours have discouraged many couples from having more than one child or even having any at all. According to the country's National Bureau of Statistics, China's population declined by roughly 850,000 to 1.4 billion at the end of 2022. The change poses a threat to the world's second largest economy. The elderly population is expected to surpass the working age population. This means the country will be required to direct resources to the provision of medical services to meet the requirements of the increasing elderly population. It would also result in higher labor costs amid a rapidly shrinking labor force. And according to media reports, the shrinking labor and decline in the manufacturing force would further aggravate high prices and high inflation in the United States and Europe. However, China's National Statistics Bureau said in a statement that people should not worry about the decline in population, as the overall labor supply still exceeds demand. In addition, UN experts see China's population shrinking by 109 million by 2050. Meanwhile, India is now expected to surpass China as the world's most populous country in 2023. Sonam Pem for BBS News. A reminder of the headlines now. His Majesty the King meets Prime Minister of Kuwait during royal visit. Country's measles vaccination unaffected by COVID pandemic, according to Health Ministry. And Bhutanese star Tsencho Gyeltshen dreams of European football. And now the weather forecast from the National Center for Hydrology and Meteorology. The next 3 days are expected to be partly to mostly cloudy across the country, with gusty wind over isolated places in the north and west. The temperature across the country is likely to remain the same for the next 2 days. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Royal Thimphu College campus is one of the most unique locations in the country, offering a truly distinctive destination for any style of event, such as retreats, conferences, workshops, meetings, training programs, and any other special events. Our state-of-the-art auditorium offers comfortable seating for over 600 participants for large-scale events. Guest house services, nestled in the heart of our serene campus, surrounded by delightful greenery. Fully equipped computer labs with high internet connectivity and modern seminar halls are ideal venues for group discussions and medium-sized presentations. A variety of catering options can be provided for your event, from refreshments and light snacks to buffet meals. The multipurpose hall is an ideal space for events that would require mass seating arrangements. Excellent on-campus games, sporting and fitness facilities. Get in touch for all your event hosting needs. The Department of Employment and Entrepreneurship invite aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. The Bhutan Broadcasting Service would like to inform that the written test for the post of radio anchor or producer Dzongkha will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website www.bbs.bt. The Khesar Gyalpo University of Medical Sciences of Bhutan announces all the class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo, I'm Chunuzuk Selden, and today I have the opportunity to have a chat with UNICEF representative Will Parks. Responsible for the overall leadership of UNICEF's Bhutan office and country program, representing the executive director in all aspects of UNICEF's cooperation with the government of Bhutan and its partners, Will came to Bhutan in 2019. 4 years later, he completes his term in the country to move to another country. We're glad to have Will here with us to take a look back at his experience. So, thank you so much for your time, first of all. Let me start by asking you, how has your experience in the country been? Thanks, Choni, and thank you for the opportunity to share a story of my time here. I can still distinctly remember the first moment we stepped out of the aeroplane landing in Paro, and the first thing that struck us was the extraordinarily fresh air. So I think our time in Bhutan has been blessed by this amazing natural environment that globally is recognized as Bhutan's greatest asset to the world in general, but also the custodianship that is been driven by Their Majesties, the royal family, and the people of Bhutan to protect this very, very precious natural environment. COVID, of course, came during our time and created all sorts of challenges for everyone in the country. But I think if my wife and I were to reflect upon being in Bhutan at a time of COVID, the one word that springs to mind is blessed. I'm very glad that you had such a pleasant stay here, the 4 years, last 4 years. So under your guidance and leadership, what would you say are some of the significant impacts of UNICEF, some of the significant works of UNICEF? Well, I break it down in several areas, but of course all of our work is in support of what the government and civil society is trying to achieve together with communities around the country. So UNICEF is very humbled and very proud to have been able to support lots of initiatives that have been led by government, led by communities. I think when I first arrived, some of the challenges that have been overcome during my tenure, but not because of me, are, for example, sanitation. I was really proud to see this year Bhutan be declared as open defecation free, which means 100% improved sanitation around the country. And that certainly wasn't the case back in 2019. And even during COVID times, the push to make sure people have safe sanitation around the country, that is a tremendous accolade for Bhutan and all of the frontline workers and communities and local leaders that have been involved in that. And this was a journey that actually began UNICEF's contact with Bhutan back in 1974. So to come this far and then during my tenure be humbled by that certification of being open defecation free, this is fantastic news. I think also huge advances have been made despite all of the challenges of the pandemic and the social economic impact. Newborn care has improved over the last 4 years, even though it remains a challenge. And simple interventions that UNICEF has been part of, for example, ensuring kangaroo mother care is provided not by mums only, but by dads also, making sure the little one is put on the skin soon after birth to help with their hypothermia and help with their breathing. Simple, simple techniques have gone nationwide. I'm really thrilled to know that we have also supported the vaccination and cold chain system in the country over the years, but particularly during COVID. Of course, people may know that we played a very important background role to bring hundreds of thousands of doses of COVID vaccine into the country from countries which were very supportive of Bhutan, to name a few, Denmark, Bulgaria, et cetera, came to Bhutan's aid, and UNICEF was very humbled to be the one that brought those vaccines in at a very, very timely moment when the country really needed that. I think we've also built the cold chain in the country to look after vaccines, not just COVID, but also routine immunization for children and parents, to a point where I think it's one of the best systems in the region. In fact, we've increased the capacity of the cold chain four times in just in the last year. Nutrition is a major challenge and remains a major challenge for the country, particularly micronutrient deficiencies. But UNICEF has been able to work with the Ministry of Health and through leadership of that ministry to bring in micronutrient powders that is now reaching something like 97% of young children who need those special supplements to improve their dietary intake at an early age. I turn quickly to education. Early childhood care and development is a really important platform. The current administration of the government at the time has made it a priority, and I'm really pleased to see the way in which the country has expanded from about 25% coverage up to about 30% now. We still have a long way to go to make sure all 3 to 5-year-old children getting into early childhood care. So that's another major, major investment area moving forward, but the momentum is beginning to build there. I think our support for the Ministry of Education on making sure children with disabilities and those with learning difficulties are still accepted into schools and supported. That work has expanded in the time that I've been here, not because of me again, but because of the hard efforts of the ministry and the excellent UNICEF team supporting that. So I think, again, we need to make the education system more inclusive and keep working hard at that to make sure every child has the education he or she needs to reach their full potential. COVID posed a challenge in terms of schools getting closed. And of course, we know the impacts that had on mental health of children, but also mental health of parents and families. So I was really pleased to see the government listen, perhaps I was annoying at times to say that we need those schools open as quickly as possible. And we could do that safely. And so I was really delighted to see at the beginning of 2021 that the government made a decision to open the schools up. And we were one of the first countries in the region to do so and keep the schools open even when there were some lockdowns. Learning continued outside of schools. And that's triggered an interest in digitalizing education. And I think, again, there's a platform there that UNICEF will be committed to continue to support to make sure wherever a girl or boy is, we build a learning system around them, whether they be at home, whether they be overseas, or whether they be in the classroom. We need to expose children to as much learning stimulus as possible, and digitalizing the curriculum and creating an environment where you can learn from the Internet of Good Things is a positive platform. And I know His Majesty the King is also highly, highly supportive of making sure that we get digital education up and running. I think also I'm really delighted to see that some of the challenges of youth underemployment and unemployment are being tackled. It's a very, very complex situation for the young people of Bhutan to get meaningful employment in this 21st century. But offering skilling programs, whether that be as an entrepreneur to set up your own business or think about how you can market the skills you have, leadership skills, civic engagement skills, all of these platforms have been introduced during the time that I've been here, building on the good work of CSOs like Renew and Loden Foundation and the Youth Development Fund, fabulous partners of UNICEF and the government. But I'm really pleased to see an expansion of all of that during my time here. Mental health. You know, I probably go on record as creating a few problems last year in what I was saying publicly and to lots of stakeholders about the situation in Bhutan as a result of COVID, making mental health much more visible. And of course, the statistics were telling us that things are not good. But amazing response from not only the government and civil society, but of course by Her Majesty the Queen taking a singular personal leadership role in that, creating the Pema Institute and the secretariat behind that. And I feel that there's still a lot more work we need to be doing together as partners of the government and under the guidance of Her Majesty. But I'm really pleased to see that the mental health has become a new national priority. We invest in a huge potential for young people to become more resilient, overcome challenges that a few years back they may have been unable to cope with. COVID showed how mental health was everybody's issue. We were all affected by it. So a whole of government, whole of society, whole of life cycle approach to tackling mental health is now the sort of song sheet that the government is playing from. And of course, with royal patronage to support it and drive it forward, I feel very good about where mental health investment can go in the future. Challenges to women and children continue in terms of violence. And, you know, we have been working off studies that were done about 5 years ago or so that revealed a pandemic of violence against children and women. And COVID saw a spike in that in terms of the number of reports coming into frontliners and counsellors and the police. I think the country would accept that we still have a huge journey to travel to tackle the violence issue in the country. But the basics are there already. We have child and women-friendly police desks in 17 out of 20 districts now, almost there for covering all of the districts. We've got many, many school counsellors and other counsellors trained to deal with these issues, hotlines that have been set up to give people access to advice when they need it, and an increasing awareness that we must not tolerate any form of violence and harm in a society like Bhutan. I think this is gonna take another two, three decades to really put it into the right sort of percentages, but I'm showing a lot of faith in the way in which faith leaders, community leaders, even organizations like the Scouts Network that has mobilized itself to tackle mental health and protection issues. We've got 20 partners that have come together recently to launch an Eliminating Violence Against Children or Ending Violence Against Children campaign, which has to continue. And that just shows you the number of organisations that are interested in playing a part. And I think finally, we certainly see that there is a need to get more information, more data, more detailed situation analyses of children and women in the country. I think most people in government would accept that we don't have up-to-date data on the situation that many children and families are facing. So we really need to increase the amount of information that we're gathering and using when it comes to creating policies for children, laws for children, programs for children and adolescents. We need more data. So I'm hoping that that's an area that we can continue to help the government with, to increase the amount of information that's available to decision makers so that we can find out whether our policies are making a difference. Well, let me tell you, let me congratulate you on that long list of achievement, UNICEF achievement, while you are here. And as I was listening to you, I couldn't help but wonder, you came to Bhutan, you came to one of the most peaceful countries in the world at a time where we didn't know we would have the pandemic coming in. And then you come here and there's COVID-19. You must have come here with a plan, a target. Do you have targets that you couldn't achieve because of the pandemic? I'm just wondering. It's interesting, Choni, that you should say that, because the COVID, whilst it was a complete disruptor and interrupter of the best laid plans that we had in 2019 with government, what happened in 2020 was a co-creation of how do we respond to COVID and yet continue by adapting the work that we're trying to do. I guess the biggest disruptor for me was the fact that schools were closed. And we might have lost, for that cohort of children who were in schools during that period, we might have lost a few years of learning that they need to catch up on. And yet that's what's happening. So you're seeing children go into more classes to catch up on the months that they missed when their schools were shut. But still, we see today enrolment rates that are as high as they were before COVID. Despite there being a small percentage of dropout during COVID, we've bounced back as a country. We've enabled children to get back into school, and we've speeded up and adapted the curriculum that the Ministry of Education's delivering to make sure that that catch-up occurs. And of course, I mentioned digitalising learning, which is still to be really taken nationwide, but it'll offer another accelerator. I mentioned that even despite COVID, the country has managed to achieve improved sanitation around the country. You know, COVID maybe slowed us down, but it didn't stop us. Yes, and UNICEF usually works, mainly works with children and young people. So what are some changes? How has children and young people's life in Bhutan changed while you were here? I mentioned the slow improvement in survival, particularly of those children who were dying before they reached their first month. That newborn care initiative is beginning to save lives. We still have more work to do, because that's taking two-thirds of all children who are under 5 and are dying. They're dying in their first 2, 3 weeks of life. Yes. And those deaths can be prevented. So I think there's progress that's been made there. I talked about more enrolment into early childhood care and development. I talked about improvements in nutrition. I think if there's an area that we should really focus on, it's the quality of the education that children are receiving. Let's make it international standard. Let's measure ourselves against those international standards. Push forward with a lot more training of teachers, and of course we need more teachers because of some of the exodus of teachers out of the country in these recent times. Same with health workers, we must continue to capacitate our workforce for health and invest. I have to say that Bhutan, out of many countries around the world, its investment in health and education is a huge proportion of the national budget. And that's kind of like a positive deviant amongst most governments, where many do not spend as much as Bhutan does on education and health. So let's maintain those investments, but fine-tune them to get good quality in our services, both education and health. We need to expand our social workforce to tackle some of the issues of preventing violence and dealing with it. And I can see some changes that have occurred there for children. The one big challenge that I see us struggling with as a community, helping the country, but also governments and the youth population, of course, is employment. And I mentioned earlier, it's a very, very complex issue, but let's make sure our young people have 21st century skills. Let's make sure they have the sort of digital know-how, the ability to set up businesses that may not be based in Bhutan, but virtually operating. This is the kind of future that we need to have a workforce attuned to and built for, rather than some of the traditional career pathways that we've relied upon in the past, such as civil service employment. With the reforms, I think that's an opportunity that's gonna be curtailed, and less people will be able to go into government positions. So we need to have an entrepreneurial spirit embedded in the youngest of children all the way through their education to take on new jobs, new forms of employment that may not be the traditional, but can be non-traditional in the 21st century. And I think that's an area of work that has not progressed as much as we would want. So we need to rally around together and with young people co-create those kind of skilling programs, which we've started to do as UNICEF together with others like UNDP, make sure employment is fit for the 21st century job market. We have a program called Upshift, which is now running in 64 schools and 10 youth centers, which is basically giving leadership, civic engagement, digital multimedia skills, and getting young people to think about problems their local communities are facing, and then coming up with business propositions to solve those problems locally. I think you've talked about the impact of COVID on children and women. I don't know if, because you've already talked about it, do you want to go in depth about it? Because there, I have a question separately for this. Would you be willing to dive deeper into what has the country to learn from it, and how has UNICEF aided the country in working towards the well-being of children, especially with the pandemic in the picture? Yeah, sure. I think COVID, it came at a time when the country was looking over the horizon at graduating from its least developed country status to lower middle income. So again, policies and plans and trajectories to get to that point in 2023 were put on hold when COVID hit. And of course, COVID was a problem that nobody had a solution for at the beginning. And often countries were inventing what they needed to do and then learning from each other in terms of looking across at our neighbors. What I saw in Bhutan, however, was three things which I wish other countries had learnt from Bhutan to deal with COVID. The first is the amazing social cohesion that the country has. COVID forced the country to become even more cohesive, looking out for each other, looking out for your neighbors. That then spilled over into the DESIPS program. So when you've got hundreds and hundreds of young people and retirees and other people who are in professional jobs stepping forward and becoming volunteers and helping at a time the country needed, many countries could have learned from how society was mobilized in the form of the DESIPS program. I think before COVID, if my statistics are right, there was something like 6,000 DESIP volunteers. Now there are 23,000. So COVID has brought about that huge volunteerism momentum in the country, and other countries perhaps should have been learning how do you tap into that willingness to step forward and serve the country. But I think the last and above all the most important thing that happened because of COVID was that countries were asked to have leaders who were compassionate, who were wise, and were able to take the front step and guide a country. COVID was a call for leadership. And what we saw in His Majesty the King was globally is now recognized as one of the best leadership chapters in in the COVID pandemic around the world. His Majesty showed us compassion, showed us wisdom, showed us his ability to be out there supporting, walking for days to support volunteers, et cetera. I would count on the fingers of one hand the number of global leaders who did that. True. If the world can learn anything from it, it's gonna be getting through the next pandemic will require social cohesion. It's gonna require contributions from everybody from society, stepping up, taking on new roles, and it's gonna require compassionate, wise leadership to get us through it. And I would wish that that is learned by the world.